ܦܪܝܚ ܪܡܫܐ ܡܦܪܓܢ̈ܐ ܡܝܩܪ̈ܐ ܗܪ ܟܐ ܡܣܪܝܘܙܐ ܕܐܠܡܢܝܐ. ܡܝܩܡܐ ܟܠ ܡܕܐ ܟܘܒܥܢܐ ܘܫܦܩܘܢܐ ܓܠܒܐ ܥܠ ܐܘܦܐ ܘܕܬܗܘܝ ܠܢ ܐܕܝܘܡܐ، ܕܚܒܪܘܢܐ ܕܠܐ ܩܕܝܪܝ ܦܬܚܝ ܣܪܛܐ ܗܟܐ ܡܘܣܘܬ ܒܝ ܡܢ ܟܬܘܐ ܠܐ ܟܘܕܥܢܐ، ܥܠ ܡܗܝܡ ܟܘ ܦܬܝܚܐ ܘܡܦܨܚܢܐ ܢܩܐ ܚܪܬܐ ܕܠܐ ܠܣܬ ܦܪܣܝܢܐ ܠܟܘ ܬܚܪܙܬܐ ܚܝܬܐ، ܟܕ ܡܠܝ ܫܦܩܘܢܐ ܢܩܐ ܚܪܬܐ ܕܟܠܝܬܘ. ܐܝ ܫܒܬܐ ܕܫܦܥ ܟܕ ܐܬܐ ܠܒܘܠܝܟܘ ܚܕ ܡܦܪܓ ܠܗ ܗܪܟܐ ܥܡ ܐܘ ܡܝܩܪܐ ܕܘ ܢܥܡܢ ܒܝܬ ܫܒܐ ܓܓܝܠܝ ܗܘܝܢܐ ܥܠ ܐܝ ܣܝܣܬ ܕܣܘܪܝܐ، ܬܘܪܟܝܐ، ܥܒܝܪܐ ܗܘܝܢܐ ܒܬܘܪܟܝܐ ܘܒܬ ܪܘܚܐ ܩܛܝܥܐ ܗܘܝܠܢ ܡܝܢܐ ܒܘ ܦܣܘܩܐ ܕܐܬܪܐ ܓܡ ܕܘܡܝܢܐ ܐܥܠܐ. ܐܘ ܫܘܐܠܐ ܡܪܘܝܠܝ ܡܐ ܚܬܐ ܠܝ ܒܝ ܬܚܪܙܬܐ ܕܫܦܥ ܘܡܢܘ ܐܬܪܐ. ܐܪܐ ܟܝܬܘ ܐܬܪܐ ܗܫ ܟܝܒܢ ܕܡܝܢܐ ܠܗ ܐܬܪܐ ܕܝܕܢ، ܐܬܪܐ ܕܐܢܐ ܐܒܗܘܬܐ، ܒܣ ܐܕܝܘܡܐ ܟܝܒܢ ܕܡܝܢܐ ܠܗ ܗܫ ܐܘ ܐܬܪܝܕܢ، ܐܝܡܐ ܟܘܐ ܐܘ ܐܬܪܝܕܢ، ܡܢ ܓܠܘܙܡ ܬܘܐ ܕܡܝܢܐ ܐܘ ܐܬܪܝܕܢ، ܟܝܬܘ ܚܝܐ ܒܘ ܐܬܪܝܕܢ، ܗܢܝ ܗܘܝܢܐ ܫܘܐܠܐ ܕܒܥܝܢܐ ܐܘܚܐ ܕܪܫܝܢܐ ܢܐ، ܕܟܘ ܚܘܙܘܬܘ ܒܚܪܒܬ ܘܒܩܪܒܐ ܕܟܘܐ ܐܕܝܘܡܐ ܒܘ ܐܬܪܐ ܕܐܢܐ ܐܒܗܘܬܐ، ܥܠ ܐܘܚܐ ܓܓܝܠܝ ܗܘܝܢܐ ܫܒܬܐ ܕܫܦܥ. ܥܡ ܐܬܣܬܐ ܟܝܬܘ ܟܕܥܘܬܘ ܝܘܡܐ ܕܚܘܫܒܐ ܓܘ ܒܘ ܬܘܪܟܝܐ، ܕܟܘ ܚܘܙܝܢܐ ܡܩܐ ܟܝܬܘ ܓܓܠܝܐ ܘܡܡܠܘ ܘܫܓܘܫܝܘ ܒܝ ܝܘܡܢ̈ܐ ܕܟܘ ܡܠܚ ܒܝ ܡܕܝܐ ܒܬܘܪܟܝܐ ܘܠܪܘܠ ܒܘܪܝܦܝ ܒܟܠ ܕܘܟܬܐ. ܘܟܘ ܚܘܙܝܢܐ ܣܬܐ ܬܘܪܟܝܐ ܡܩܐ ܡܨܪܬܐ ܝܘ ܒܫܓܘܫܝܢ̈ܐ ܕܟܘܢ، ܐܝܕܐ ܒܚܪܒܬ ܐܘ ܒܓܠܘܬ ܕܟܘܬܐ ܠܪܟܐ ܠܘܪܝܦܝ. ܡܘܚܐ ܦܨܝܚܘܝܢ ܓܠܒܐ ܢܩܐ ܚܪܬܐ ܒܘ ܦܣܘܩܐ ܕܐܬܪܐ ܕܝ ܬܚܪܙܬܐ ܕܘ ܐܬܪܐ ܕܚܐܨܪ ܐܕܝܘܡܐ ܕܝܣܐ ܐܘ ܡܝܩܪܐ ܢܥܡܢ ܫܒܘ ܒܝ ܬܚܪܙܬܐ ܕܩܘܕܪܝܢܐ ܕܡܕܘܡܝܢܐ ܐܝ ܕܘܟܬܐ ܕܦܐܫ ܗܘܝܢܐ. ܘܕܘܒܝܢܐ ܠܟܘܚܐ ܣܪܛܐ ܒܝ ܕܚܬܝܕܐ ܕܟܬܠܐ ܥܠ ܐܘ ܐܬܪܐ، ܥܠ ܣܝܣܬ ܕܘ ܐܬܪܐ، ܥܠ ܓܒܐ ܕܦ ܫܟܠܐ ܕܟܝܬܘ ܒܘ ܐܬܪܐ ܐܕܝܘܡܐ ܕܟܘ ܡܚܪܒܝ ܐܗ ܚܝܠܘܬ ܕܟܝܬܘ ܬܡܐ ܕܩܘܕܪ ܡܚܘܝܠܢ ܣܪܛܐ ܠܘ ܥܡܝܕܢ ܣܒܒ ܐܘ ܠܫܘܢܝܕܢ ܡܦܗܡ ܠܘ ܚܕ ܠܐ ܟܘ ܩܘܕܪ ܐܘ ܠܐ ܟܘ ܐܠܗ ܙܒܢܐ ܕܡܦܪܓ ܘܚܘܙܐ ܒܝ ܡܕܝܐ ܕܕܘܠ ܚܪ̈ܢܐ ܬܪܟܝ ܕܐ ܕܘܪܝܦܝ ܘܟܕܥܝܢܐ ܣܬܐ ܚܙܝܬܘ ܕܘܪܝܦܝ ܘܕܝ ܡܕܝܐ ܕܘ ܘܚܬܢܘ ܟܝܬܘ ܬܫܬܥܢܝܐ ܐܝܒܐ ܘܠܐ ܟܡܝ ܟܘܢܐ ܩܣܬܐ ܐܘ ܫܪܘܪܐ. ܡܘܚܐ ܛܒܘܝܐ ܘܦܨܝܚܘܝܢ ܕܟܬܠܢ ܫܚܨ ܗܪܟܐ ܕܩܘܕܪ ܗܝ ܚܕ ܟܘܡܪ ܕܝܪܟ ܡܝ ܕܘܟܬܐ ܕܟܘ ܓܘܪܐ ܐܘ ܡܕܐ ܡܡܛܝܠܢ ܝܘ ܦܘܪܣܠܢ ܘܡܫܡܥܠܢ. ܟܘܡܢܘ ܒܪܝܟ ܪܡܫܘ ܒܫܝܢܐ ܒܫܠܡܐ ܡܝܩܪܐ ܢܥܡܢ ܫܒܘ. ܒܪܝܟ ܪܡܫܘ. ܟܘܡܢܘ ܫܠܘܡܐ ܠܓܠܘܙܡ ܒܝܢܐ ܩܡܠܘܟ، ܕܒܥܬ ܣܐ ܡܪ ܡܕܐ، ܠܓܠܘܙܡ ܒܝܢܐ ܩܡܠܘܟ. ܕܘܬܝܢܐ ܦܐܫ ܗܘܝܢܐ ܒܝ ܫܒܬܐ ܕܫܦܥ ܓܓܝܠܝ ܗܘܝܢܐ ܟܘܬܐ ܠܒܘܠܝ ܥܠ ܐܘ ܐܬܪܐ، ܡܚܟܝܠܘܟ ܠܢ ܐܘ ܐܬܪܐ ܡܢܝܘ، ܡܚܟܝܠܘܟ ܠܢ ܣܬܐ ܥܒܝܪܝܢܐ ܥܠ ܟܘܪܕܘܝܐ ܓܓܝܠܝܢܐ، ܥܠ ܚܟܘܡܬ ܕܣܘܪܝܐ، ܗܘܚܐ ܟܪܝܘ ܟܠ ܚܫܡܐ، ܟܕ ܟܘܡܪ ܓܪܝܚܝ ܠܢ، ܒܣ ܐܕܝܘܡܐ ܡܓܪܒܝܢܐ ܫܡܐ ܙܬܪ ܕܥܘܡܩܝܢܐ ܘܒܬܪ ܦܐܫ ܗܘܝܢܐ ܒܝ ܚܪܝܬܐ ܡܝܢܐ ܐܓܘ ܒܘ ܬܘܪܟܝܐ ܐܕܝܘܡܐ ܡܠܢ ܓܡ ܬܝܩܢܝܢܐ ܘܠܘ ܓܘܢܐ ܕܟܘ ܚܘܙܝܢܐ ܣܬܐ ܒܝ ܡܕܝܐ ܘܒܫܘܐܠܐ ܕܟܘܐ ܕܠܓܡܝ ܫܚܠܦ ܓܠܒܐ ܥܠ ܐܘ ܓܘܒܘܝܐ ܩܡܘܝܘ. ܒܣ ܡܝܕܝܢܐ ܢܩܐ ܬܪܝ ܫܟܠܐ ܕܬܡܐ ܦܐܫ ܗܘܝܢܐ ܕܦܘܫ ܚܕ ܡܝܩܡ ܡܢ ܟܝܒܐ ܕܗܘܐ. ܘܟܘ ܚܘܙܝܢܐ ܚܕ ܐܕܝܘܡܐ ܓܡܢܘ ܠܓܠܘܙܡ ܥܘܡܩܝܢܐ ܦܝܘ، ܐܕܝܘܡܐ ܚܟܘܡܐ ܡܢ ܣܡܠܐ ܒܬܠܘܝܙܝܘܢ ܒܬܘܪܟܝܐ ܕܗܓܡܠܐ ܐܥܠܐ ܗܓܘܡܐ ܠܘ ܗܘܚܐ ܗܝܐ ܠܐ ܚܕ ܗܓܡܬ ܥܠ ܗܢܟ ܙܬ ܟܡܢܐ ܬܪܘܪܝܣܬܐ ܚܬܐ. ܗܓܡܐ ܐܥܠܝܐ ܘܣܟܪܐ ܐܘ ܬܠܘܝܙܝܘܢ، ܝܥܢܝ ܚܐܪܘܬܐ ܕܝ ܡܕܝܐ ܠܝܬܘ ܗܘܠ ܐܝ ܕܪܓܬܐ ܟܬ ܐܕܝܘܡܐ ܫܓܘܫܝܐ ܒܬܘܪܟܝܐ. ܐܓܘ ܒܘܝܢܝ ܐܕܪܒܘ ܗܘܠ ܝܘܡܐ ܕܚܘܫܒܐ ܡܢ ܟܝܒܐ ܕܗܘܐ ܘܡܢ ܟܘ ܢܛܪܬ. ܡܢ ܢܬܝܓܐ ܐܚܬ ܟܡܝ ܟܘ ܢܛܪܬ ܒܐܓܘ ܒܘܝܢܝ ܕܝܘܡܐ ܕܚܘܫܒܐ. ܗܝ ܒܘܕܝܢܐ ܕܝܪܟ ܡܓܘܒܘܝ ܗܘܚܐ ܟܝܒܝ ܕܘܡܢܘ ܫܒܥܘ ܒܚܙܝܪܢ، ܚܕ ܟܬܝܐ ܝܕܝܥܘ ܡܘܛܪܦ ܕܘ ܥܡܝܕܢ ܘܒܪܝܬܘ ܟܘܠܐ 7 ܒܚܙܝܪܢ 2015. ܗܘܝܘ ܓܘܒܘܝܐ ܒܬܘܪܟܝܐ ܠܘ ܓܘܪܢ ܕܘ ܢܘܡܘܣܘ ܕܬܘܪܟܝܐ ܓܘܒܘܝܐ ܪܫܡܘܝܐ ܗܘܝܢܐ. ܐܝܐ ܟܦܐ ܐܝ ܚܟܘܡܬܐ ܕܟܬܝܘ ܒܘ ܩܘܢܬܪܘܠ ܕܐܪܕܘܓܢ ܡܐ 2002 ܒܘ ܚܟܡܘܐ، ܝܥܢܝ تقريبا 13 ܫܢ̈ܐ ܚܟܡܘܐ ܝܠܗ، اقتدار ܗܘܐ ܗܝܐ ܒܠܚܘܕܐ ܐܘ ܒܘ ܚܝܠܘ ܕܟܬܘܐ ܝܠܗ ܒܡܢܝܘܢܘ ܓܠܒܐ ܥܠܘܝܘ. ܡܬܡܬܠܘܐ ܐܝ ܕܘܠܐ ܬܘܪܟܝܐ، ܒܬܪ 2015 7 ܒܚܙܝܪܢ ܐܗ ܓܘܒܘܝܐ ܕܣܝܡܝ، ܐܝܐ ܟܦܐ ܒܪܘܚܐ اقتدار ܠܘ ܩܕܝܪܘ ܣܝܡܘ ܘܡܘܚܐ ܣܢܐ ܒܬܪ ܒܕܠܐ ܚܕ ܟܝܬܘ ܒܘ ܢܘܡܘܣܬܐ ܐܝ ܕܪܒܘ ܟܘ ܡܐܡܪ، ܐܘ ܦܪܬܝ ܕܡܘܝܐ ܕܡܢܝܘܢܘ ܪܒܘ ܕܩܘܠܐ ܕܘ ܥܡܘ ܓܕ ܣܘܡ ܚܟܘܡܐ، 30 ܝܘܡܐ ܦܝܬܘܐ ܒܚܘܠܘ ܒܬܪ ܐܪܕܘܓܢ ܚܕ رئيس جمهور، ܟܘܒܐ ܐܘܠܝܬܘ ܠܕܘܘܬܘܓܠܘ ܕܟܬܝܘ ܪܝܫܘ ܗܡ ܕܝܐ ܟܦܐ ܗܡ ܕܟܬܘܐ ܪܝܫ ܘܙܝܪ̈ܐ. ܒܬܪ 30 ܝܘܡܐ ܟܘ ܦܐܫܐ 15 ܝܘܡܐ ܘܚܬ ܟܘ ܠܘܙܡ ܥܡ ܬܠܘܬܘ ܦܪܬܝ ܘܒܝ ܘܫܘܩܠ، ܒܣ ܐܘ ܥܡܘ ܚܝܦܘ ܦܗܡ، ܐܝ ܡܕܝܐ ܬܘܪܟܝܐ ܘܚܬܐ ܕܐܘܪܘܦܐ ܣܟܬܘܠܐ، ܗܪܟܐ ܟܝܬܘ حيلة، ܗܪܟܐ ܟܝܬܘ مقصد ܕܐܪܕܘܓܢ ܠܘ ܟܘܒܥ ܡܝ ܣܡ ܚܟܘܡܐ، ܟܘܒܥ ܡܝ ܚܬܘ ܓܘܒܘܝܐ. ܘܒܬܪ ܗܘܚܐ ܗܘܝ، ܝܥܢܝ ܕܐܘܬܘܓܠܘ ܠܐ ܩܕܪ ܣܘܡ ܚܟܘܡܐ، ܝܥܢܝ ܟܠܘܙ ܡܣܘܡܐ ܥܡ ܦܪܬܝ ܡܚܪ̈ܢܐ. ܐܝ ܗܕܦ ܕܡܬܡܬܠܘܐ ܒܕܪܓܐ ܩܡܝܬܐ ܟܘܪܬ ܘܥܡܐ ܬܘܪܟܝܐ ܟܠܗ ܕܟܘܡܝܕ ܥܡܐ ܐܫܡܐ ܘܓܒܘ ܕܥܡܐ ܕܡܘܩܪܛܘܝܐ ܬܘܪܟܝܐ. ܟܬܘܐ ܠܗ ܦܪܢܣܝܦܐ ܕܠܐ ܩܕܪܝ ܦܘܗܡܝ ܚܕܘܕܐ ܘܟܬܘܐ ܐܝ ܡܗܦܐ ܗܢܘ ܕܟܬܝܘ ܓܒܘ ܬܚܡܘܢܘܝܘ ܗܘ ܣܡܪ ܠܗ. 45 ܝܘܡܐ ܕܐ ܚܟܘܡܐ ܠܓܡܝܣܡ ܓܠܘܙܡ ܡܚܬܘ ܓܘܒܘܝܐ. ܒܣ ܡܩܡ ܡܐ 45 ܝܘܡܢ̈ܐ ܟܬܘܐ ܡܕܚܪܢܘ ܠܣܝܘܡܘ ܠܝ ܚܟܘܡܐ ܕܝܐ ܟܦܘܠ ܐܪܕܘܓܢ. ܠܘܣܡܐ ܟܠܘܙܡ ܐܘܒܝܘܐ ܐܘܠܝܬܘ ܠܘ ܦܪܬܝ ܕܬܪܝ. ܐܘ ܦܪܬܝ ܕܬܪܝ ܕܟܘܡܝܕ ܥܝ ܓܗܦܐ، ܦܪܬܝ ܕܟܬܝܘ ܗܫ ܡܐܣܘ ܡܘܙܒܢܘ ܕܡܘܣܛܦܐ ܟܡܐܠ ܐܬܐܬܘܪܟ، ܘܕܟܬܝܘ ܦܪܬܝ ܫܪܫܘܝܘ ܘܓܠܒܐ ܕܟܝܬܘ ܥܡܘ ܠܝܒܪܠ ܐܘ ܕܡܘܩܪܛ ܒܬܪܐ ܕܝܡܐ ܕܟܬܝܘ ܪܫܐ ܕܝܗ ܩܠܝܟܕܪܘܓܠܘ، ܠܘܐ ܠܗ ܐܘܠܝܬܘ ܦܬܝܚ ܥܘܕܐ ܘܙܠܡܢܘ ܒܦܪܘܦܓܢܕܐ ܕܝܗ ܫܒܘܢܐ ܕܘ ܝܪܚܘ ܕ11 ܕܐ ܓܘܒܘܝܐ ܕܩܡܘܬܢܐ ܕܡܝܣܡ، ܟܘܡܪ، ܝܥܢܝ ܐܘ ܙܠܡ، ܟܘܩܘܨ ܕܐܪܕܘܓܢ، ܠܐ ܒܥܕ ܐܘܒܝܠܝ ܐܘܠܝܬܘ ܒܠܟܐ ܩܘܕܪ ܘܝܢܘ ܣܡܢܘ ܚܟܘܡܐ. ܡܘܗܝܡ ܚܟܘܡܐ ܠܐ ܗܘܝ ܒܣ ܒܘܙܒܢܘ ܕܡܐ 7 ܚܙܝܪܢ ܘܠܐ ܦܪܟܐ ܐܘ ܡܚܙܝܪܢ ܠܐ ܦܪܟܐ ܚܩܝܩܬܢ ܓܪܝ ܓܠܒܐ ܡܕܘܢܐ ܒܬܘܪܟܝܐ. ܐܡ ܡܕܘܢܐ ܓܪܢ ܒܬܘܪܟܝܐ ܡܘ ܛܪܦ ܕܘ ܩܡܘܝܘ ܐܘ ܕܝ ܡܕܝܐ ܕܒܪܝܬܘ، ܡܝ ܦܪܣܐ ܕܒܪܝܬܘ ܣܐ ܟܘܡܝ ܬܚܩܒܝ. ܙܒܢܘ ܟܪܝܘ ܒܬܪ، ܒܬܚܪܬ ܬܦܣܬ ܕܟܪܠܝ، ܡܕܐ ܐܘܠܨܘܢܐ ܩܚܪܬܘ ܟܘܒܥܢܘܬܘ ܟܢܘ، 33 ܫܚܨܐ ܕܒܣܘܪܘܟ، ܕܟܬܘܝܢܐ ܡܙܘܠܐ ܠܟܘܒܢܐ، ܗܢܝ ܕܠܐ ܬܘܝܢܐ ܟܘܪܕܘܝܐ، ܒܝܢܘܬܝܗܝ ܡܢܝܘܢܘ ܪܒܘ ܕܟܬܘܐ ܒܘ ܫܪܫܬܐ ܬܪܟ، ܕܟܬܘܐ ܒܝܢܘܬܝܗܝ ܓܠܒܐ ܚܬܐ ܥܠܘܝܐ، ܐܘ ܕܡܘܩܪܛ ܡܥܡܐ ܡܫܚܠܦܐ ܒܚܕ ܡܢܝ ܕܘ ܕܐܥܫ ܕܟܡܝܠܗ ܓܢܠܝ ܒܘܡܒܐ، ܐܙܐ ܘܩܛܝܠܢܘ ܫܢܟ. ܘܒܬܪ ܢܦܩ ܗܪܟܐ ܕܟܝܬܘ ܩܨܕ ܡܘ ܦܘܠܝܣ ܐܘ ܡܘ استخبارات ܬܘܪܟܝܐ ܟܦܘܐ ܠܗ ܡܟܠܢܘ ܩܛܠܢܘ، ܒܣ ܛܡܨܐ ܥܝܢܝܗܝ ܘܗܘܝ ܩܛܠܘ ܒܘܫ ܓܠܢܘ ܟܒܝ ܕܘܡܢܘ ܕܟܘܡܬܟܪ ܩܛܘܠ ܥܡܘ. ܝܥܢܝ ܢܐ ܩܕ ܒܐܘܪܓܢܝܙܐ، ܒܩܨܕ ܘܒܐܝܕܚܬܘ ܕܩܛܠܐ ܕܙܘܕ ܡܐ ܫܚܨ، ܓܘ ܠܝܬܪܬܘܪ ܕܒܪܝܬܘ ܟܡܝܠܗ ܩܛܘܠ ܥܡܘ. ܝܥܢܝ ܠܐ ܬܢܐ ܐܠܦܘܬܐ ܘܡܢܝ ܒܣ 33 ܫܚܨܐ ܕܩܛܝܠ ܘܒܬܪ 100 ܫܚܨܐ ܕܡܓܪܚ. ܬܡܘ ܗܘܚܐ ܟܘܫܪܚܝ ܠܐ ܦܘܠܝܛܝܩܘܪܐ ܕܟܬܢܐ ܒܬܘܪܟܝܐ ܒܡܘܚܠܦܐ ܟܡܝ ܐܪܕܘܓܢ ܘܐܚܝܠܗ ܕܥܡܐ ܗܘܐ ܡܣܐܓ ܠܐ ܕܡܘܩܪܛܘܝܐ ܬܘܪܟܝܐ، ܝܥܢܝ ܘܚܕ ܠܘ ܥܡ ܝܐ ܟܦܐ ܓܡܩܛܠ. ܘܗܘܚܐ ܣܐ ܫܪܝܚܘ. ܒܬܪ ܥܡ ܙܒܢܘ ܟܪܝܘ ܚܙܝܠܢ ܗܓܘܡܘ ܨܘܕ ܡܕܝܪܢܐ ܗܘܠ ܫܪܢܟ، ܥܠܝܟܘ ܕܟܝܬܘ ܢܘܫܘ ܕܡܘܩܪܛ، ܒܫܪܘܪܡ ܠܗ ܠܐ ܚܦܣܬ. ܝܥܢܝ ܐܘ ܥܘܕܘ ܐܘ ܡܢܝܘܢܘ ܪܣܡܝ ܕܐܡܢܝܐ ܬܘܪܟܝܐ ܕܟܘܒܐ 3830 ܗܘܠ ܐܬܡܠ. ܕܟܬܢܐ ܨܝܕܐ ܒܝܢܘܬܝܗܝ ܕܐܢܘ ܫܢܝ ܓܠܒܐ ܪܫܘܢܐ ܕܒܠܕܝܬ، ܡܓܠܝܣܐ ܕܒܠܕܝܬ، ܗܢܝ ܕܘ ܦܠܩܘ ܕܡܝܢܐ ܕܘ ܡܕܢܚܘ ܬܘܪܟܝܐ ܕܟܡܠܝ ܒܘܠܓܐ ܕܟܘܪܕܝܣܬܢ، ܘܐܢܘ ܫܢܝ ܣܘܓܬ ܠܝܬ ܥܡܝܗܝ ܠܘ ܙܝܢܘ، ܘܕܡܝܢܐ ܠܘ ܢܦܝܩܝ ܠمظاهرة ܚܕ ܟܡܝ، ܐܘ ܠܘ ܗܓܝܡܝ ܥܠ ܦܘܠܝܣ ܐܘ ܥܠ ܡܕܐ، ܒܣ ܒܒܘ ܬܬܢܐ ܡܢܝܘ ܡܩܒܠ ܕܝܐ ܟܦܐ ܟܬܘܐ ܠܗ ܟܠܝܬܘ ܐܢܘ ܫܢܝ ܥܘܕܘ ܟܘܡܢܩܢܐ. ܐܢܐ ܩܐ ܥܘܕܘ ܓܘ ܕܥܘܒܪܝܢܐ ܕܡܝܢܐ 1 ܝܪܚܘ ܕ11 ܠܓܘܒܘܝܐ ܒܘܫ ܓܠܢܘ، ܕܐܝ ܚܟܘܡܐ ܕܝܐ ܟܦܐ ܕܟܬܠܗ ܗܓܘܡܐ ܓܠܒܐ ܩܫܝ ܥܠ ܡܕܝܐ ܕܟܬܝܘ مخالف. ܘܒܨܢ ܕܟܘܣܘܝܡ ܟܪܝܬܝܟ ܐܝ ܚܟܘܡܐ ܕܐܪܕܘܓܢ ܐܘ ܐܪܕܘܓܢ ܟܘܡܗܓܡܐ ܥܠܝܗܝ. ܚܕ ܕܬܟܪ ܠܘܟ ܒܘ ܫܘܛܘ ܐܕܝܘܡ ܡܕ ܗܓܝܡܝ ܥܠ ܗܒܪ ܬܘܪܟ، ܘܓܠܒܐ ܬܠܒܙܝܘܢܐ ܕܟܬܢܐ ܠܐ ܪܘܠ ܡܢܗ، ܕܨܕܐ ܓܠܒܐ ܡܢܝ ܡܐ ܓܘܪܢܠܝܣܬ ܚܬܐ ܡܟܠܡܟܢܐ، ܐܝܕܘܬܝܗܝ ܡܠܐ خلف، بشكل ܓܠܒܐ وحشية، ܓܢܠܝܐ ܝܢ ܗܒܪ ܬܘܪܟ ܐܕܝܘܡ ܗܓܝܡܝ ܥܠ ܟܦܣܐ ܘܡܩܦܛܐ. ܝܥܢܝ ܟܒܝ ܕܘܡܢܘ ܠܓܘܪܢ ܕܐܢ ܢܘܪܡܐ ܕܘ ܕܡܘܩܪܣܝ ܕܟܘܕܥܝܢܐ ܠܗ ܒܐܘܪܘܦܐ ܕܟܘܥܝܫܝܢܐ، ܐܘ ܡܕܐ ܕܟܘܡܝܣܡ ܐܕܝܘܡ ܒܬܘܪܟܝܐ، ܠܐ ܬܝܘ ܡܕܐ ܐܝܐ ܕܡܝ ܬܩܒܠ ܐܘ ܡܕܐ ܕܡܝܣܡ تقدير. ܐܘܟܝ، ܓܡܓܪܒܝܢܐ ܟܪܝܬܝܟ ܪܟܝܟܘ ܣܝܡܢ ܐܪܕܘܓܢ، ܒܣ ܐܝ ܡܕܝܐ ܕܐܘܪܘܦܐ ܘܢܘ ܐܘ ܡܕܐ ܕܟܘܡܬܚܩܒܢܘ، ܟܘܬܘܟܪܝ ܠܗ ܐܘ ܡܕܐ ܕܟܘܣܘܡ ܕܟܬܝܘ ܡܟܪܘܚܝܐ ܪܒܬܘ. ܐܝ ܡܕܝܐ ܕܡܘܩܪܛ ܬܘܪܟܝܐ ܟܡܘ ܙܠܡܢܘ ܕܝܟܬܬܘܪܝܐ ܟܘܣܘܝܡ. ܠܘ ܐܚܢܐ ܟܡܝܢܐ، ܝܥܢܝ ܐܝ ܡܕܝܐ ܗܘܚܐ ܟܘܬܘܟܪܘ ܠܗ ܐܘ ܦܪܬܝܟ ܕܘ ܙܠܡ ܗܘܚܐ ܝܘ. ܡܓܘܪܝܢܐ ܒܬܪ ܥܠܝ ܣܬܚܙܝܬܘ ܕܐܘܪܘܦܐ ܕܟܘܪܘܩܕܝ ܥܠ ܬܪܝ ܚܘܠܐ. ܝܘܡܘ ܟܡܝ ܗܘܚܐ، ܝܘܡܘ ܠܝ ܡܢܦܥܬܐ ܗܢܟܣܕܝ. ܐܟ ܟܘܪܕ ܐܝܟܘܢܐ ܒܟܐܠܝ ܟܐܬܐ ܥܘܕܐ؟ ܟܘ ܟܘܠܢ ܢܛܪܝ ܠܓܘܒܘܝ؟ ܝܥܢܝ ܐܟ ܟܘܪܕ ܟܘ ܩܘܙܕܬ ܐܝܢܐ ܟܘܪܕ؟ ܐܝ ܗܕܦ ܗܕܐ ܡܝܢܐ ܐܓܠܒܬܐ. ܡܢܐ ܦܪܬܝ ܒܠܟܐ ܫܦܪܝ، ܐܝ. ܐܝ ܗܕܦ. ܗܝ ܐܘ ܗܕܦ ܠܐ ܟܡܩܒܠ ܪܘܚܐ ܦܪܬܝ ܕܐܟ ܟܘܪܕ ܫܪܚܝܢܐ ܘܡܝܕܢܘܣܐ ܠܘ ܥܡܝܕܢ، Halkların Demokratik Partisi، ܝܥܢܝ ܐܘ ܦܪܬܝ ܕܡܘܩܪܛܘܝܐ ܕܥܡܐ، ܘܐܝ ܚܩܝܩܬܐ ܗܘܟܐ ܝܘ، ܝܥܢܝ ܐܘ ܦܪܘܓܪܡܝܕܐ ܓܠܒܐ ܢܝܬܘ ܩܪܝܚܘ ܝܘ. ܐܘ ܚܕ ܠܘ ܩܪܐ ܠܣܐ ܟܝܒܐ، ܚܬܐ ܒܘ ܐܢܬܪܢܬ ܒܘ ܓܘܓܠ ܥܒܪ، ܟܝܒܐ ܚܘܙܐ ܐܘ ܡܢܝܦܣܬܐ ܐܘ ܦܪܘܓܪܡܬܐ. ܟܝܬܘ ܡܥ ܥܡܐ ܟܠܗ، ܟܝܬ ܣܘܪܝܘܝܐ، ܟܝܬܘ ܐܪܡܢܘܝܐ، ܟܝܬܘ ܝܙܝܕܘܝܐ، ܟܝܬܘ ܥܠܘܝܐ، ܟܝܬܘ ܒܘܫܢܩ، ܟܝܬ ܟܪܟܣ، ܟܝܬ ܓܘܪܓܝ. ܝܥܢܝ ܐܟ ܟܘܠܬܘܪܐ ܬܘܪܟܝܐ ܗܘܠ ܡܪܘܡܢ ܕܨܝܕܬ ܟܝܬܘ ܗܘܠ 30 ܥܡܐ ܡܫܚܠܦܐ ܒܓܘܐ ܕܘ ܗܕܦ. ܐܘ ܡܢܝܘܢܘ ܪܒܐ ܫܪܘܠܘ ܟܘܪܕ ܝܘ، ܝܥܢܝ ܟܝܒܝ ܕܘܡܢܘ ܒܠܟܐ ܒ170، 80 ܗܫ ܡܐ ܟܘܪܕ ܟܘܡܘܕܘ ܩܘܠܝܕܐ ܘܚܝܠܝܕܐ ܣܐ. ܒܣ ܒܘ ܦܪܘܓܪܡܝܕܐ ܟܝܬܘ ܕܘܟܬܘ ܠܝ ܡܪܕܘܬܘ ܕܥܡܢܝ ܟܠܗ. ܐܟ ܟܘܪܕ ܚܕ ܦܪܬܝ ܕܡܝܢܐ ܕܐܝܕܐ ܗܪܟܐ ܠܓܠ ܡܛܟܣܢܐ، ܚܩܝܩܬܢ، ܐܫܘ ܫܘܛܐ ܕܟܘܐ ܟܘܡܬܚܩܒܢܐ ܒܒܗܢ ܪܘܝܚܘ. ܝܥܢܝ ܒܨܒܪ ܟܝܒܝ ܕܘܡܢܘ ܙܕ ܡܘ ܠܙܡ. ܝܥܢܝ ܐܘܢܘ ܫܚܨܢ ܠܘ ܢܛܪ ܘܝܢܘ ܗܩܐ ܨܒܪ. ܐܗܐ ܕܘܡܬܐ ܟܘܡܝܨܘܕܝ، ܐܗܐ ܕܘܡܬܐ ܟܘܡܩܛܘܠܝ، ܟܝܬܘ ܗܓܡܬܘ ܓܠܒܐ ܡܟܪܘܗ. ܒܘܚܬܐ ܕܗܘܝ ܕܪܒܬ ܥܣܟܪܝ ܒܬܘܪܟܝܐ ܗܓܡܝܘܬܐ ܩܐ ܫܘܚܐ ܠܗܘܝ، ܝܥܢܝ ܟܝܬܘ ܕܡܝܢܐ ܒܬܪ ܡܕ ܕܡܐܣܣ ܓܘܡܗܘܪܝܐ ܬܘܪܟܝܐ، ܬܠܬ ܕܪܒܬ ܒܘ ܬܐܪܝܟܬܐ ܒܝܒܐ ܕܥܕܢܐ ܫܬܝܬ ܒܘܚܬ ܕܡܢܕܪܣ، ܘܒ70 ܒܘܚܬ ܕܓܠܠ ܒܝܪ، ܘܒ80 ܒܘܚܬ ܕܐܘܪܢ، ܒܣ ܗܓܡܬܘ ܡܟܪܘܗܐ ܩܐ ܥܠܘ ܥܡܐ ܘܩܛܘܠ ܥܡܐ ܥܠ ܣܦܝ ܠܗܘܝ. ܘܥܕܘ ܟܘܐ. ܥܡܬܐ ܟܠܗ ܐܘ ܗܕܦ ܐܘ ܣܠܘܓܢܬܐ ܐܘ ܡܐܡܪܬܐ ܫܝܢܘ ܝܘ. ܝܥܢܝ ܓܝܪ ܡܘ ܚܒܪܘ ܕܘ ܫܝܢܘ ܨܠܚ ܐܠܕܝܢ ܕܡܝܪܬܫ، ܒܡܝܬܝܢܓܐ ܕܟܘܣܘܡ ܟܠܗ، ܒܬܠܘܝܙܝܘܢ ܕܟܘܢܘܦܩ، ܒܪܦܘܪܛܐܙ ܕܟܘܡܝܣܘܡ ܝܥܡܐ ܟܘܡܪ ܐܚܢܐ ܒܐܨܪܪ ܟܡܬܚܩܒܝܢܐ ܐܫܘ ܫܘܛܢܝ ܗܘܠ ܕܗܘܐ ܫܝܢܘ ܒܬܘܪܟܝܐ. ܗܘܟܐ ܗܢܐ ܟܡܝ ܘܟܘܣܝܡܝ ܒܘ ܦܪܬܝܟ. ܥܡܬܐ ܟܠܗ ܝܥܢܝ ܚܝܠܘ ܥܣܟܪܝ ܚܕܝ PKK ܕܟܝܬܘ ܡܛܟܣܘܣܐ، 10، ܒܘ ܝܪܚܘ ܕ10، ܡܕܘܠܐ ܦܣܩܘܢܘ، ܐܝܩܘ ܡܬܥܠܝܬܘ ܕܝ PKK ܕܟܡܝܠܐ KCK، ܩܘܢܣܝ، ܐܘ ܩܘܢܣܝ ܕܬܐ، ܡܪܗ ܣܡܠܢ ܫܠܘܬ ܙܝܢܘ، ܠܫܢ ܐܘ ܫܠܘܡܘ ܕܓܘܒܘܝ. ܝܥܢܝ ܟܬܐ ܬܘܠܪܢܣ ܒܘ ܫܟܠܢܘ، ܐܟ ܟܘܪܕ ܒܬܪ ܡܘܩܛܘܠ ܥܡܘ ܕܐܢܩܪܐ، ܡܓܪܒܐ ܕܠܘ ܣܝܡܝ ܓܠܒܐ ܐܘܟܐ ܡܝܬܝܢܓܐ ܪܒܐ، ܐܘ ܫܘܒܐ ܡܝܬܝܢܓܐ، ܡܘ ܣܒܒ ܡܪܗ ܚܙܝܢܘܝܐ ܝܢܐ 102 ܐܢܣܢ̈ܐ ܣܦܝ ܠܩܛܝܠ ܬܡܘ، ܒܡܘܬ ܡܓܪܚ. ܐܝ ܦܪܘܦܓܢܕܬܐ ܟܘܡܠܟܘ ܒܫܟܠ ܒܬܠܘܝܙܝܘܢܐ ܐܘ ܥܠ ܡܕܝܐ ܣܘܨܝܐܠ ܕܝܡܐ ܕܟܘܡܫܬܥܝܘ ܓܠܒܐ ܪܘܠ. ܒܘ ܫܟܠܢܘ ܟܘܡܚܕܪܝ ܪܘܚܝ ܠܓܘܒܘ ܝܥܢܝ. ܘܟܬܐ ܗܝܡܢܘܬܘ ܥܠܝܬܘ ܒܪܘܚܝ ܝܥܢܝ ܘܦܪܬܝܢܘ ܕܟܡܢܐ ܠܗ ܕܥܡܐ ܐܘ ܗܕܦ. ܗܝ ܕܠܘ ܗܘܐ ܓܠܒܐ ܚܝܠܐ ܘܕܝܫܬܘ ܡܝ ܦܪܣܐ ܬܘܪܟܝܐ ܘܚܬܐ ܡܘ ܦܘܠܝܣ ܘܡܝ ܥܣܟܪ ܬܘܪܟܝܐ، ܒܠܟܐ ܡܕܝܘܐ ܒ118 ܗܘܠ 20. ܒܣ ܓܠܒܐ ܟܝܬܘ ܟܠܝܬܘ ܩܫܝܬܘ ܡܩܒܠ ܕܬܐ، ܥܡܬܐ ܟܠܗ ܐܫܪܟܬ ܪܒܐ ܥܕܘ ܕܟܘܣܝܡܝ ܐܢܟܝܬ، ܐܘ ܡܕܐ ܕܗܘܠ ܥܕܘ ܡܬܚܩܒܠܝ 300 ܫܪܟܬ ܕܗܘܠ ܥܕܘ ܗܝܟ ܠܘ ܓܠܝܛܝ ܗܘܟܐ ܟܡܘ ܦܪܘܣܢܬܐ ܢܥܝܡܐ، ܟܘܡܚܘܢ ܐܘ ܗܕܦ ܒ114 ܗܘܠ 15، ܟܘܡܚܘܢ ܐܝ AKP ܕܝܣܐ ܒ139 40، ܐܝ CHP ܒ126 ܗܘܠ 28، ܐܝ MHP ܒ113 14. ܡܘ ܣܒܒ ܕܓܠܒܐ ܡܩܘܠܐ ܕܝ MHP ܟܘܙܢܘ ܥܕܘ ܠܝ AKP. ܐܝ MHP ܐܘ ܦܪܬܝܢܘ ܬܚܡܘܢܘ ܕܒܗܟܠܝ ܬܝܘܪܝ ܐܘ ܐܪܓܘܡܢܬܝܕܐ ܚܪܒ ܘܩܫܝܘܬܐ ܗܘܐ، ܫܘܒܢܝܣܬܝ ܗܘܐ، ܘܡܕܢ ܥܕܘ ܐܝ AKP ܟܘܣܝܡܘ ܠܗ 10 ܩܛܐ ܕܙܕ ܡܢܗ. ܐܘ ܣܠܘܓܢܬܐ ܚܪܒ ܗܘܐ ܘܟܘܠܘܙܡ ܐܝܟܘ ܕܟܬܚܐ PKK ܠܝ ܘ HDP ܠܝ ܡܝܨܕ ܐܘ ܡܩܛܠ، ܐܝ AKP ܟܘܡܠܟܘ ܒܐܪܓܘܡܢܬܐ ܕܢܘܫܢܝ ܡܘܟܐ، ܓܠܒܐ ܡܐ ܬܚܡܘܢܘ ܕܝ ܚܣܪܬܐ ܓܕܘ ܒܐܪܝܬܐ ܠܝ AKP. ܒܝܕܥܬܘ ܣܡܫ ܒܘ ܕܡ ܩܝܙܢܢܐ؟ ܝܥܢܝ ܒܘ ܢܝܫܘ ܟܘܙܐ ܐܪܕܘ ܐܘ ܐܝ ܚܟܘܡܐ ܕܡܝܢܐ ܐܝ AKP؟ ܟܬܘܐ ܠܗ ܢܝܫܢ، ܝܥܢܝ يمكن ܕܡܚܝܨ ܠܝܘܡ ܬܘܢܘ ܐܣܬܐ ܕܡܝܢܐ ܠܪܘܚܝ؟ ܗܝ، ܐܘ ܣܠܘܓܢ ܕܝ AKP ܡܙܘܢܘ ܚܪܒ ܗܘܐ. ܢܐ ܩܚܪܬܘ ܣܬܟܪܘܐ ܠܝ 28 ܒܘ ܝܪܚܘ ܕ2 ܕ2015، ܟܬܘܐ ܐܘ ܡܘܬܒܩܐ ܕܕܘܠܡܐ ܒܗܟܐ ܒܙܒܢܢܐ ܟܙܢܘܐ ܠܝܕܐ ܠܐܝܡܪܠܝ ܣܐ ܐܘܓܠܢ، ܟܬܘܐ ܡܘܙܟܪܐ ܕܘܫܢܘ، ܡܘ ܢܘܪܘܙ ܕ2 2013، ܟܬܘܐ ܫܠܘܬ ܙܝܢܘ ܒܓܘܐ ܬܘܪܟܝܐ، ܘܐܝ PKK ܡܟܠܐ ܗܘܐ ܠܗܘ حرب نهائياً، ܟܬܒܐ ܠܗ discipline ܫܘܬܐܣܬܐ ܟܠܗ، ܠܐ ܦܘܠܝܣ ܩܛܝܠ، ܠܐ ܥܣܟܪ ܩܛܝܠ، ܠܐ إنسان ܣܦܝܠ ܩܛܝܠ. ܐܡ ܡܘܙܟܪܢܝ ܕܣܝܡܝ، ܐܝ PKK ܐܘ ܗܕܐ ܒܥܡ ܚܕܘܕܐ ܘܐܝ ܡܓܬܐ غلبة ܒܒܪܝܬܐ ܡܥܕܠ ܗܘܐ. ܝܥܢܝ ܐܘ prestige ܗܡ ܕܐܘܓܠܢ غلبة ܡܥܕܠ ܗܘܐ، ܐܘ prestige ܕܝ PKK ܡܥܕܠ ܗܘܐ، ܒܐܘܪܘܦܐ ܡܕܪܫ ܗܘܐ ܕܐܘ ܓܒܢܐ ܠܓܡܝ ܬܘܡܐ ܠܗ terrorist. ܐܘ ܗܕܐ ܒܥܝܢܝ ܡܕܐ ܡܝܩܪ ܗܘܐ غلبة، حتى ܐ ܬܠܒܙܝܘܢ̈ܐ ܪܒܐ ܕܒܪܝܬܐ ܟܕ BBC، ܟܕ CNN International، ܟܕ Washington Post، ܒܕܐ ܗܘܐ ܠܗ ܕܐܘ ܥܡܢܐ ܬܘܟܪܝ ܠܗ، ܘܥܡܢܐ ܐ ܫܘܫܛܐ ܕܟܬܒܐ ܒܪܘܓܐܘܐ ܒܚܨܪܐ ܕܣܘܪܝܐ، ܐܘ ܚܝܠܐ ܕܝ PYD، ܕܝ YPG، ܟܬܒܐ ܠܗ ܝܓܐ ܣܬܪ ܐܘ ܚܝܠܐ ܕܐܢ ܢܝܫ̈ܐ، ܡܬܚܘܢ ܗܘܐ غلبة ܟܕ موديل ܚܕܬܐ مدني ܒܓܘ ܕܐܘ ܡܕܢܚܐ ܡܨܥܝܐ ܚܝܠܢܝ، ܕܠܝܬܐ ܥܡܝܐ ܫܘܒܢܝܣܬܝܐ ܐܘ ܥܘܢܨܘܪܬܝܐ، ܟܕ ܬܘܪܟ ܐܘ ܟܕ ܥܪܒ، ܕܟܝܬܘ ܒܝܢܘܬܝܗܝ ܥܡܐ ܟܕ ܣܘܪܝܝܐ، ܐܪܡܢܝܐ، ܥܠܘܝܐ، ܝܙܝܕܝܐ ܕܟܐ ܡܝܩܪܝ. ܐܘ ܡܕܢܐ ܝܐ ܟܦܐ ܘܐܪܕܘܓܢ ܚܙܠ ܠܗ، ܐܒܝܥܝ ܚܘܠܩܝ atmosphere ܕحرب. ܐܪܕܘܓܢ ܒܬܪ ܡܐ 28 ܒܝܪܚܐ ܕܬܪܝ، ܐܘܠܢܐ ܩܪܫܡܘܝܐ ܟܬܒܐ ܠܗ ܝܠܟܢ ܐܪܕܘܓܢ ܘܡܥܘܢܢܐ ܕܘܪܝܫܐ ܕܐ ܘܙܝܪܬܐ، ܥܡ ܗܝ ܡܢܝ ܕܐ ܡܝܠܬܘܟܝܠܝܐ ܕܐܘ ܗܕܐ. ܝܬܝܒܝ ܐܚܨܪ ܡܕܬ ܕܐܘܓܠܢ ܡܪܘܝ ܠܗ ܝܘܠ خريطة ܣܝ ܬܘܟܪܝ ܗܘܐ ܠܗ خريطة ܕܐܘ ܕܪܒܐ ܕܐܘ ܫܠܘܡܐ ܘܕܐܘ ܫܝܢܐ. ܥܠ principe ܐܝ ܕܪܒܐ ܟܬܘܝܐ ܕܡܘܩܪܨܝ ܒܬܘܪܟܝܐ ܘܡܝܚܠܦܘ ܐܝ anayasa ܘܡܝܣܡ جمهورية ܚܕܬܐ. ܐܪܕܘܓܢ ܕܪܝ ܬܪܝ ܝܘܡܐ ܡܪ ܐܘ ܡܕܢܐ ܓܠܛܐ ܝܘ. ܐܘ ܥܡܐ ܟܠܗ ܗܘܝ ܫܘܟ. ܐܝ ܦܪܘܓܐ ܕܐܪܕܘܓܢ ܟܐ ܡܠܟ ܥܠܗ ܒܐܢ ܫܢ̈ܐ ܘܐܘ ܪܝܫܐ ܕܐܘ استخبارات ܘمستشار ܕܐܘ MİT ܕܟܙܝܒܘܬܐ ܣܝ ܐܦܘ ܦܬܝܚܘ. ܐ مستشار ܕܝ عسكري، حتى ܐ سياسيين، ܘܐ مذكرات ܐܝ ميديا ܬܘܪܟܝܐ ܘܕܒܪܝܬܐ ܣܝ ܡܬܚܩܒܘܐ ܠܗ. ܟܐ ܡܪ ܐܘ ܡܕܢܐ ܓܠܛܐ ܝܘ. Okay، ܒܠܟܐ ܐܚܢܐ بسرعة فاهمين ܐܢ ܢܫ̈ܐ ܕܟܬܘܝܢܐ ܒܘ ܫܘܓܠܐ، ܒܣ ܐܘܪܘܦܐ ܒܘ ܫܘܟ ܗܘܐ، ܝܥܢܝ ܐܘ ܙܠܡܢܐ ܡ ܟܐ ܡܪ. ܘحقيقة ܕܪܝ ܬܪܝ ܝܘܡܐ ܡܪ ܓܠܛܐ ܝܘ، ܒܬܪ ܡܕܘܡ ܠܗ أسلوب ܕܐܘ حرب. ܒܬܪ ܐܘ ܗܕܐ ܒܟܐ ܡܪ terrorist ܝܘ. ܝܐ ܐܘ ܗܕܐ ܒܟܠܗ 80 ܡܝܠܬܘܟܝܠܝܐ ܕܠܘ ܥܡܐ ܡܢܩܠ ܠܗ ܡܕܠܗ 6 ܡܠܝܘܢ̈ܐ ܪܝܐ ܡܘܥܡܢܐ، ܟܐ ܡܪ terrorist ܢܐ. ܐܘ ܚܝܠܐ ܕܒܬܪܝ terrorist ܝܘ. ܝܐ ܡܕܡ terrorist ܢܐ 3 ܫܢ̈ܐ ܥܡ ܐܘ ܪܝܫܐ ܕܐ terrorist ܗܕ ܟܘܝܬܘܬ، ܥܡ ܐܘܓܠܢ ܟܘܝܬܘܬ، ܘܐ ܬܠܒܙܝܘܢ ܕܘܟ ܐܝ TRT، ܕܟܬܝܘ ܬܠܒܙܝܘܢ ܪܫܡܘܝܐ ܘܪܕܝܘ ܘباصن ܕܝ دولة. ܟܡܝ ܨܝܢ ܐܘܓܠܢ. ܐܝܢܐ ܩܕ ܟܡܬ ܠܗ ܨܝܢ، ܟܡܕܬ ܠܗ مخطط سياسي. ܡܝܩܪܬ ܠܗ. ܒܘ ܫܟܠܢܐ ܕܘܡܢܘܟ ܕܘܡ ܠܗ 3 ܫܢ̈ܐ ܘܒܬܪ ܐܘ ܙܠܡܐ ܕܐ ܠܗ ܒأسلوب ܕܐܘ حرب. ܗܐ ܐܢܐ ܩܐ ܒܬܪ ܐܪܕܘܓܢ ܡܚܝܠܗ ܟܝܬܘ ܕܟܒܥܝ ܚܪܒܢܐ ܗܢܐ ܫܘܠܐ ܠܪܘܚܗ ܝܘ. ܝܥܢܝ ܟܝܒܝ ܕܘܡܢܐ ܡܕܢܐ concrete ܦܬܝܚܘ، ܠܐ ܬܘܝ ܚܙܝܬܐ ܝܕܝ ܘܒܣ، غلبة ܐܕܚܬܘܢܐ ܕܝ سياسة ܟܡܝ ܐܪܕܘܓܢ، ܒܠܟܐ ܣܡܐ ܫܝܢܐ ܐܡܪܝܟܐ ܠܐ ܬܘܐ ܚܐܨܪܬܐ ܒdialogue ܕܫܪܝܘ ܫܘܠܐ ܕܐ ܟܘܪܕ ܕܐ ܬܘܪܟ. ܝܥܢܝ ܐܢܐ ܩܕ ܡܬ ܩܝ ܐܡܪܝܟܐ ܠܐ ܒܝܥܘ ܫܪܝܘ ܫܘܠܐ ܕܐ ܟܘܪܕ ܕܐ ܬܘܪܟ، ܗܢܐ ܣܢܐ ܟܬܠܗ غلبة سبايب ܐܡܪܝܟܐ ܥܠ ܚܪܒܐ ܕܐܘ ܡܕܢܚܐ ܡܨܥܝܐ ܟܐ ܡܥܝܫܐ ܪܘܚܗ. ܐܝܢܐ ܩܕ ܒܘ dialogue ܫܘܪܬ ܐܘ ܫܘܠܐ ܕ30، 40 ܡܠܝܘܢ̈ܐ ܟܘܪܕ ܘ40 ܡܠܝܘܢ̈ܐ ܬܘܪܟ، ܐܡܪܝܟܐ ܚܘܣܪܘܐ غلبة ܡܕܘܢܐ. ܕܡܟܝ ܟܬܘܝ ܠܗ concept ܕܐܘ حرب ܐܡܪܝܟܐ ܥܠ ساحة، ܒܠܟܐ ܐܝܣܪܐܝܠ ܣܝ ܒܘ ܫܘܓܠܐ ܝܘ. ܠܝܒܝ concrete ܕܘܡܢܐ ܠܝܬܘ ܒܠܓܐ ܕܡܕܝܐ ܒܝܕܝ، ܒܣ تخمين سياسي ܝܘ ܗܢܐ. ܐܝ فلسفة ܕܐ impérialiste ܟܘܕܥܝܢܐ ܠܗ، ܦܠܓ ܘܚܟܡ. ܐܘ ܡܕܢܐ ܡܘܐ ܕܫܢ̈ܐ ܡܥܫܐ ܪܘܚܗ، ܘܗܠ ܐܕܝܘܡܐ ܒܘ ܫܟܠܢܐ ܟܐ ܥܝܫܝ. ܘܡܡܛܠ ܠܗ ܬܘܪܟܝܐ ܠحل غلبة ܚܪܒܐ. ܝܥܢܝ ܥܕܘ كاووس ܟܝܬܘ ܒܬܘܪܟܝܐ، okay ܒܠܟܐ ܟܕ ܣܘܪܝܐ، ܟܕ ܐܘ ܥܝܪܩ، ܟܕ ܠܝܒܝܐ، ܟܕ ܐܘ ܝܡܢ، ܗܫ ܠܝܬܘ حرب ܓܘܢܘܝܐ ܐܘ داخلي ܕܟܐ ܡܬܘܡܪ، ܗܢܐ ܣܝ ܣܒܒ ܕܐܘ ܗܕܐ ܒܝ PKK ܕܟܬܘܝܢܐ حاكمة ܒسياسته. ܐܝܕܐ ܕܐܝ PKK ܒܘܐ ܐܡܪܘܐ ܠܦܘܐܕ ܥܠܝܡܐ ܡܚܪܝܘܐ ܐܣܛܢܒܘܠ ܘܐܙܡܝܪ ܘܐܢܛܠܝܐ. ܣܝ ܒܘ ܝܡܐ ܓܡܝܠ ܒܐܝܩ ܦܬܝܚܘ ܡܪ ܠܗ. ܟܘܡܢܘ ܓܙܝܬܐ ܡܢ ܕܐܢ ܐܠܡܢ Deutsche Bild-Zeitung ܟܘ ܐܙܢܘܐ ܓܒܗ ܡܪ ܠܗ ܠܗܘ ܡܕܢܐ. ܐܚܢܐ ܐܡܪ ܡܐ ܡܘܚܐ ܡܐ ܡܠܝܬܢܐ ܕܢ ܒܘܠܬ ܠܗ ܡܐ ܦܬܠܢ ܠܝ حركة. ܥܕܘ ܕܘܪܡ ܟܪܝܐ ܘܚܘܝܐ ܝܥܢܝ. ܗܝ ܕܩܘܕܪܝܢܐ ܟܘܕܥܢܐ ܟܬܠܘ غلبة ܡܕܘܢܐ ܠܬܚܟܝ ܠܬ ܠܝ عادة ܩܛܥܢܐ ܓܓܠܝ ܕܚܝܢܐ ܩܕ ܡܚܟܝ. ܩܘܕܪܝܢܐ ܡܐ ܕܪܘܚ ܡܐ ܕܩܛܥ ܘܡܫܐܠ ܠܐ، ܠܐ، ܩܛܥܢܐ ܟܚܘܪܘܐ ܒܣ ܐܟ ܦܘܢܝܬܘܢ ܟܪܝܐ ܫܡܐ ܟܘܡܢ ܚܩ ܘܕܪ ܙܬܪܝ ܕܝ ܡܫܐܠ. ܡܠܘܟ ܟܘ ܒܓܓܠܐ ܐܕܘܟ ܣܦܪܩ ܠܝ ܫܡܘ ܟܬܝ ܓܓܠܐ ܕܐܪܕܘܓܢ ܕܟܐܡܪܝ ܗܕܐ ܦܐ PKK ܟܫܘܓܠܝ ܥܡ ܚܕܘܕܐ. ܟܬܘ ܡܝܕܢܐ؟ ܐܪܕܘܓܢ ܟܐܡܪܘ ܡܝܕܢܘ. ܗܝ ܒܣ ܠܐ ܬܝܘܟܐ. ܚܘܪ، ܒܢܝܡܝܢ، ܗܘܟܐ ܕܘܡܢܘ ܗܝ ܐܫܘܠܢܝ ܐܝܡܐ ܕܝܐ ܓܠܒܐ ܟܡܫܬܥܝܘ ܪܘܠ ܐܕܝܘܡܐ ܒܒܪܝܬܘ، ܟܝܬܘ ܟܝܒܝ ܕܘܡܢܘ 480 ܣܢ̈ܐ ܠܘ ܒܣ ܣܘܪ̈ܝܐ، ܟܒܥܐ ܕܐܠܡܢ، ܟܒܥܐ ܕܬܘܪܟ، ܟܒܥܐ ܕܥܪܒ ܘܓܝܪ. ܟܚܝܪܝ ܒܘ ܬܠܒܝܙܝܘܢ، ܒܝ ܡܐ ܟܐܡܪ ܟܡܝ ܐܕܝܘܡܐ ܠܘ ܬܠܒܝܙܝܘܢ ܗܘܟܐ ܡܠܗ. ܐܓܐ ܪܝܫ ܘܙܝܪܐ ܕܐܝܐ ܕܘܠܐ ܠܦܠܢ ܪܝܫ ܘܙܝܪܘ ܗܘܟܐ ܡܠܗ، ܝܥܢܝ ܗܘܟܐ ܝܘ. ܒܣ ܚܠܒܘܟܝ، ܐܘ ܡܕܐ ܕܐܘ ܬܠܒܝܙܝܘܢ ܟܐܡܪ ܢܩܒܬ، ܐܝܕܐ ܟܡܚܘܐ ܣܝܡܘܠܘ ܗܝ ܝܡܝܢܘ ܝܘ. ܐܝܕܐ ܕܡܚܘܐ ܝܡܝܢܘ ܝܥܢܝ ܣܝܡܘܠܘ ܝܘ. ܝܥܢܝ ܩܕ ܟܡܚܘܢ ܐܘ ܫܪܘܠܘ ܓܠܛܘ ܘܓܠܛܘ ܫܪܘܠܘ. ܥܘܕܝ ܡܣܠܐ ܕܘ ܗܕܐ ܒܕܝ ܢܩܕ ܐܘܡܪ ܬܪܘܪܝܣܬ ܝܘ، 470 ܡܘ ܥܡܘ ܕܬܪ ܟܡܬܝܩܢܝ. ܒܫܪܘܪܘ ܟܡܬܝܩܢܝ، ܗܪ ܟܣܐ ܟܡܬܝܩܢܝ. ܡܘ ܣܒܒ ܕܠܘ ܟܕܥܝ ܐܘ ܗܕܐ ܡܢܝܘ، ܗܐ ܠܘ رئيس جمهور ܡܠܗ ܬܪܘܪܝܣܬܢܐ، ܕܡܟܝ ܬܪܘܪܝܣܬܢܐ. ܐܘ ܗܕܐ ܠܐ ܬܝܘ PKK، ܐܘܢܘ ܓܠܒܐ ܛܒܘ ܟܘܕܥܢܘ، ܝܥܢܝ، ܘܝܫܠܗ ܝܫܘܥ ܥܒܘܕܘ ܕܓܒܐ، ܟܠ ܓܒܘ ܟܬܠܗ ܗܝܪܪܟܝ، ܟܬܠܗ ܡܝܟܢܝܙܡܐ ܕܥܒܘܕܘ. ܝܥܢܝ ܟܕ ܣܘܪܝܘܙܐ ܕܟܬܠܗ ܡܝܟܢܝܙܡܐ ܕܥܒܘܕܘ، ܐܘ ܓܒܘ ܕܡܝܢܐ ܦܕܪܣܝܘܢ ܕܣܘܪܝܘܝܐ، ܐܘ ܦܕܪܣܝܘܢ ܕܐܬܘܪܘܝܐ، ܐܘ ܦܕܪܣܝܘܢ ܕܟܘܪܕ، ܐܘ ܕܘܠܬ ܟܬܠܗ ܗܝܪܪܟܝ. ܥܘܕܘ ܐܘ ܗܕܐ ܟܬܠܗ حقيقةً ܗܝܪܪܟܝ ܓܠܒܐ ܪܟܝܒܘ، ܟܬܠܗ ܪܝܫܘ، ܟܬܠܗ مجلس، ܘܟܬܠܗ ܗܕܘܡܐ، ܒܒܠܕܝܬܢܐ ܐܘ ܡܝܠܬ ܘܟܝܠܝܢܐ، ܐܘ ܣܘܚܬܘ ܕܟܡܕܒܪܘ ܡܚܠܐ، ܐܘ ܡܕܒܪܘ ܘܠܝܐ، ܐܘ ܩܙܢܐ ܥܡܬܘ، ܟܬܠܗ ܗܝܪܪܟܝ ܒܘ ܫܟܠܢܘ، ܘܐܦܣܩܘܢܝܕܐ ܐܝܢܐ ܩܕ ܟܘܣܝܡܝ ܗܢܝ ܐܘ ܝܘܢܬܡ ܩܘܪܘܠܘ ܕܟܘܬܐ، ܕܟܘܠܘܬܡ، ܟܘܡܘܕܘ ܩܪܪܝܕܐ، ܘܟܘܡܠܟ ܐܘ ܫܒܝܠܝܕܐ ܐܘ ܕܪܒܝܕܐ ܘܟܬܠܗ ܦܪܘܓܝܕܐ ܘܦܝܠܢܘ ܦܪܘܓܪܡܝܕܐ ܕܥܒܘܕܘ. ܐܢܘ ܫܢܝ ܠܬܢܐ ܡܨܪܐ ܒܝ PKK، ܘܠܘ ܚܡܢܐ، ܒܣ ܡܢܝܘ، ܗܢܝ ܥܠ ܕܟܡܝ ܫܝܢܘ، ܐܝ PKK ܟܡܘ ܫܝܢܘ ܟܘܩܪܒܝ ܠܚܕܘܕܐ ܒܪܢܝܐ. ܐܝ PKK ܡܐ 93، 1993 21 ܒܐܘܕܪܘܐ ܬܫܟܣ ܩܡܘܕ ܠܐܘܓܠܢ ܡܪܘܝܠܗ ܗܫ ܬܘܪܓܘܛܘܙܐ ܠܣܓܘܐ. ܡܘ ܝܘܡܐ ܘܠܕ ܝܘܡܐ 11 ܟܘܪܐ ܣܡܐ ܬܫܟܣ، ܟܒܥܝ ܫܝܢܘ ܠܘ ܟܒܥܝ حرب. ܟܡܝܐ ܫܘܠܝܕܢ ܐܘܟܐ ܫܘܪܝܢܢܐ. ܘܐܘ ܗܕܐ ܐܘ ܣܠܘܓܢܝܕܐ ܫܝܢܘ ܝܘ ܕܡܘܩܪܛܝ ܝܘ. ܐܝܕܐ ܬܪܝܢܘ ܫܢܝ ܟܘܫܒܝ ܒܪܢܝܐ ܠܚܕܘܕܐ ܠܐ ܬܝܘ ܡܥܢܬܘ ܚܐ. ܐܝܢܐ ܩܕ ܐܪܕܘܓܢ ܟܘܡܪ ܐܢܘ ܫܢܝ ܚܢܐ ܟܘ ܥܒܕܝ ܥܡ ܚܕܘܕܐ ܟܘܡܚܪܘ ܐܘ image ܕܘ ܗܕܐ. ܟܘܡܚܪܘ ܐܘ image ܐܬܐ ܟܘܡܚܘܐ ܠܗ ܬܪܘܪܝܣܬ. ܗܝ ܓܠܒܐ ܛܒܘ ܟܘܕܥܕ ܠܬܢܐ ܬܪܘܪܝܣܬ. صلاح الدين دميرتاش ܠܘ ܟܕܥ ܗܫ ܡܘܕ ܙܝܢܘ ܒܝܕܐ، ܝܘܡܝܢ ܫܠܘܚ ܙܐ ܠܗ ܕܡܢܟܐ ܐܘ ܙܠܡ. ܠܘ ܟܕܥ ܡܘܝܕ ܠܗ ܒܝܕܐ. ܐܡܐ ܟܘܡܪ ܠܗ ܬܪܘܪܝܣܬ ܐܘ ܙܠܡ، ܡܐ ܥܘܡܪܗ 17 ܫܢ̈ܐ ܒܘ مكتب ܗܘܠ ܕܗܘܝ ܐܘܩܬ ܒܬܪ ܟܟ ܒܘ ܦܪܬܝ. ܝܥܢܝ، ܡܝܠܬ ܘܟܝܠܝܬܐ ܟܬܐ 80، ܐܘܢܘ ܟܘܕܥܢܘ ܠ70 ܡܢܗ ܚܐ ܡܢܗ ܠܐ ܬܘܝܠܗ علاقة ܥܡ ܐܝ PKK. ܚܐ ܡܢܗ ܐܪܘܠ ܕܘܪܐ ܗܘܕ ܠܐ ܡܝܠܬ ܘܟܝܠܝ ܠܕܪܢܟ ܕܟܘܪܕ ܣܝ ܠܙܝ. ܝܥܢܝ ܗܩܐ ܦܬܝܚܘ ܕܘܡܢܘ. ܡܓܘܢܐ ܥܠ ܟܘܪܕܝܫ ܡܘܙܬܪ ܬܘܝܠܢ ܙܒܢܐ ܥܘܕܘ ܟܪܝܐ ܘܚܐ ܡܠܬܡܝܢܐ ܡܣܠܐ ܕܘܓܘܒܘܝܐ. ܡܠܘܟ ܐܝ ܓܗܐ ܕܘ ܒܝܘܝܠܗ ܐܪܕܘܓܢ ܫܘܠܛܘܢܐ ܕܡܝܢܐ ܕܩܕܪܘ ܣܝܡܘ حكومة يمكن ܣܝܡܘ. ܡܕܝܢܐ ܐ ܓܘܒܘܝܢܝ ܬܝܡܝ ܟܕ ܡܝܩܡ. ܒܡܢ ܕܪܒܘ ܟܝܒܥܝ ܓܗܐ ܣܝܡܘ حكومة، ܐܝ ܕܪܒܘ ܩܕܪܘ ܣܝܡܘ؟ ܗܝ ܙܬܢ ܥܘܕܘ ܡܕܐ ܕܦܝܬ ܡܕܐ ܠܐ ܒܣܡܘ، ܝܥܢܝ ܒܓܘܒܘܝܢܝ ܢܘܦܩ ܥܝܢܝ ܡܕܐ، ܡܟܬܘ. ܥܘܕܘ ܒܓܘܒܘܝܐ ܚܬܐ ܕܗܘܐ ܡܢ ܟܬܘܐ. ܗܢܘ ܫܘܠܘ ܟܝܒܝ ܕܘܡܢܘ ܒܩܪܥܐ ܕܓܠܒܐ ܢܘܫܐ حتى ܐ ܦܪܬܝ ܕܥܘܕܘ ܕܓܥܘܒܪܝ ܠܐ ܓܘܒܘܝܐ ܣܝ ܠܘ ܟܕܥܝ ܡܟܬܘܐ. ܝܥܢܝ صلاح الدين دميرتاش ܠܚܙܐ ܬܝܕܘܟ ܡܢ ܟܝܒܥܐ ܥܡ ܡܢ ܫܘܓܠ. ܚܠܩ ܪܘܚܘ ܡܚܪܝܢ، ܐܝ ܕܪܒܘ ܟܬܘܐ. ܫܪܘܠܘ ܝܘ ܡܝܩܡ ܙܒܢܘ ܟܪܝܘ صلاح الدين دميرتاش ܗܪܟܐ ܒܐܘܪܘܦܐ ܗܘܐ ܚܙܝܘܝܠܝ ܡܠܝ ܠܗ، ܡܢ ܟܘ ܡܦܬܟܪܘܬܘ، ܐܘܡܪ، غير ܡܘ ܡܕܐ ܕܟܘܡܬܝܩܢܝܢܐ ܠܗ ܛܒܘ ܕܣܝܡܢܐ ܐܘܡܪ ܠܡܕܐ ܠܘ ܟܘܡܬܝܩܢܝܢܐ. ܒܣ ܟܘܡܬܝܩܢܝܢܐ ܐܘ ܣܠܘܓܢ، ܐܘ ܐܘ ܚܒܪܘ ܕܘ ܫܠܘܡܘ ܕܘ ܫܝܢܘ ܓܕܙܢܘ ܒܬܪܗ ܘܓܕܥܒܕܝܢܐ ܠܫܢ ܕܗܘܐ ܫܝܢܘ ܒܬܘܪܟܝܐ، ܓܠܒܐ ܡܕܐ ܐܘܡܪ ܠܘ ܟܕܥܝܢܐ. ܝܥܢܝ، ܐܝ حكومة ܕܝܟܐ ܦܐ بإصرار ܟܡܘ حرب، ܐܝ ܓܗܐ ܦܐ ܟܬܠܗ أسلوب ܕܘ ܫܝܢܘ ܥܘܕܘ، ܝܥܢܝ، ܐܘ ܡܕܐ ܕܟܘ ܦܪܩܝܢܐ ܘܕܟܘ ܫܡܥܝܢܐ، ܟܡܝ ܕܡܘܩܪܛܝ ܘܫܝܢܘ ܒܣ ܐܝܡܐ ܗܦܝܐ ܟܦܬܪܐ ܓܠܒܐ ܠܫܘܢܝܐ ܥܒܘܕܘ مقابل ܕܐ ܟܘܪܕ ܟܬܐ ܟܝ ܢܦܪܐ، ܗܘܠ ܥܘܕܘ ܕܘܬܘܓܠܘ ܘܐܪܕܘܓܢ ܟܡܝ، ܗܘܠ ܕܟܝܬ ܚܐ ܬܪܘܪܝܣܬ ܓܡܕܘܡܝܢܐ ܐܘ حرب، ܘܟܘܕܥܝܢܐ ܐܢܝ 40 ܫܢ̈ܐ ܐܘ حرب ܐܬܐ مقابل ܕܐ ܟܘܪܕ ܐܝܕܐ ܕܝ PKK ܠܘ ܬܝܡ ܘܐܝ PKK ܣܝ ܠܘ ܬܝܡܘ، ܟܠ ܕܐܬܝ ܙܝܕܘ ܙܕ ܩܘܝܘ. ܡܕܐ ܚܕ ܐܘ تاريخ ܡܘܕܥܠܗ ܠܢ، ܝܥܢܝ ܫܘܠܗ ܗܘܟܐ ܕܥܡܐ ܒܘ ܙܝܢܘ ܠܓܡܫܪ. ܝܥܢܝ مقابل ܕܓܝܪܝ ܠܗ ܥܡܪܝܩܐ بالذات، ܗܝܐ ܘܐܝ ܥܕܡܐ ܘܚܝܠܝܕܐ ܡܚܪܒ ܠܗ ܒܟܘܒܐ ܚܨܝܪܘ، ܡܚܪܒ ܠܗ ܒفيتنام ܚܨܝܪܘ، ܒܩܡܒܘܕܝܐ ܚܨܝܪܘ، ܘدولة ܢܥܡܬܘ ܟܕܘ ܐܦܓܢܣܬܢ، ܪܘܣܝܐ 20 ܫܢ̈ܐ ܡܚܪܒ ܠܗ ܚܨܝܪܘ ܡܘܟܐ، ܝܥܢܝ ܐܘ ܓܝܪܝ ܠܗ ܕܝ PKK ܠܓܡܓܠܒ. ܘܐܘ ܚܪܒܢܘ إذا ܕܡܝ حرب ܠܓܬܘܝܡ. ܐܗܐ ܫܘܠܗ ܬܘܪܟܝܐ ܒܘ ܕܝܦܠܘܡܣܝ، ܒܘ ܕܝܐܠܘܓ ܡܫܪܢ. ܐܢܐ ܩܐ ܐܝܢܐ ܡܐ ܦܪܬܝܢܝ ܓܕ ܫܘܪܐ ܫܘܠܢܝ، ܐܝܐ ܟܦܐ ܥܒܕܘ ܟܕܡܪܢܝ ܕܐܟ ܡܝܕܘ ܒ140، ܐܝܓܗ ܗܦܐ ܒ126، ܐܝܓܗ ܗܦܐ ܐܘ ܗܕܐ ܒܕ ܗܘܠܗ ܡܢܝܘܢܘ ܕܩܘܕܪܝ ܣܝܡܝ ܚܟܘܡܐ، ܫܘܠܗ ܬܘܪܟܝܐ ܓܡܫܪܢ. ܒܣ ܐܢܘ ܣܝ ܡܕܐ صعب ܟܘ. ܡܐ ܚܪܢܐ ܟܦܝܫ ܝܩܐ ܘܝܕ ܠܘ ܡܢ ܠܐ ܦܬ ܡܕܐ ܒܠܝ ܠܘܪܝܫܘ. ܐܝܐ ܟܦܐ ܕܝ ܣܩܘܝܬܘܝܘ، ܒܣ ܐܝܐ ܟܦܐ ܐܝܢܐ ܩܕ ܣܝܡܘ coalition ܥܡ ܐܝ ܓܗܦܐ ܗܢܘ ܡܕܐ ܝܕܝܥܘܝܘ. معناته ܟܬܘܐ ܐܫܡܘ ܐܘܕܪܘܡ normal ܬܪ ܡܐ ܡܩܡ. ܝܥܢܝ ܐܘ ܨܘܒܢܐ ܘܥܒܕܘ ܕܘ حرب ܓܢܘܩܘܣ ܟܝ ܬܘܐ ܕܝܐܠܘܓ. إذا ܐܝ ܓܗܦܐ ܠܘ ܣܝܡܘ ܥܡ ܐܝܐ ܟܦܐ ܕܗܘܝܘ ܐܝ ܡܗܦܐ ܘܐܝܐ ܟܦܐ ܐܬܪܐ ܟܒܥܝ حرب. ܐܝܢܐ ܩܐ ܝܘ حرب ܠܟܦܘܫ ܒحدود ܬܘܪܟܝܐ ܟܝ ܛܘܦܐ ܠܣܘܪܝܐ ܣܝ. ܡܘ ܣܒܒ ܕܝ ܡܗܦܐ بإصرار ܟܡܘ مقابل ܕܐ ܟܘܪܕ ܟܠܗ حرب. مقابل ܕܘ ܚܝܠܘ ܕܐ ܟܘܪܕ، ܕܐܕܝܘܡ ܡܕܠܗ ܠܗ ܐܫܡܘ ܫܘܠܛܢܘܬܘ ܒܬܚܘܡܐ ܬܘܪܟܝܐ، ܕܟܬܢܐ حدود ܕܡܝܢܐ ܥܡ ܣܘܪܝܐ، ܟܕܝ ܚܨܪܐ ܕܝ ܓܘܙܪܬܘ ܟܘܒܢܐ ܘܬܠ ܐܒܝܕ ܕܟܘܬܢܝ، ܟܡܝ ܟܘܬ ܗܘܓܡܝܢܐ ܥܠ ܬܡܘܣ ܘحتى ܐܢܝ ܬܪܝ ܬܠܘܬܐ ܝܘܡܐ، ܐܝ ܡܘܕܥܢܘܬܘ ܕܗܢܝ ܬܪܝ ܝܘܡܐ ܟܘܡܕܢܘ ܡܚܘܪܘܢܐ، ܡܐ حدود ܬܘܪܟܝܐ ܟܡܝ ܠܗ تجهيزات ܗܫܝ ܟܘܡܘܚܢ ܒܘܓܪܐ ܒܡܘܙܝܐ ܕYPG ܕܟܬܝܘ ܚܝܠܘ عسكري ܕܝ ܦܝܕܐ ܘܚܝܠܘ ܕܐ ܟܘܪܕ ܣܘܪܝܐ، ܒܣ ܐ ܟܘܪܕ ܠܘ ܡܕܥܪܐ ܥܠܝܗ. ܘܐܬܡܠ ܕܐܘܬܘܓܠܘ ܡܩܒܠܘ ܡܝܕܢܘ. ܐܘܡܪ ܕܦܝܬܝ ܐܘ حدود ܐܡܐ ܕܐܦܪܘܬ ܓܡܘܚܝܢܐ. ܘܗܫ ܠܘ ܦܝܬܝ، ܒܣ ܗܝ ܗܢܐ ܐܢܐ ܩܐ ܡܕܐ ܓܠܒܐ ܟܝܒܐ ܗܘܐ ܪܒܘ ܬܡܘ. ܪܘܣܝܐ ܟܠܐ ܒܝ صحة. ܪܘܣܝܐ ܓܪܢܬܘܪ ܝܘ ܚܝܠܘ ܕܓܡܚܡܝܐ ܫܘܠܛܢܘܬܘ ܕܣܘܪܝܐ. ܘܐܝ ܫܘܠܛܢܘܬܘ ܕܐ ܟܘܪܕ ܡܨܪܬܘ ܝܥܒܕܘ ܒܕܝܐܠܘܓ ܥܡ ܘܫܡ. ܐܝܢܐ ܩܐ ܬܘܪܟܝܐ ܡܕܚܠܘ ܬܡܘ، ܟܝܒܐ ܗܘܐ حرب ܪܒܬܪ ܡܘ ܡܕܐ ܕܟܘ ܡܦܬܟܪܝܢܐ. ܝܥܢܝ ܠܘ ܒܣ ܦܘܫ ܒحدود ܬܘܪܟܝܐ، ܗܘܐ حرب ܥܡ ܣܘܪܝܐ ܘܥܡ ܬܘܪܟܝܐ. ܘܡܝܕܢܘ ܟܝܒܐ ܛܘܦܐ ܠܗ دول جيران ܣܢ. ܐܢܐ ܩܐ ܐܘ ܣܢܪܝܢܘ ܕܡܚܕܪܐ ܠܗ ܐܡܦܪܝܐܠܝܣܬ، ܐܡܪܝܟܐ ܘܪܘܣܝܐ ܡܢܕܪܫ ܥܡ حدود ܠܘ ܟܘܕܥܝܢܐ. ܪܘܣܝܐ ܓܠܒܐ ܒقرار ܥܠܘܝܘ ܘܗܘܟܐ ܒأسلوب ܩܘܝܘ ܘܒܗܝܡܢܘܬܘ ܥܠܝܬܘ ܟܘܡ حرب ܥܒܕܘ مقابل ܕܘ داعش ܬܡܘ. ܘܬܘܪܟܝܐ ܠܓܡܬܝܐ ܩܢܘ ܠܗ جسارة بشكل ܥܘܒܪܘ ܠܬܡܘ ܕܥܘܒܪܘ ܘܫܘܠܢܘ ܓܢܘܦܩ ܡܘ control. ܗܪܟܐ ܟܘܦܝܫܘ، ܝܥܢܝ ܠܚܕ ܒܘ ܝܪܚܘ ܕ11 ܠܘ ܦܐܫ ܓܠܒܐ ܡܢ شكل حكومة ܟܬܘܐ. إذا ܟܬܘܐ، طبعا، ܟܝܕ ܠܘ ܘܣܬܐ. إذا ܕܠܘ ܘحكومة، ܟܬܥܕܘ ܓܠܒܐ ܡܐ سياسيين ܬܘܪܟܝܐ ܟܡܝ ܐܪܕܘܓܢ ܠܓܒܥ ܕܠܘ ܘܒܪܘܚܐ اقتدار، ܟܝܕ ܠܘ ܛܘܪܐ ܕܝ ܣܘܐ حكومة. ܡܐܓܠ ܝܐ ܓܘܒܘܝܐ ܠܫܬܘ ܕܘܬܐ 2016 ܒܠܟܝ ܠܘ ܝܪܚܘ ܕ3. ܟܝܕ ܐܘ ܣܢܪܝܢܘ ܟܘ ܡܕܪܫ ܥܠܗ. ܐܡܐ ܐܬܡܠ ܩܪܐ ܠܝ ܚܕ ܝܕܥܬܘܢܘ ܟܡܐ ܕܐܡܪܘ ܡܝܕܢܘ ܐܘ ܥܡܘ ܕܬܘܪܟܝܐ ܗܘ ܡܩܒܠܐ. ܝܥܢܝ ܡܬܝܩܢܬ ܝܥܢܝ ܐܘ ܥܡܘ ܕܡܥܠܟ ܐܘ ܕܪܒܢܘ ܕܛܘܪܐ ܢܩܚܝܬܘ ܓܘܒܘܝܐ ܕܬܠܘܬܘ. ܝܥܢܝ ܗܠ ܡܢ درجة ܟܛܘܪܢ ܕܫܬܐ ܥܦܐ ܐܘ ܥܡܘ ܕܟܬܝܘ ܕܡܝܢܐ ܦܗܘܡܘ ܢܗܝܪܘ، ܝܥܢܝ ܕܙܢ ܓܘܒܘܝܐ ܢܩܚܪܝܬܘ ܚܕ ܝܥܢܝ ܕܓܚܟܘ ܟܘ ܓܘܚ ܥܠܝܗ. ܟܣܝܡܝ ܡܝܕܢܘ، ܡܬܝܩܢܬ ܡܝܕܢܘ. ܠܐ ܬܝܘ ܒܝܕܗ ܕܘ ܥܡܘ، ܐܘ ܥܡܘ ܕܗܘܐ ܒܝܕܗ، ܐܗ ܓܘܒܘܝܐ ܕܦܝܬܝ ܣܝ ܐܘ ܥܡܘ ܒ170 ܘܒܥܘܐ ܐܝܐ ܟܦܐ ܘܐܝ ܓܗܦܐ ܣܝܡܝ حكومة، ܥܠ ܕܐܝ ܓܗܦܐ ܟܬܘܐ ܠܗ أسلوب ليبرال، ܟܝܕ ܐܘ حرب ܟܘܠܗ، ܝܥܢܝ ܪܘܟܘ مسألة ܐܘ ܥܡܘ ܠܘ ܡܩܛܠ ܗܘܐ. ܠܘ ܣܡܐ، ܐܢܐ ܗܝܪܐ ܟܘ ܦܗܡܝ ܟܘܕܥܝ ܒܣ ܐܘ ܡܟܬ ܒܝܕܗ ܕܝܐ ܟܦܐ ܝܘ، ܘܐܝܐ ܟܦܐ أسلوب ܐܝܕܐ ܓܠܒܐ ܥܒܕܘ ܒܣ حرب. ܥܒܕܘ شعارات ܗܘܟܐ. ܐܡܐ ܠܘ ܓܘܪܢ ܕܟܘ ܡܚܘܐ، ܟܘ ܡܢܘ ܒܠܟܝ ܐܝܐ ܟܦܐ ܘܐܝ ܗܕܦܘ، ܐܝ ܡܗܦܐ ܛܪܘܝܕܘܬܢ ܠܚܕܘܕܐ ܒܕܘܪܘܡ ܕܐܕܝܘܡܐ. ܣܝܡܝ ܥܡ ܚܕܘܕܐ. ܠܘ ܟܘܒܠܝ، ܐܝ ܡܗܦܐ ܟܡܘ ܟܬܠܢ ܐܚܢܐ ܐܪܒܥܘ ܫܪ̈ܛܐ ܕܝܢܐ ܩܐ ܕܝܐ ܟܦܐ ܡܩܒܠܐ ܠܗ. ܐܝܢܢ̈ܐ؟ ܚܕ ܡܢܗ ܟܬܘܐ ܠܗ 7 ܒܘ ܝܪܚܘ ܕ12 ܫܬܘ ܕܫܦܥ، ܐܒܐ ܩܢܢܐ ܕܐܢܐ ܥܝܡܬܐ ܡܠܐ ܗܘܐ ܠܗ ܐ صندوق ܕܐ ܩܘܢܕܪܝܐ ܕܘܠܪ̈ܐ ܘܐܘܪܘ، ܟܡܝ ܥܠܢܐ ܟܘܠܘܙ ܡܝܫܐܝܠ، ܐܒܐ ܩܢܢܐ ܡܦܬܚ ܣܘܪܘܫ ܬܘܪܡܐ ܒܚܩܕܬܗ، ܘܕܬܪܝ ܐܝ مذكرة ܕܠܝܐ ܟܦܐ ܡܒܕܝܘܐ ܝܠܗ ܥܡ ܐܝ PKK ܗܝܘ كليا. ܝܥܢܝ ܡܐ ܗܘܐ ܫܩܘܠܐ ܠܙܡ ܡܓܠܘܐ. ܠܘ ܒܣ، ܡܝܡܕ قرار ܒܘ مجلس ܕܕܝܐܠܘܓ ܣܝ ܠܘ ܡܝܣܡ، ܘܕܬܠܬ حرب مقابل ܕܝ PKK، ܘܕܐܪܒܥ، ܐܝܐ ܟܦܐ ܡܩܒܠܘ ܐܝ ܐܢܐ ܝܨܐ ܕܐܘܥܕܘ ܟܬܝܘ ܪܟܘܬܘ ܕܠܐ ܡܚܠܦܘ ܠܗ. ܘܐܝ ܐܢܐ ܝܨܐ ܕܐܕܝܘܡܐ ܐܗܐ ܩܢܘܢ̈ܐ ܕ12 ܐܝܠܘܠ ܢܐ، ܘܕܡܘܩܪܛܝܐ ܗܝܟ ܠܝܬ ܐܦܐ، ܐܝ جمهورية ܕܬܘܪܟܝܐ ܟܡܚܦܛܐ ܒܘܫ ܟܠܢܐ ܘdiscussion ܥܠ جمهورية ܚܬܬܘ ܠܐ ܗܘܐ. ܐܘܥܕܘ ܟܡܕܪܫ جمهورية ܚܬܬܘ ܡܘ ܝܠܗ ديمقراطيك جمهورية، ܬܢܐ slogan ܕܗܘ ܓܠܢܐ. ܐܝܡܐ ܗܦܐ ܟܬܠܗ ܫܪܛܐ ܕܐܘܟܐ ܢܫܝܦ̈ܐ ܘܩܫ̈ܐ ܒܣ ܕܗܘ حرب ܢܐ، ܟܪܝܐ ܘܚܠܝܐ. ܐܢܐ ܩܐ ܐܝܐ ܟܦܐ ܕܣܝܡܐ ܥܡ ܐܝܡܐ ܗܦܐ ܚܟܘܡܬܐ، ܐܝܓܗ ܗܦܐ ܣܒܘ ܗܕܐ ܒܣܬܪܐ ܟܘܕܥܝ. حرب ܝܘ، ܡܩܐ ܟܡܬܚܡܠ ܐܘ ܥܡܐ ܐܘ ܡܕܢܐ ܠܐ ܚܪܒܐ ܗܢܟ. ܝܥܢܝ، ܐܘ ܥܡܐ ܕܒܪܝܬܐ ܟܠܗ ܠܟ ܒܚܪܒܬ. ܐܝܐ ܥܡܐ ܒܒܪܝܬܐ ܠܟ ܡܬܝܩܢܐ ܕܗܘ ܒܚܪܒ. ܐܗܐ ܚܪܒܬ ܟܠܢܐ ܩܐ ܐܗܐ ܚܟܡܐ ܟܡܒܕܢܐ، ܐܗܐ ܫܘܠܛܢܐ ܟܡܒܕܢܐ، ܐܘ ܟܡܝܕܝ قرار ܒܘ مجلس ܟܡܐ ܫܚܨܬ، ܟܬܐ مصلحة ܒܚܪܒܢ، ܝܐ تجار ܕܘ سلاح ܢܐ، ܝܐ ܢܫ̈ܐ ܕܟܬܐ مقصدܐ ܢܐ. ܝܥܢܝ ܕܡܫܝܠܐ ܕܒ99 ܡܘܥܡܐ ܕܠܘܝܐ ܚܕ ܕܝܘܢܐ ܠܟ ܒܚܪܒ. ܐܘ حرب ܟܡܩܛܠܝ ܢܥܝܡ̈ܐ، ܟܦܘܫ ܝܬܘܡ̈ܐ، ܢܝܫ̈ܐ ܐܪ̈ܡܠܐ، ܟܚܪܒܝ ܐܗܐ ولاية، ܟܚܪܒܝ ܐܗܐ ܡܡܠܟܘܬܐ، ܢܫ̈ܐ ܠܟ ܒܚܪܒ، ܝܥܢܝ ܕܗܘܝ ܠܗ ܡܝܚܘ. ܐܡ ܦܪܓܘܢܝܕܢ ܣܐ ܟܒܚܘ، ܗܠ ܐܘܥܕܘ ܡܟܠܘܐ ܠܢ ܐܢܐ ܬܠܦܘܢ̈ܐ، ܒܣ ܟܒܚܘ ܚܕ ܪܘܚ ܡܬܘܐ ܠܗ، ܒܣ ܒܘܥܘ، ܟܠܢܐ ܩܐ ܟܡܝܢܐ ܣܐ ܒܣ ܟܝܬܘ ܫܚܨܬ ܕܠܐ ܟܡܢܦܥ ܡܩܕ ܚܕ ܐܘܡܪ. ܚܒܪܘܢܐ ܣܐ ܟܬܓܠܒܐ ܟܡܝܠܝ ܐܡ ܦܪܓܘܢܐ ܟܡܝ ܬܠܦܘܢ̈ܐ ܠܐ ܡܝܕܬ ܟܡܚܪܒܝ ܬܚܪܙܬܘ ܕܡܢܢ ܚܘ ܦܬܝܚܘ. ܒܣ ܐܘܢܘ ܡܦܨܚܢܝ ܢܐ ܩܕ ܣܝܡܝܢܐ ܚܝܐ ܕܐܘ ܥܡܐ ܡܫܪܟ، ܒܣ ܒܘܥܘ ܕܡܫܪܟܘܬܘ ܣܬܐ ܫܘܘܠܐ ܟܪܝܐ ܘܩܪܝܚܐ، ܟܪܝܐ ܘܚܠܝܐ، ܠܐ ܟܘܪܙܘܬܘ ܡܚܪܒܘܬܘ ܬܚܪܙܬܘ ܒܟܪܙܬܟܘ ܐܘ ܒܪܢܝܐ ܪܢܝܐ ܟܒܚܘ ܒܘܬܘ أهلا وسهلا ܡܦܨܘܚܝܢܐ. ܒܣ ܡܝܕܐ ܟܪܝܐ ܡܚܕܪ ܠܗ ܡܝܩܡ ܠܐ ܒܪܐ ܕܘ ܬܠܦܘܢ ܡܦܬܟܪܘܬܘ ܟܡܘ ܕܙܒܢܘ، ܡܦܨܘܚܝܢܐ ܕܡܝܕܝܢܐ ܐܪܢܝܬܟܘ ܐܦܬܟܪܬܟܘ، ܥܠ ܬܘܪܟܝܐ ܝܘ، ܥܠ ܘܬܪܘ ܝܘ، ܥܠ ܣܘܪܝܐ ܝܘ، ܡܢ ܡܝܕܐ ܕܟܬܝܘ ܡܨܪܘ ܒܘܬܪܐ ܐܝܕܢ، ܒܘܬܪܐ ܕܢ ܐܒܗܘܬܐ. ܚܒܪܘܢܐ ܬܪܘܡܚܬܝܢܘ ܡܪܐ ܕܘ ܬܠܦܘܢ. ܐܚܢܐ ܟܕ ܣܘܪܝܘܝܐ، ܡܚܪܘ ܠܢ ܡܢ ܦܐܫܠܢ ܬܐ ܡܟܦܘܪܩ، ܐܝܢܐ ܡܢܝ ܟܡܩܝܙܢ. ܟܦܘܪܩ؟ ܒܫܪܘܪܘ، ܡܠܦܢܘ ܒܢܝܡܝܢ، ܗܝ ܕܡܢܘܟ ܟܦܘܪܩ، ܒܘܫ ܟܠܢܘ ܟܦܘܪܩ، ܟܬܠܢ ܒܛܘܪ ܥܒܕܝܢ ܐܝ ܕܝܪܘ ܕܡܘܪ ܓܒܪܝܐܝܠ، ܟܬܠܢ ܗܫ ܡܘܪ ܡܠܟܐ، ܡܘܪ ܐܘܓܝܢ ܐܝ ܕܝܪܘ ܕܘ ܙܥܦܪܢ. ܘܠܘ ܡܢܝܘܢܐ ܕܘ ܥܡܝܕܢ ܓܠܒܐ ܫܡܘ ܣܐ ܟܬܠܢ ܫܪܫܐ ܥܡܘܩܐ ܒܛܘܪ ܥܒܕܝܢ، ܠܒܬ ܟܠܢ ܐܦ ܘܬܪܘ ܕܗܘܝ ܫܠܡܘ ܫܢܘ ܒܘܬܪܝܕܢ ܐܝܠܢ ܛܒܘܝܘ. ܝܥܢܝ ܐܚܢܐ ܠܬܢܐ ܚܝܠܘ ܕܡܒܕܠܝܢܐ قرار ܕܝ منطقة. ܝܥܢܝ، ܠܬܢܐ ܚܝܠܘ ܕܡܝܢܐ ܡܢ ܡܢ ܛܪܘܗܘ، ܒܣ ܐܚܢܐ ܟܕ ܥܡܘ ܝܢܐ ܩܕ ܐܘܗܐ ܕܝܦ. ܐܘ ܐܝܐ ܚܝܠܘ ܕܐܘ ܒܚܫܝܢܘ ܕܡܩܝܙܢ ܟܒܥܝܢܐ. ܘܐܕܝܘܡܐ، ܠܫܢܝܐ ܟܢܘܝܬܘ ܕܘ ܥܡܝܕܢ ܛܘܪ ܥܒܕܝܢ ܘحتى ܕܝ ܓܘܙܪܬܘ ܣܬܐ. ܘܟܒܝ ܕܡܢܘ ܡܢܝܘܢܐ ܕܟܬܠܢ ܒܘ ܡܕܢ ܚܘܡܨ ܥܝܘ، ܐܝܟܘ ܕܟܬ ܫܘܠܛܢܘܬܘ ܕܥܒܕܘ ܒܫܠܡܘ ܫܢܘ ܓܪܘܚܡܝܢܐ ܘܟܒܥܝܢܐ. ܐܝ ܦܝܕܝܕܢ ܒܬܘܪܟܝܐ ܕܐ ܚܪܒܬ ܟܠܢ ܗܘܝ ܫܠܡܘ. ܝܥܢܝ ܡܕܚܪܢܘ ܠܝܬ، ܝܥܢܝ ܗܪܟܐ ܐܘܗܐ ܕܝܦ ܕܢܘܓܚ ܘܕܩܘܐ ܟܚܘܙܝܢܐ ܕܠܘ ܥܡܝܕܢ ܙܕ ܟܬܠܗ chance ܕܥܘܫ ܒܩܪܝܐ ܘܬܝܕܐ. ܝܥܢܝ ܐܚܢܐ ܟܕ ܣܘܪܝܘܝܐ ܒܛܘܪ ܥܒܕܝܢ، ܠܘ ܛܘܐ ܚܕ ܬܘܟܪ ܡܩܐ ܦܐܫܝܢܐ، ܒܣ ܐܫ ܫܪܫܝܕܢ ܬܡܘܢܐ، ܕܝܪܝܕܢ ܬܡܘܢܐ، ܠܒܢ ܬܡܘܝܘ، ܘܬܪܘ ܕܟܘܕܥܝܢܐ ܠܗ ܕܒܒܐ ܘܕܓܕܝܕܢ، ܘܬܘܝ ܫܠܡܘ ܒܘܬܪܝܕܢ ܟܒܥܝܢܐ ܠܗ ܡܕܚܪܢܘ. ܝܥܢܝ ܟܘܡܬܝܩܢܐ ܕܝܢܐ ܩܕ ܥܘܒܪܝ، ܗܢܝ ܟܠܗ ܥܡ ܚܕܘܕܐ ܒܘ برلمان، ܟܠܗ ܬܘܢ ܡܡܬܠܐ ܒܘ برلمان ܘܫܝܢܘ ܛܘܬܘ. ܡܬܝܩܢܘ ܗܬܐ ܘܥܡܘ ܓܠܒܐ ܦܨܚܘܐ ܝܢܐ ܩܕ ܬܢܘܐ ܓܘ ܒܘܣܬ ܟܠܗ خدمات ܡܫܪܟܝ. ܝܥܢܝ ܡܕܢܘ ܬܘܝ ܟܡܬ ܟܠ ܢܘܫܘ ܛܘܬܪܝܘ. ܟܡܢܘ ܝܥܢܝ ܕܘܗܐ ܕܝܦ ܒܛܘܬܘ ܗܬܐ. ܫܦܝܪܘ. ܟܬܠܢ ܬܠܦܘܢ ܡܝܕܝܢܐ ܠܗ، ܒܪܝܟ ܪܡܫܘ، ܒܫܝܢܘ ܒܫܠܡܘ ܠܝ ܬܚܪܙܬܘ. ܒܪܝܟ ܪܡܫܘ ܒܢܝܡܝܢ. ܒܫܝܢܘ ܒܫܠܡܘ ܡܠܦܢܘ ܐܣܟܢܕܪ. ܟܬܘܐ ܕܡܪ ܡܘܚܐ ܡܠܝܐ ܡܢ ܐܣܟܢܕܪ، ܕܡܪ ܐܠܝܘ ܡܘܚܐ ܠܐ ܡܠܝܐ ܫܡܘ. ܒܫܝܢܘ ܡܠܦܢܘ ܐܣܟܢܕܪ. ܩܡܝܬܘ ܟܡܬܡܢܐ ܘܝܢܘ ܙܒܢܢܘ ܕܦܚܘ ܥܡ ܦܪܫܘܬܘ ܐܠܐ ܕܠܘ ܥܡܘ ܢܘܛܪ ܗܘܐ ܗܘܟܐ، ܒܣ ܥܡܝܘ ܟܠܗ ܡܢ ܕܡܝܢܐ. ܗܬ ܩܪܘ ܡܝܢܐ. ܐܘܢܘ ܟܬܠܝ ܟܡܘ ܫܘܘܠܐ ܕܫܪܘܪܐ ܠܟܘܕܥܢܘ، ܟܘܒܥܢܘ ܡܫܓܢܘ ܥܠ ܡܕܐ ܕܡܪܚܘ، ܠܟܘܕܥܢܘ ܟܕܘܝܠܝ ܙܒܢܘ ܐܘ ܠܘ، ܒܣ ܘܫܘܘܠܘ ܩܡܘܝܘ، ܗܠ ܟܬܠܢ ܥܬܝܕܘܬܘ ܥܡ ܟܘܪܕܘܝܐ ܒܘܬܪܘ ܣܘܪܝܐ ܘܬܘܪܟܝܐ، ܗܢܘ ܚܕ، ܠܘ ܡܝܩܪܘ. ܕܬܪܝ، ܡܘܢ ܝܬܪܘܢܘ ܦܝܕܐ ܟܬܠܢ ܐܢ ܐܩ ܟܘܪܕܘܝܐ ܕܡܝܕܝ ܣܓܝܘܬܘ ܒܘ برلمان ܬܘܪܟܝܐ ܐܘ ܠܘ. ܟܚܘܙܬ ܕܐܪܕܘܓܢ ܫܪܝܪܘܬܘ ܒܫܪܘܪܘ ܗܘܝ ܪܫܘ ܕܝ ܕܘܠܐ، ܘܠܓܢܝ ܘܩܘܠܐ ܬܡܐ، ܘܫܘܠܐ ܚܪܢܐ. ܫܘܒܩܢܐ ܡܠܦܢܐ. ܟܐ ܡܢܦܥ ܐܘ ܡܡܠܠܐ ܕܥܠܐ PKK، ܕܟܐ ܡܩܪܢ terrorist، ܐܢ ܗܢܐ ܠܬܢܐ terrorist، ܟܐ ܚܘܙܬ ܐܘ ܡܕܢܐ ܟܬܠܗ ܫܪܝܪܘܬܐ. ܟܐ ܚܘܙܬ ܕܟܝܬܐ ܟܗܘܐ ܓܢܒܐ ܕܩܘܠܐ ܒܓܘܒܝܐ ܟܢܛܪܬ ܕܗܘܐ ܐܘ ܓܒܐ ܕܗܕܦ ܕܡܘܝܬ ܡܕܐ ܩܘܠܐ ܓܠܒܐ. ܒܬܪ ܟܐ ܚܘܙܬ ܕܟܝܬܐ ܒܗܪܐ ܒܝܢ ܟܘܪ̈ܕܝܐ ܕܣܘܪܝܐ ܘܬܘܪܟܝܐ ܘܐܚܢܐ ܡܢ ܝܘܬܪܢܐ ܟܬܠܢ ܚܕ ܥܡܐ ܐܢ ܒܬܘܪܟܝܐ ܘܐܢ ܒܣܘܪܝܐ. ܒܬܪ ܟܐ ܚܘܙܬ ܕܟܝܬ ܣܒܪܐ ܕܫܝܢܐ ܒܣܘܪܝܐ ܘܬܘܪܟܝܐ ܒܬܪ ܡܓܘܒܝܐ ܘܡܢ ܓܕ ܗܘܝܐ ܐܝ ܥܬܝܕܘܬܐ ܕܐܝ ܦܢܝܬܐ ܘܕܘ ܥܡܐ ܣܘܪܝܝܐ ܕܝܠܢܐܝܬ. ܘܬܘܕܝ ܣܓܝ، ܟܒܥܢܟܘ ܪܡܫܐ ܒܪܝܟܐ ܘܟܫܪܐ ܒܬܚܪܙܬܐ ܕܟܘ. ܬܘܕܝ، ܬܘܕܝ ܡܝܩܪܐ ܡܠܦܢܐ ܐܣܟܢܕܪ، ܙܝܠ ܒܫܠܡܐ. ܫܘܐܠܐ ܓܠܒܐ ܐܝܢܐ ܡܠܝܙܐ ܘܐܝܢܐ ܡܓܪܒܝܢܐ ܗܢ ܡܢܗ ܓܕܘܬܢ ܒܘܫ ܟܠܘ. ܒܣ ܐܘ ܦܪܣ ܡܝܕܝܢܐ ܓܕܘܬܝ ܢܥܕܠ ܬܡܐ ܥܠ ܐܝ ܥܬܝܕܘܬܐ ܕܥܡܐ ܟܘܪܕ. ܐܘ ܒܘܕܝܢܐ ܡܢܝ ܗܕ ܡܨܪܘܝܐ ܕܡܕܐ ܕܝܘܢ ܥܠ ܕܘ ܓܓܝܠܝ ܘܐܝܢܐ، ܐܚܢܐ ܚܕ ܥܡܐ ܡܢ ܦܝܕܐ ܟܬܠܢ ܐܟ ܟܘܪܕܘܝܐ ܕܡܝܕܝ ܩܘܠܐ ܓܠܒܐ؟ ܒܫ ܡܡܠܠܟ ܒܠܟܐ ܒܘ ܬܠܦܘܢ ܠܐ ܫܡܥ. ܐܝܢܐ ܩܐ ܚܪܝ ܐܝ ܟܪܝܘ ܟܐ ܒܝ ܡܦܢܢܐ ܐܫ ܫܘܠܐ ܟܠܗ. ܩܘܕܪܬ ܡܠܬܡܬ ܫܡܘ ܠܐ ܡܝܕܝ ܚܘܙܝܢܐ ܩܐ ܐܝ ܡܕܐ ܢܩܘܨܐ ܡܓܪܒܢܐ ܡܟܡܢܐ. ܗܝ ܡܣܐܠܐ ܕܝܐ ܟܦܐ ܒܚܝܠܐ ܕܡܕܠܐ ܩܘܠܐ ܘܟܐ ܡܝܕܐ ܘܐܪܕܘܓܢ ܕܗܘܟܐ ܗܘܝ ܪܝܫܘ ܠܐ ܒܢ ܒܕܠܝܢܐ ܠܗ. ܝܥܢܝ ܣܡܐ ܚܝܠܐ ܘܟܐ ܣܝܡܝ ܚܝܠܐ. ܒܣ ܐܚܢܐ ܠܐ ܒܢ ܒܕܠܝܢܐ ܡܕܐ. ܟܐ ܒܝ ܗܡ ثابت ܡܕܐ؟ ܡثابت، ܒܣ ܐܚܢܐ ܠܐ ܒܢ ܣܝܡܝܢܐ ܡܕܐ. ܚܙܐ ܘܠܗ ܡܠܝܘܢ ܕܪܝܬ ܐܓܘܒܘܝܐ ܕܦܝܬܝ ܒܐܙܡܝܪ ܡܚܠܩܐ ܒܘܟܘ. ܡܠܝܘܢ ܕܪܝܬ. ܝܥܢܝ ܟܝܬܐ ܡܕܘܢܢ مثبتة ܝܢܐ ܒܣ ܒܘ حقوق ܠܐ ܒܘܟ ܣܝܡܬ ܡܕܐ ܘܐܚܢܐ ܗܝܟ ܠܐ ܒܢ ܣܝܡܝܢܐ ܡܕܐ. ܝܥܢܝ ܐܚܢܐ ܐܘ ܫܘܠܐ ܕܢ ܥܡܐ ܟܘܪܕ، حقيقة ܩܛܪܘ ܝܘ ܗܢܘ، ܒܬܪܝ ܚܒܪ̈ܐ ܐܘ ܒܬܪܬܝ دقيقة ܠܐ ܒܢ ܡܩܢܥܝܢܐ ܚܕܘܕܐ. ܐܟ ܟܘܪܕ أولاً ܛܝܐ ܝܢܐ ܘܐܚܢܐ ܛܝܐ ܩܛܠܐ ܠܢ. ܗܘܟܐ ܟܐ ܡܩܒܠܝܢܐ ܠܗ ܚܕ ܣܘܪܝܝܐ ܡܫܝܚܝܐ. ܐ ܛܝܐ ܩܛܠܐ ܠܢ. ܝܥܢܝ ܠܘܠܐ ܟܘܪܕ ܩܛܠܐ ܠܢ، ܠܝ ذهنية ܛܝܘܬܐ ܩܛܝܠܐ ܠܢ. ܡܝܢܐ ܩܕ ܢܦܩ ܡܚܡܕ ܗܢܝ 1400 ܫܢ̈ܐ ܘܗܟܐ ܟܡܐ ܙܘܕܐ ܢܩܘܨܐ. ܐܝܢܐ ܦܠܩܘ ܕܘ مكتب ܙܒܢܐ ܕܚܝܪܬ، ܡܐ حتى ܫܪܛܐ ܕܝܩܘܪܐ ܥܠܢ، جزية ܬܢܐ، ܘܪܓܝܐ ܬܢܐ، ܝܐ مقلب ܥܒܕܝܢܐ ܐܝܕܢ، ܝܐ ܡܒܠܢܝܫܐ ܐܝܕܢ، ܝܐ ܡܕܢ ܐܪܥܘܬܐ ܐܝܕܢ، ܟܠ ܢܘܫܘ ܟܘܕܐ. ܝܥܢܝ ܩܕ ܐܬܝ ܡܚܡܕ ܡܟܐ ܡܕܝܢܐ ܣܟܬܘ ܐܣܪܝܘ ܦܠܩܘ ܕܘ عراق ܘܕܣܘܪܝܐ ܘܛܘܪ ܥܒܕܝܢ ܒܠܟܐ ܗܘܠ ܩܝܣܪܝ. ܛܘܪܝܢܐ ܡܢ ܒܝܙܢܬܝܐ ܡܫܝܚܝܘܬܐ ܗܘܝ صح. ܡܚܡܕ ܐܝܢܐ ܩܕ ܐܬܝ ܛܝܘܬܐ ܠܬܘ. ܝܥܢܝ ܐ ܛܝܢܝ ܒܘ وقت ܕعمر بن الخطاب ܕܥܒܝܪܐ ܛܝܘܬܐ 640 ܒܬܪ ܡܢ ܡܫܝܚܐ ܠܟܘܪܕܣܬܢ ܐܘ ܒܝܬ ܢܗܪܝܢ، ܡܘ ܝܘܡ ܘܠܐ ܕܝܘܡ ܐܚܢܐ ܬܢܝܚܘܬܐ ܒܘܬܪ ܐܝܕܢ ܠܐ ܗܘܝ ܠܢ. ܝܥܢܝ ܥܡܐ ܐܝܕܢ ܟܘܕܥܘ ܡܕܢܐ ܓܠܒܐ ܛܒܘ، ܘܟܡܝܢܐ ܓܠܒܐ ܝܢܐ ܩܕ ܐܘ ܛܝܐ ܕܗܘܝܐ ܚܒܘܫܐ ܠܐ ܡܚܬܬ ܠܗ ܒܥܝܒܘܟ. ܐ ܟܠܟܘܝܐ حتى ܟܡܝ ܕܗܘܝܐ ܕܗܒܐ ܠܐ ܡܚܬܬ ܠܗ ܒܟܝܣܘܟ. ܡܘ ܣܒܒ؟ ܕܡܙܥܐ ܠܢ ܘܡܥܫܐ ܠܢ ܐ ܡܕܘܢܢܝ ܠܐ ܬܝܘ ܒܒܟܬܝ. ܝܥܢܝ ܩܕ ܐܘܡܢܘ ܐܝ ܛܝܘܬܐ ܚܕ system، ܚܕ ذهنية ܩܛܝܠܐ ܠܝ، ܠܐ ܕܘܓܠܐ ܟܡ ܕܓܢܐ ܘتاريخ ܟܠܗ ܟܡ ثابت. ܘܐܘ ܟܘܪܕ ܡܝܢܐ ܩܕ ܗܘܝ ܛܝܘ، ܗܝ ܣܐ ܗܘܠܐ ܠܢ ضرر. ܗܘܠܢ ܫܢ̈ܐ ܕܥܕܘܕ ܟܘ عايشينا، ܐܘ ܟܘܪܕ ܟܬܝܘ ܛܝܘ ܟܬܝܘ ܒܝ ܡܘ داعش ܣܐ ܟܘܪܕ. ܕܘܒܢܬܐ ܣܦܬܝܚܘ. ܐܘ استخبارات ܕܝ ܣܠܝܡܢܝܐ ܐܫܩܕ. ܚܐ ܚܒܪܐ ܕܟܘ ܕܥܢܐ ܓܠܒܐ ܩܪܝܘ. ܐܘܡܪܐ ܐܚܢܐ مثبت ܠܢ ܗܘܠ 700 ܥܠܝܡ̈ܐ ܡܝ ܚܨܪܐ ܕܚܠܒܓܐ، ܕܐܙܢܐ ܠجبهة النصرة ܘܠܘ داعش. ܡܝ ܚܨܪܐ ܕܝ ܣܠܝܡܢܝܐ، ܥܡܘ ܕܟܬܢܐ ܝܥܢܝ ܫܡܘ ܡܫܘܫܛܐ. ܐ ܚܒܪܘܢܐ ܕܝ ܕܟܘܬܢ ܡܢ ܬܘܪܟܝܐ ܟܡܝ ܡܝ ܚܨܪܐ ܕܘܘܢ ܕܘܡܘܫ ܘܡܝ ܐܕܝܡܢ. ܐ canlı bomba ܢܝ ܟܠܗ ܡܐ ܟܘܪܕ ܐܕܝܡܢ ܡܦܩܢ. ܐܕܝܡܢ ܢܦܩ ܫܡܐ ܓܠܒܐ ܫܪܘܪ. ܝܥܢܝ ܡܐ ܟܘܪܕ. ܟܝܬܘ حزب الله ܒܕܝܕܐ ܬܫܥܝܬ ܩܛܝܠܐ ܐܠܦܘܬ ܟܘܪܕ. ܡܐ ܟܘܪܕ ܚܠܩܝ، ܘJITEM ܘܚܒܪܘܢܬܐ. 1914 ܘ15 ܟܬܘܐ ܐ فرق ܕحميد يالايلاري. ܟܠܗ ܟܘܪܕ ܗܘܝܢܐ، ܒܣ ܐܪܝܫܘܢܐ ܕܪܘܚܬܐ يوزباشي ܘبينباشي ܐ حكومة، ܕܝܣܐ ܬܘܪܟ ܗܘܝܢܐ، ܒܣ ܐܝ ܓܘܕܐ عسكري ܕܝܣܐ ܟܘܪܕ ܗܘܐ ܩܛܠܐ ܠܢ. ܐܢ ܐܪܥܘܬܐ ܕܛܘܪ ܥܒܕܝܢ ܐܕܝܘܡ ܕܟܡܝܠܐ ܟܘܪܕܣܬܢ، ܥܘܕܢ ܐܪܡܢܝ ܟܡܝ ܐܪܡܢܣܬܢ، ܐܝ ܡܥܪܒܝܬܘ ܠܝ ܚܨܪܐ ܕܘܘܢ ܕܘܡܘܫ ܘܕܐܓܪܝ ܗܘܠ ܕܙܘܚ ܠܝ ܚܨܪܐ ܕܘ ܩܪܣ ܘܒܝܬܠܝܣ، ܘܥܦܪܘ ܕܢ ܐܪܡܢܝ ܒܝܕ ܕܐ ܟܘܪܕܝܘ. ܐܝ ܚܨܪܐ ܛܘܪ ܥܒܕܝܢ ܡܝܕܐ ܕܡܓܙܝܪܘ ܗܙܐ ܟܠܕܘܬܐ ܕܠܡܪܫ ܘܐܕܝܐ ܡܢ ܕܝܪܒܟܪ ܘܥܦܪܘ ܕܣܘܪܝܐ، ܐܕܝܐ 499 ܗܘܝ ܟܘܪܕ. ܬܡܝ ܕܘܢܢܝ ܟܠܝܗܝ ܟܘܕܥܝܢܢܐ. ܝܥܢܝ ܠتفاصيل ܕܐܘ تاريخ ܟܡܓܪܒܢܐ ܕܠܐ ܥܒܪܢܐ، ܒܣ ܐܝܢܐ ܩܕ ܠܐ ܥܒܪܝܢܐ ܠܐ ܕܟܘܬܢܝ ܣܒܒ ܒܬܪܝ ܚܒܪ̈ܐ ܠܐ ܝܒܢ ܡܦܗܡܝܢܐ ܚܕܘܕܐ. ܝܥܢܝ ܟܪܝܘ ܡܠܦܢܐ ܒܢܝܡܝܢ، ܐܗܐ ܟܘܪܕ حقيقة ܩܛܠܠܢ، ܗܠ ܐܕܝܘܡܐ تهلكة ܝܘ ܘܟܘܪܕ ܟܬ ܝܘ ܛܝܘ. ܐܬܪܝ ܡܕܘܢܢܝ ܓܠܒܐ ܛܒ لازم ܦܪܫܝܢܢܐ. ܐܘ ܟܘܪܕ ܟܬ ܝܘ ܛܝܘ ܕܟܡܬܝܩܢ ܠܘ ܩܘܪܥܢ ܘܠܘ ܢܒܝܝܕܐ ܗܫ تهلكة ܝܘ ܠܐ ܒܣ ܐܠܢ ܠܪܘܚܐ ܘܠܘ ܥܡܝܕܐ. ܚܘܪ ܐܗܐ ܟܘܪܕܢ ܟܬܢܐ ܛܝܐ ܟܘܩܛܠܝ ܐܗܐ ܟܘܪܕ ܟܬܢܐ ܥܡܝ PKK. ܟܘܚܫܒܝ PKK ܠܐ ܛܝܐ، ܟܘܚܫܒܝ ܠܐ مسألة terrorist، ܟܘܚܫܒܢܐ socialist ܐܘ communist ܟܡܝ ܗܢ ܝܠܘ ܗܘܠܬܝ. ܚܕܐ ܟܘܦܘܪܐ. ܐܝ، ܘܐܝ حكومة ܬܘܪܟܝܐ ܟܡܘ ܠܐ ܡܝܠܝܬܢ̈ܐ ܕܝ PKK ܟܡܘ ܗܢܝ ܠܬܢܐ ܣܢܕ، ܝܥܢܝ ܓܒܪܢܐ. ܠܐ ܒܣ ܒ90ܝܬ، ܗܠ ܐܕܝܘ. ܗܠ ܐܕܝܘ ܟܡܣܬܥܡܠܝ ܐܢ ܐܪܓܘܡܢܬܢܝ. ܐܚܢܐ ܡܩܐ ܟܝܒܢ عايشين ܥܡ ܟܘܪܕ. ܫܘܠܘ ܝܘ ܗܢܘ، ܫܘܠܘ ܓܠܒܐ جدي ܝܘ. ܐܕܝܘܡܐ ܐܝ ܚܨܪܬ ܟܡܝܠܗ ܪܘܓܐܘܐ ܒܓܘܙܪܬܘ ܟܝܬܘ ܟܘܪܕ ܐܝ ܓܠܒܝܐ، ܐܝ قوة عسكري ܒܐܝܕܝܗ ܘسياسي ܒܐܝܕܝܗ. ܟܘܚܘܙܝܢ ܐܘ ܥܡܝܕܢ تحت كنترول ܕܐ ܟܘܪܕ ܬܡܘ ܟܘܥܘܝܫ ولو ܠܝܬܘ ديمقراطي ܚܝ ܢܘܪܘܝܓ ܘܚܝ ܣܘܝܕ ܘܚܝ ܗܘܠܢܕܐ، ܒܣ ܟܘܥܘܝܫ ܒܣܝܡܘ، ܝܥܢܝ ܛܘܡܐ ܕܥܘܝܫ ܒܘ كنترول ܕغير ܕܘܠܬܝܐ. ܠܐ ܟܘܡܢܘ داعش ܘجبهة النصرة ܙܬܢ ܟܘܩܛܥܝ ܩܪܝ ܕܘ ܥܡܝܕܢ. ܐܘ ܟܘܡܘܒܠܝܢܝ ܫܝܕܢ ܘܡܘܒܠܣ. ܗܠ ܙܒܢܘ ܟܪܝܘ ܐܝ PKK، ܐܝ فلسفة ܕܟܬܠܗ ܒܣܚܬ ܕܒܝܬ ܢܗܪܝܢ ܟܝܒ ܕܘܡܢܘ ܗܠ ܐܕܝܘܡܐ ܠܐ ܚܙܐ ܠܢ ܡܕܐ ܓܠܒܐ ܒقصد ܘܩܫܝܘ ܡܢܗ، ܓܠܛܐ ܟܘܡܝܣܡ. ܒܘ ܝܘܡܘܣ ܐܡܪ ܠܝ. ܘܥܡ ܣܘܪܝܐ ܕܟܝܬܘ ܒܩܡܫܠܘ ܐܘ ܒܕܝܪܟܐ ܒܩܒܪܝ ܚܘܪܐ ܒܚܣܟܐ ܟܬܠܝ ܡܗܘܫ ܩܘܠܘ. ܐܝ PYD ܘYPG ܣܡܐ ܒܕܟܘܬܢܐ ܚܩܝܬ ܢܥܝܡܐ ܥܠ ܐܘ ܥܡܝܕܢ. مثلا، ܩܛܠܘܐ ܕܐܘܕ ܓܢܕܘ، ܡܘ طرف ܕܗܢ ܟܘܪܕ ܟܬܢܐ، ܝܥܢܝ قريبة ܠܝ PKK. ܣܚܬ ܕܘ حرب ܝܘ ܟܘܡܝܣܡ ܓܠܛ. ܝܥܢܝ، ܒܕܪܘܡ ܗܘܚܐ ܟܘܡܢܘ ܢܩܬ ܠܐ ܡܫܬܝܠܘܢܐ، ܝܥܢܝ، ܡܓܪܐ ܒܘ ܥܡܝܕܢ ܠܐ ܡܟܝܘܬ ܠܗ ܓܠܒܐ ܟܘܠܢ. ܟܡܝ ܒܫܪܘܪܘ ܟܘܡܓܪܒܝܢܐ ܒܣ ܡܩܕ ܡܬ ܟܘܝ ܦܘܕܐ. ܐܘܢܘ ܕܘܡܢܘ ܡܕܐ ܕܐܘܢܘ ܟܘܡܬܝܩܢܐ تجربة ܕܝ ܕܗܢܝ 30 ܫܢ̈ܐ ܥܡܝ PKK، ܡܐ ܐܘܓܠܢ ܘܠܐ ܠܬܚ، ܟܘܕܥܢܘ ܠܐ ܡܕܒܪܘ ܢܬܐ ܚܦܚܐ. ܠܐ ܚܙܐ ܠܝ ܐܢܘ ܫܢ̈ܐ ܕܡܨܠܐ ܠܗ ܘܡܪܐ ܝܘܡ الله أكبر. ܒܫܪܘܪܘ ܠܐ ܚܙܐ ܠܝ. ܠܐ ܛܥܬܝ ܓܠܐ ܬܘܪܟܝܐ ܣܝܕ ܡܦܬܟܢܘ ܡܩܡ ܒܫܢ̈ܐ ܠܬܘܐ ܘܐܕܝܘܡܐ ܣܡܐ ܦܠܓܐ ܗܘܝܘ. ܟܝܒܐ ܕܘܥܪܘ ܡܕܢܘ. ܐܝܢܐ ܩܕ ܗܘܢ ܛܝܐ تهلكة. ܐܡܐ ܟܝܒܐ ܕܘܥܪܝ، ܟܘܚܘܙܝܢܐ تاريخ مكتب ܙܒܢܘ ܟܘܡܚܘܐ ܟܝܒܐ ܡܚܠܦ. ܐܝܢܐ ܩܕ ܕܘܥܪܝ ܒܢܝܡܝܢ ܠܐ ܒܝܘ ܒܝܢܘ guarantee ܠܬܢܘܫܘܢܘ. ܐܘܢܘ ܐܘ ܡܕܐ ܕܐܕܝܘܡܐ ܟܘܚܘܙܝܢܘ ܟܘܡܢܘ ܠܗ. ܐܝ PKK ܛܘ ܬܪܡܐ ܓܠܒܐ ܓܒܐ ܕܐ ܟܘܪܕ ܝܘ ܘܓܠܒܐ ܡܐ ܛܘܡܐ ܓܒܐ ܕܐ ܥܪܒ ܐܘ ܕܐ ܬܘܪܟ ܝܘ ܠܫܢ ܐܘ ܥܡܝܕܢ. ܐܚܢܐ ܒܘ ܡܕܢ ܚܘܡܨ ܥܘ ܠܬܠܢ حيل عسكري ܕܡܚܡܝܢܐ ܪܘܚܢ. مجبورܢܐ ܕܥܒܕܝܢܐ ܥܡ حيل ديمقراط. ܐܘܢܐ ܐܕܝܘܡܐ ܐܘ حيل ديمقراط ليبرال ܕܟܘܚܘܙܝܢܘ ܒܚܨܪܬ ܣܘܪܝܐ ܐܝ PYD ܝܘ، ܒܣܚܬ ܬܘܪܟܝܐ ܐܝ PKK ܝܘ، ܥܡ ܡܢܝ ܟܝܒܢ ܥܒܕܝܢܐ. ܐܝܢܐ ܩܐ ܕܥܡ ܡܢܝ ܣܐ ܠܐ ܥܒܕܝܢܐ، ܐܝܢܐ ܩܐ ܝܘ ܣܒܪܘ ܕܟܬܠܢ ܒܘܬܪܘ ܟܠܗ ܟܘܠܘܙܡܐ ܬܝܡܝܢܐ ܠܗ. ܐܘܢܘ ܗܘܚܐ ܟܪܝܘ ܟܝܒܝ ܡܦܢܢܘ ܡܕܢܘ ܒܢܝܡܝܢ. ܚܝܪܝܢܐ ܡܬܝܩܢܐ ܫܘܠܐ ܚܪܝܢ ܣܬܟܐܘܝ، ܫܡܘ ܩܙܝܦܝܢܐ ܚܝܦܘܟ ܕܘܬܢ ܘܗܢܝ ܒܬܪ ܡܓܓܘܠܝܢܐ ܥܠ ܣܘܪܝܐ، ܒܣ ܓܡܘ ܠܝܬܘ ܚܬܐ ܒܚܬܐ ܚܕܐ مسألة ܕܣܘܪܝܐ ܟܘܦܫܘ ܒܬܪ ܦܬܚܝܢܐ. ܡܓܓܘܠܝܢܐ ܗܫ ܝܪܝܟܘ ܥܠ ܡܕܢܢ ܟܬܠܢ ܬܠܦܘܪ ܚܪܝܢܘ ܟܘܢܘܛܪ. ܒܝܪܟ ܪܡܫܘ ܡܝܩܪܘ ܝܥܩܘܒ ܣܝܡܘܢ ܐܘ ܫܡܥܢ ܡܐ ܒܪܠܝܢ، ܒܫܝܢܘ ܒܫܠܘܡܘ. ܬܠܦܙܝܘܢ ܕܟܘ ܣܟܪ ܠܝ. ܝܐ ܫܠܘܡܘ. ܒܫܝܢܘ ܒܫܠܘܡܘ ܒܪܝܟ ܪܡܫܘ. ܟܬܠܝ ܗܘܚܐ ܫܝܘܠܘ. ܦܩܘܕ. ܝܐ أهلا، ܒܫܝܢܘ ܒܫܠܘܡܘ. ܫܠܘܡܘ، ܐܘܢܘ ܝܥܩܘܒ ܡܐ ܒܪܠܝܢ. ܟܬܠܝ ܫܝܘܠܘ، ܐܚܢܐ ܟܘܡܫܓܘܠܝܢܐ ܓܠܒܐ ܘܐܚܘܢܘ ܡܠܐ، إنه ܐܚܢܐ ܠܐ ܝܒܢ ܣܝܡܝܢܐ ܐܕܝܘܡܐ ܡܕܐ. ܐܚܢܐ ܐܕܝܘܡܐ ܣܡܠܢ ܡܕܐ، ܣܘܪܝܘܣܬ ܘܥܠܡܝܕܢ ܟܠܗ ܘܚܬܐ ܗܘܝܢܐ ܥܕܘ ܒܢܘܟܪܘܬܘ ܗܪܟܐ ܥܕܘ. ܩܝܡܝܢܐ ܩܕܝܪܝܢܐ ܐܚܢܐ. ܚܒܪܐ ܘܟܠܡܐ ܕܡܕܡܪ، إنه ܐܬܝܐ ܠܐ ܛܪܠܬ ܡܕܐ ܣܝܡܝܢܐ ܐܚܢܐ. ܗܢܘ ܡܕܐ ܥܕܘ ܟܬܠܢ ܕܝ chance ܥܕܘ ܗܘܝܢܐ ܒܘ ܒܐܠܡܢܝܐ، ܒܘ ܣܘܝܕ، ܒܐܘܣܬܪܠܝܐ، ܘܚܐ ܟܬܠܢ ܕܘ chance ܘܐܬܝܐ ܠܐ ܛܪܠܗ ܐܚܢܐ. على طول ܙܐ ܥܝܒܢܐ ܕܡܝܢܘ ܗܢܐ ܟܬܠܢ حق ܘܗܢܐ ܡܕܐ حق ܕܝܕܢ ܘܟܘܣܝܡܝ معروف ܐܥܠܡ ܚܕ ܚܕ ܕܘܡܪ. Sie tun so, als ob sie unsere Rechte geben, wo es nicht der Fall ist. So einfach ist es. ܕܘܡܢܘ ܒܘ ܐܠܡܢܝ ܛܘ ܛܪܝܐ ܟܘܢܘܦܩ ܥܡܝ. ܒܣ ܡܕܐ ܚܪܝܢܘ ܟܘܡܢܘ ܐܘ ܥܠܡܘ ܟܝܒܐ ܣܘܝܡ ܟܠ ܡܕܐ، ܗܠ ܥܕܘ ܠܬܠܢ دستور، ܚܕ ܡܘܫܐ ܡܠܐ، ein Volk, ܒܥܠܐ دستور ܗܠ ܩܘܒܪܣܐ ܝܡܝܕܐ. Dass man ein Volk, wenn man ein Verfassung hat. ܗܠ ܐܘܥܕܘ، ܐܚܢܐ ܒܚܝܐ ܕܝܕܢ ܟܠܗ ܒܥܠܡܐ، ܐܘܥܕܢ ܟܬܠܢ chance ܡܝܢܐ دستور، ܬܪܘ ܚܬܘܝܐ ܟܠܕܘܝܐ، ܬܪܘ ܬܘܝܐ ܣܘܪܝܘܝܐ، ܬܪܘ ܐܘܣܘܪܘܝܐ، ܓܡ ܠܝܬ. ܒܣ ܕܘܝܠܢ دستور ܥܡ ܚܕܘܬܝ. ܐܘ ܡܝܕܢܐ ܓܠܒܐ ܘܐܣܣܝ ܠܘ ܥܠܡܐ ܟܠܗ ܒܚܝܐ ܕܘ ܥܠܡܐ ܟܠܗ. ܘܟܬ ܐܘ ܡܝܕܢܐ ܠܘܐ، ܡܩܐ ܡܫܓܘܠܝܢܐ، ܠܝܒܠ ܣܝܡܝܢܐ ܬܡܝܕܐ. ܐܘܢܘ ܐܘ ܡܝܕܢܐ ܝܘ، ܕܪܘܡ ܕܝܕܝ، ܟܘܡܢܘ، ܟܝܒܠ ܣܝܡܝܢܐ ܡܝܕܐ ܛܘܬܝܐ، ܟܝܒܠ ܡܝܕܝܢܐ حق ܕܝܕܢ، ܐܚܢܐ ܠܘ ܡܝܕܝܢܐ ܢܥܝܡܐ ܕܝܕܢ، ܟܦܐ ܐܘ Verfassung ܠܬܘܝܐ ܐܕܝܘܡܐ ܘܠܐ ܣܦܪܐ ܘܠܐ. ܐܝܒܐ ܡܘܓܢ، ܐܝܒܐ ܡܘܓܢ، ܘܠܐ ܒܫܬܐ، ܘܠܐ ܬܪܝ ܫܢ̈ܐ. ܘܟܬ ܣܝܡܝܢܐ ܐܘ ܕܪܡܢܐ، ܥܠ ܡܬܘܝܐ ܬܪܘ ܫܘܓܠܚܐ، ܟܬܠܢ دستور. ܒܘ دستور ܗܢܐ ܟܝܒܠ ܡܩܬܠܝܢܐ ܒܘ ܥܠܡܐ، ܒܚܝܐ ܟܠܗ. ܩܬܠܝܢܐ، ܝܥܢܝ ܡܢ ܬܘܝܐ ܠܝܒܐ ܩܘܕܪ ܟܬܠܢ ܐܚܢܐ ܥܠܡܐ، ܐܚܢܐ ܟܬܠܢ دستور، ܒܘ دستور ܗܢܐ ܕܝܕܢ ܝܘ، wir sind ein Volk، ܟܬ ܚܕܘܡܪ. ܒܘ ܡܝܕܢܐ ܐܘܢܘ، ܕܪܘܡ ܕܝܕܝ ܗܘܟܐ ܝܘ، ܣܘܪܝܐ ܕܝܕܝ ܠܐ ܬܝܘ ܩܘܝܐ، ܒܣ ܝܥܪܦܢܘ ܒܥܝܐ ܫܒܩܘܢ ܠܘ ܡܝܕܢܐ. ܒܣ ܕܘܡܢܘ ܐܢܘ ܡܝܕܢܐ ܐܚܢܐ ܟܝܒܠ ܣܝܡܝܢܐ ܡܝܕܐ ܟܬܠܢ حق ܘحقوق ܕܝܕܢ على طول لازم ܐܘܥܕܘ ܗܘܝܢܐ ܛܘܛܪ ܡܝܩܡ، ܥܝܬܘ ܣܡܠܗ ܓܠܒܐ، ܒܣ ܠܘ ܩܕܘܪܐ politique ܡܣܝܡܘ ܡܝܕܐ ܟܘܕ ܐܘܥܕܘ ܐܘ ܥܠܡܐ ܩܐܡ ܘ génération ܚܬܘ ܠܗܘܝ ܡܝܕܢܐ. ܟܝܒܐ ܣܘܝܡ ܙܐ ܬܪܡܝܢܐ، ܠܐܚܢܐ ܡܒܠܫܢܐ ܢܩܛܘ ܢܥܡܬܘ، ܫܐ ܐܘܥܕܘ ܟܘ ܩܘܝܡܐ génération ܚܬܐ ܟܘ ܩܕܪܝ ܣܝܡܝ ܙܐ ܬܪ، ܟܕܥܝ ܡܢܐ ܘܡܘ ܟܒܥܝܢܐ. تحت شرط ܚܬܢܐ ܒܣܬܢܐ، ܘܟܬ ܐܘ ܥܠܡܐ ܬܘܝܠܗ Verfassung. ܘܟܬ ܬܘܝܠܗ Verfassung، ܐܘܢܘ ܝܥܢܝ ܠܬܠܝ ܙܥܬܘ، ܠܘ ܡܝܕܢܐ ܟܠܗ ܐܘ ܥܠܡܐ ܡܫܘܓܠ ܬܘܝܐ ܟܠܕܘܝܐ، ܣܘܪܝܘܝܐ، ܡܬܘܝܐ ܟܝܒܠ ܣܝܡܝܢܐ ܘܡܝܕܝܢܐ حق ܕܝܕܢ. فاهمين. ܐܘ ܡܝܕܢܐ ܝܘ أساس ܐܠܐ Völker. فاهمين ܐܠܐ، ܬܘܕܝ. ܬܘܕܝ ܩܡ ܠܝܬ ܠܘ ܡܝܕܢܐ. ܗܢܐ ܡܝܕܢܐ ܘܠ ܕܘܡܪܢܐ ܡܫܝܢ ܐܘܢܐ، ܘܐܢܘ ܗܘܢܐ Grundsatz ܝܘ ܠܘ ܡܝܕܢܐ ܟܠܗ ܐܢܐ ܥܡ ܚܕܘܬܝ. ܩܝܡܝܢܐ ܫܘܓܠܝܢܐ ܥܠ ܐܘ ܡܝܕܢܐ ܓܠܒܐ ܫܦܝܪܐ. ܐܘܟܝ، ܫܦܝܪܐ، ܬܘܕܝ. ܝܐ، ܠܘ ܡܝܕܢܐ. طبعا direkt ܡܬܠܐ ܡܝܕܐ. ܡܪ، ܛܘܝܐ. ܗܝ ܟܬܠܗ طبيعة ܩܢܘܢܐ ܐܘ ܟܬܠܗ ܐܘ ܟܝܘܢܐ ܕܝܠܟܬܝܟ ܕܝ طبيعة، حيوان ܗܘܐ، ܒܪܢܫܐ ܗܘܐ، ܡܝܕܐ ܟܝܬ ܐܝ ܒܚܝܐ. ܐܝܢܐ ܩܕ ܠܘܝܐ ܠܗ مقاومة، قوة مقابل ܕܫܘܛܐ ܕܝ طبيعة ܟܘܬܘܝܡ. ܟܕ ܓܠܒܐ ܬܚܘܡܐ ܕحيوان ܬܝܡܝ، ܘܬܚܘܡܐ ܕܓܠܘܢܐ ܬܝܡܝ، ܐܘ ܬܚܘܡܐ ܕܢܘܢܐ ܕܠܘ ܥܝܫܝ. ܥܡܣܬܐ ܬܝܡܝ، ܘܡܟܬܒ ܙܒܢܘ ܡܚܘܐ ܠܗ ܐܘ ܡܝܕܢܐ، ܘܐܡܦܪܛܘܪܝܬ ܢܦܝܠܝ. ܐܚܢܐ ܗܘܟܐ ܠܘ ܟܙܝ ܓܠܒܐ ܠܥܘܡܩܐ ܕܘ تاريخ، ܒܣ ܗܘܟܐ ܟܡܐ ܡܬܠܐ ܕܘ ܒܝܢܘ، ܝܥܢܝ، ܐܝ ܡܪܕܘܬܐ ܕܒܝܬ ܢܗܪܝܢ ܕܡܝܕܝܢܐ ܠܗ ܡܘܟ ܕܫܝ ܡܘܝ ܡܝ ܓܠܓܡܫ ܘܠܐ ܦܪܟܐ، ܢܩܒܐ ܗܫ ܕܟܪܠܢ، ܐܡܦܪܛܘܪܝܐ ܩܡܝܬܐ ܕܒܪܝܬܐ ܠܣܪܓܘܢ ܚܠܝܩܘ ܠܗ، ܒܣ ܥܡ ܫܘܫܘܛܐ ܕܘ ܙܒܢܐ ܠܘ ܡܚܬܚܬ ܠܗ ܪܘܚܐ ܢܦܠ ܐܢܘ ܬܘܪܝܣܐ ܒܘܟܬ ܐܡܦܪܛܘܪܝܐ ܘܝܢܐ ܪܘܡܐ ܐܡܦܪܛܘܪܝܐ ܘܐ ܥܘܬܡܢܝܐ وغير. ܒܣ ܐܚܢܐ ܡܝ ܡܫܝܚܐ ܘܠܐ ܦܪܟܐ ܡܝܕܐ ܐܝܠܢ ܕܟܬܝܘ ܡܨܪܘ ܐܥܡܢ ܕܘܡܢܘ، ܡܚܘܐ ܠܗ ܠܢ ܥܠ ܕܠܘܝ ܠܢ حيل عسكري ܡܣܟܪ ܠܢ ܐܢ ܐܬܪ̈ܘܬܐ ܕܝܕܢ. ܐܝܢܐ ܩܐ ܕܐ ܐܘܪܕܝܐ ܕܒܝܙܢܛܝܐ ܕܗܓܡܥ ܠܢ ܕܗܘܝ ܠܢ حيل عسكري ܓܡܚܡܝܘܝܢܐ ܪܘܚܢ. ܐܝܢܐ ܩܐ ܐܘܪܕܝܐ ܕܛܝܐ ܕܚܟܡܐ ܒܝܬ ܢܗܪܝܢ ܕܗܓܝܡܝ، ܕܗܘܝ ܠܢ حيل عسكري ܓܡܕܦܥܝܘܝܢܐ ܪܘܚܢ. ܥܠ ܕܠܘܝ ܠܢ حيل عسكري ܐܠܦܘܐ ܕܝܪ̈ܐ ܘܥܕܬܘܬܐ ܟܬܘܝ ܠܢ ܒܝܬ ܢܗܪܝܢ ܥܘܕܐ ܐܪܟܢܬܐ ܐܣܬܙܢܐ. ܣܡܠܐ ܠܝ ܥܝܬܘ، ܡܝܩܪܐ ܕܘ ܝܥܩܘܒ ܣܬܐ، ܐܘ ܝܥܩܘܒ ܫܡܥܘܢ ܥܘܡܪ، ܐܝ ܥܝܬܘ ܠܘ ܩܕܝܪܘ ܣܝܡܐ. ܟܦܝܠܗ ܥܝܬܘ ܣܝܡܐ ܡܝܕܐ ܗܘܟܐ؟ ܐܝ ܥܝܬܘ ܠܐ ܐܘ ܣܡܠܐ ܠܝ ܥܝܬܘ ܦܘܕܐ؟ ܐܝ ܥܝܬܘ ܠܘ ܣܡܠܗ ܦܘܕܐ. ܗܘܟܐ ܕܘܡܢܐ ܥܝܬܘ، ܐܝ ܥܝܬܘ ܩܝ ܠܘ ܣܡܠܗ ܦܘܕܐ، ܐܝ ܥܝܬܘ ܥܠ ܕܟܬܝܘ ܥܝܬܘ ܣܡܠܗ ܐܘ ܫܘܓܠܝ ܕܐܝ ܥܝܬܘ. ܐܝ ܥܝܬܘ، ܐܘܟܝ، ܥܡܘ ܝܘ. ܢܘ ܩܝ ܟܡܫܢ ܥܠ ܕܓܠܒܐ ܟܘܪܟܘܬܐ ܣܘܪܝܘ ܠܝ ܥܝܬܘ، ܟܘܒܥܢܐ ܠܟܚܙܝܬܐ ܕܘܟ ܕܟܡܝ ܐܝ ܥܝܬܘ ܠܘ ܣܡܠܗ. ܗܝ ܗܘܟܐ ܕܡܝܢܐ. ܡܣܡܝܠܗ ܠܢ، ܠܘ، ܛܪܝܠܗ ܠܢ ܗܘܟܐ. ܠܐ ܬܝ ܗܘܟܐ، ܠܐ ܬܝ ܗܘܟܐ. ܐܘ ܚܕܘ ܕܥܘ ܡܟܬܒ ܙܒܢܘ ܕܘ ܥܡܘ ܣܘܪܝܘ ܠܓܡܪܐ ܗܘܟܐ. ܐܝܢܐ ܩܕ ܐܬܝ ܡܫܝܚܘ مقابل ܕܟܠ ܣܟܝܢܐ ܘܙܝܢܘ ܒܢܐ ܘܥܝܕܐ ܟܠܗ ܗܘܐ. ܒܣ ܐܘ ܐܝ ܡܠܬܘ ܕܡܫܝܚܘ ܫܠܘܡܘ ܗܘܐ ܫܝܢܘ ܗܘܐ. حتى ܦܛܪܘܣ ܗܘܐ ܓܡܬܝܩܢܝܢܐ ܩܕ ܡܚܐ ܗܘܐ ܠܗ ܣܝܦܘ، ܫܠܚ ܗܘܐ ܠܗ ܬܢܝܬܐ. ܡܝܕܘܠܗ ܘܙܠܝܩܘܠܗ ܐܡܪ ܠܓܠܘ ܙܡܠܢ ܗܘܟܐ ܡܝܕܐ. ܗܢܘ ܡܬܠܘ ܓܠܒܐ symbol ܝܕܝܥܘ ܝܘ ܕܡܫܝܚܘ مقابل ܕܐ ܣܟܝܢܐ ܘܕܐ ܙܝܢܐ ܘܕܟܠ شكل ܕܩܛܠܘ ܗܘܐ. ܐܝ ܗܝܡܢܘܬܘ ܕܡܫܝܚܘ ܫܠܘܡܘ ܘܫܝܢܘ ܗܘܐ. ܒܣ ܐܚܢܐ مع الأسف ܒܝܢܐ ܩܛܥܐ ܕܕܝܘܐ ܥܝܫܝܘܐ ܝܢܐ ܟܕ ܩܛܥܐ ܕܦܪܐ، ܘܠܐ ܩܕܪܢ ܡܚܡܝܢܐ ܪܘܚܢ. ܗܢܐ ܐܚܢܐ ܐܘ ܫܘܠܐ ܐܝܕܢ ܚܕ ܥܡܐ ܘܠܬܝܐ ܡܣܠܐ ܕܝ ܗܝܡܢܘܬܐ ܕܡܫܝܚܐ، ܐܢ ܐܘܪܘܦܘܝܐ ܟܠܗ ܡܫܝܚܝܐ ܘܝܢܐ ܚܘܪ. ܗܢܐ ܓܠܒܐ ܡܕܐ ܐܘܠܨܝܐ ܐܘܪܘܦܐ، 317 ܗܟܐ 13 ܒܘ ܘܩܬ ܩܘܣܛܢܛܝܢ ܐܘ ܡܠܟܐ ܢܩܕ ܡܩܒܠ ܡܫܝܚܝܘܬܐ ܒܙܒܢܐ ܕܒܝܙܢܛܝܐ. ܟܬܒܐ ܠܗ ܐܘ ܓܝܣܬܐ ܟܠ ܡܕܐ ܒܣ ܠܐ ܛܪܐ ܠܗ ܐܣܟܝܢܐ ܘܐܪܡܚܐ ܘܐܬܦܢܓܬܐ ܠܐ ܡܪܢ ܩܐ ܐܚܢܐ ܒܬܪ ܡܫܝܚܐ ܠܓܠܘ ܙܡܠܢ ܙܝܢܐ. ܙܬܪ ܡܩܒܠ ܠܗ ܐܘ ܓܝܣܬܐ ܘܒܬܪ ܠܘ ܙܒܢܐ ܡܚܘܐ ܠܗ ܠܢ ܠܘ ܡܟܬܒ ܙܒܢܐ. ܐܘܪ ܕܝ ܕܥܪܒ ܡܛܢ ܗܘܐ ܠܐ ܚܕܘܕܐ ܙܬܢ ܡܕ ܗܘܐ ܠܗ ܐܢܕܠܘܣ، ܡܛܢ ܗܘܐ ܠܦܪܢܣܐ، ܠܒܝܢܐ. ܘܒܬܪ ܟܘܕ ܥܝܢܐ ܐܦ ܦܦܐ ܗܘܐ ܕܡܕܐ ܦܣܩܘܢܐ ܕܟܘܠܘܙܡ ܝܚܪܒ. ܗܢܐ ܦܣܩܘܢܐ ܛܒܐ. ܐܝܢܐ ܩܐ ܕܐܢ ܐܘܪܘܦܐ ܠܐ ܡܚܪܒܝ ܐܘܪܘܦܐ ܟܠܗ ܥܕܘ ܒܝܕ ܕܛܝܐ ܘܟܬܝܘ ܡܫܝܚܝܘܬܐ ܠܐ ܦܫܘܐ. ܡܥܢܬܐ ܡܚܡܠ ܠܗ ܐܕ ܕܝܪܬܐ ܘܝ ܥܕܬܬܐ ܘܝ ܡܪܕܘܬܬܐ ܒܘ ܚܪܒ. ܐܚܢܐ ܥܡܐ ܐܫܡܐ ܘܝܢܐ ܕܘܡܢܐ ܠܬ ܘܝܢܐ ܐܫܡܐ ܝܢܐ ܩܐ ܕܐܬܝ ܡܫܝܚܐ. ܗܫ ܛܝܘܬܐ ܠܬ ܗܘܐ. ܒܣ ܐܚܢܐ ܣܒܒ ܕܠܐ ܡܕܠܢ ܙܝܢܐ، ܐܘܢܘ ܡܕܢܐ ܥܡ ܓܠܒܐ ܚܒܪ̈ܘܢܐ ܐܕܚܬܘܢܐ ܓܠܒܐ ܢܐ ܩܐ ܕܪܫܠܝ. ܝܥܢܝ ܥܕܘ ܗܪܟܐ ܒܣ ܥܐ ܕܪܫܝܢܐ ܠܓ ܡܟܦܐ. ܓܠܒܐ ܐܢܫ̈ܐ ܕܟܘܕ ܥܒܪܘܢ ܝܕܝ ܣܢܐ، ܝܥܢܝ، ܡܪܠܝ ܐܘ ܡܕܢܐ. ܐܘܢܘ ܟܘܡܝ ܕܘܡܢܐ. ܝܥܢܝ، ܐܬܝ ܡܫܝܚܐ، ܐܘܟܝ، ܡܕܐ ܓܠܒܐ ܒܣܝܡܐ ܝܘ ܡܫܝܚܐ ܚܠܨ ܠܝ ܢܘܫܘܬܐ ܟܠܗ. ܒܣ ܠܝܟ ܩܘܕܢܐ ܦܗܡܢܐ ܐܚܢܐ ܚܕ ܥܡܐ ܣܘܪܝܝܐ ܕܟܬܘܐ ܠܢ ܡܟܬܒ ܙܒܢܐ ܗܩܐ ܥܬܝܪܐ. ܐܝܢܐ ܩܕ ܡܕܝܢܐ ܚܣܪܐ ܕܝ ܪܘܡܝܘܬܐ، ܝܠܦܘܢܐ ܓܠܒܐ ܩܘܝܐ. ܐܢ ܢܘܫ̈ܐ ܗܫ ܐܢ ܐܘܪܘܦܘܝܐ ܒܡܥܪܐ ܘܝܢܐ، ܟܝ ܒܕܘܡܢܐ ܫܟܠܬ ܕܓܠܕܘ ܠܬ ܗܘܐ ܠܗ، ܟܘܪܚ ܠܬ ܗܘܐ ܠܗ، ܟܬܘܐ ܠܢ ܩܢܫܪܝܢ ܗܘܐ ܩܐ ܕܡܝ ܕܢܨܝܒܢ، ܗܫ ܘܚ ܕܐ ܟܠܕܘ ܕܐ ܒܒܠܘ، ܟܫܦ ܗܘܐ ܠܗ ܐ ܦܠܢܐ ܕܝ ܫܡܝܐ، ܗܢܝܐ ܓܙܓܢܐ ܕܟܡܝܢܐ. ܗܩܐ ܥܡܐ ܕܟܬܠܗ ܡܪܕܘܬܐ ܥܬܝܩܬܐ ܘܥܬܝܪܬܐ. ܐܝ ܕܪܒܐ ܠܐ ܕܥ ܕܟܘܠܘܙܡ ܠܗ ܙܝܢܐ. ܐܝ ܕܪܒܐ ܠܐ ܕܥ ܐܗ ܚܝܠܢ̈ܐ ܕܟܬܐ ܙܝܢܐ ܟܘ ܩܘܡܪܝ. ܘܐܗ ܚܝܠܐ ܕܟܬܐ ܙܝܢܐ ܟܘ ܡܥܡܪܝ. ܡܣܠܐ ܡܩܡ ܡܫܝܚܐ ܐܣܟܢܕܪ ܢܚܬ ܓܒܝܢܐ. ܕܠܐ ܗܘܐ ܠܗ ܪܡܚܐ ܘܙܝܢܐ ܩܘܝܐ ܠܓ ܡܦܬܚ ܗܘܐ ܕܟܘܬܢ ܟܡܛܝ ܗܘܐ ܠܘ ܗܢܕ. ܒܝܙܢܛܝܐ ܥܝܢܝ ܡܕܐ. ܝܟ ܡܩܝܢܐ ܙܘܕ ܡܟܬܒ ܙܒܢܐ ܓܠܒܐ ܒܣܝܡܐ ܝܘ، ܐܡܐ ܠܐ ܐܝܢܩܝܐ ܦܘܕܐ ܦܗܡܝܢܐ ܐܝ ܡܠܬܐ ܕܡܫܝܚܐ. ܓܕܘܬܢ ܠܬܡܐ. ܝܥܢܝ، ܐܗ ܚܝܠܐ ܕܚܟܡܐ ܟܠܗ ܒܘ ܙܝܢܐ ܘܒܝ ܩܘܐ. ܟܬܐ ܚܒܪܐ ܦܪܣ ܓܠܒܐ ܒܣܝܡܐ ܟܡܝ ܙܘܪ ܙܢܐ، ܙܝܪ ܙܢܐ. ܝܥܢܝ، ܐܘ ܚܝܠܐ ܟܘܕܐ ܘܐܝ ܩܘܐ ܕܘܐ ܟܘܢܘܡܝ. ܐܘ ܙܝܪ ܕܗܒܐ ܝܘ، ܡܠܝ ܝܘ، ܐܘ ܙܘܪ ܩܘܐ ܝܘ. ܝܥܢܝ، ܐܘ ܙܘܪ ܙܢܐ، ܙܝܪ ܙܢܐ، ܡܬܒܬ ܠܗ ܠܘ ܡܟܬܒ ܙܒܢܐ ܕܟܬܝܘ ܗܘܟܐ. ܐܚܢܐ ܐܝ، ܟܘܡܢܐ ܦܗܡܝܢܐ ܡܫܝܚܐ ܓܠܛܐ، ܒܐܨܪܪ ܟܘܡܢܐ ܦܗܡܝܢܐ ܠܗ ܓܠܛܐ. ܐܝܢܐ ܩܕ ܠܐ ܦܗܡܝ ܘܝܢܐ ܡܫܝܚܐ ܓܠܛܐ، ܐܗ ܥܕܬܘܬܐ ܘܐ ܕܝܪܐ ܕܡܥܡܪܢܐ ܐܗ ܩܕܝܫ̈ܐ ܘܐܗ ܥܒܘܕܝܕܢ، ܕܡܚܡܝ ܘܝܢܐ ܢܐ ܛܘܡ ܕܗܘܢ ܗܘܐ ܓܘܡܥ، ܐܘ ܕܣܝܡܢ ܗܘܐ ܢܚܘܪܐ ܕܣܣܝܐ ܥܘܣܡܢܝܐ، ܕܡܚܡܝ ܘܝܢܐ ܐܗ ܥܕܬܘܬܝܕܢ، ܡܕܡ ܓܡܩܛܠܢܘ، ܓܡܩܛܠܢܘ، ܓܡܚܪܒܢܘ، ܓܡܩܛܠܢܘ، ܒܣ ܡܕܦܥܢܘ ܐܝ ܩܕܝܫܘܬܐ ܕܟܬܠܝ. ܐܘܢܘ ܫܚܨܢ ܐܝܢܐ ܩܕ ܟܘ ܚܘܙܢܘ ܥܕܬܐ ܕܟܘ ܕܥܢܘ ܕܟܬܘܐ ܥܕܬܐ ܘܥܕܘ ܡܢܘܪܐ ܓܡܝܥ ܠܗ ܟܘ ܥܘܓܙܢܘ. ܒܢܦܫܝܕܝ ܟܘ ܥܘܓܙܢܘ. ܐܝܢܐ ܩܕ ܐܘ ܕܥܢܘ ܐܘܡܝܕ ܕܟܬܘܐ ܟܠܗ ܕܘ ܥܡܝܕ ܘܕܟܬܘܐ ܐܝܒܐ ܚܕܝܪܘ ܩܢܩܪܝܬ ܥܕܘ ܕܟܘ ܕܥܢܘ ܐܘ ܪܟܢܝܕܐ ܣܝ ܗܘ ܟܘ ܡܚܘܐ. ܐܘ ܕܐܘ ܕܥܢܘ ܒܛܘܪ ܥܒܕ ܕܟܬܘܐ ܐܠܦܘ ܥܕܬܘܬܐ ܥܕܘ ܚܨܪ ܠܝ ܒܝܒܘܢܢܘ. ܟܘ ܝܘܠܝ. ܠܬܝܘ ܡܕܐ ܒܣܝܡܐ ܘܟܘ ܕܥܢܘ ܓܠܒܐ ܛܘ ܕܗܝܠܢ ܚܝܠܐ ܥܣܟܪܝ ܟܬܘܢܐ ܥܕܬܘܬܐ ܕܝܪܢܟ، ܐܕܝܘܡ ܦܠܓܝܘܢ ܘܐܪܣܝܬܬ. ܟܝܬܘ ܓܠܒܐ ܢܘܫ̈ܐ ܟܡܝ ܡܕܢܘ ܠܐ ܐܘܢܘ، ܐܝܢܐ ܩܕ ܐܣܪܝܘ ܕܦܝܫܝ ܗܘܘ ܥܠ ܐܘ ܚܝܠܬܐ، ܐܝܕܢ ܐܘܪܘܦܘܝܐ ܗܢܝ 40 50 ܫܢ̈ܐ ܐܣܝܩܝ ܠܘ ܣܗܪܐ ܒܠܟܐ ܡܩܡ 100 ܫܢ̈ܐ ܐܣܩܝ ܘܝܢܐ. ܥܡܐ ܚܩܝܩܬܢ ܟܬܘܐ ܠܢ ܡܪܕܘܬܐ ܩܘܝܬܐ، ܟܬܘܐ ܠܢ ܝܠܦܘܢܐ ܩܘܝܐ، ܒܣ ܡܥ الأسف، ܒܝܬ ܢܗܪܝܢ ܡܥܪܟܐ ܕܚܪܒܬ ܗܘܐ، ܐܝܢܐ ܚܝܠܐ ܕܐܬܝ ܬܡܐ ܘܠܐ ܡܚܪܒܐ ܥܡ ܚܕܘܕܐ، ܣܚܢܐ ܙܢܐ ܩܡܝܪܓ ܠܗ. ܚܕܡܐ ܘܟܘܡܪܝܢܐ ܩܕ ܬܪܝ ܦܝܠܬ ܡܩܬܠܐ ܫܘܢܟ ܡܦܟܘܩܝ. ܐܚܢܐ ܙܢ ܩܡܪܓ ܠܗ ܕܐ ܚܝܠܐ ܩܘܝܐ ܬܡܐ ܘܠܐ ܡܚܡܐ ܠܢ ܪܘܚܢ، ܘܠܐ ܝܠܝܦܝܢܐ ܡܚܡܝܢܐ ܪܘܚܢ، ܘܐܕܝܘܡ ܒܬܪ 2015، ܘܚܒܪܢܐ ܟܘܡܪ ܟܝܒܢ ܠܘܟ ܕܥܢܘ ܡܢ ܣܝܡܝܢܐ ܘܟܣܝܡܝܢܐ، ܐܘܟܝ. ܐܘܢܘ، ܐܝ ܣܝܣܐ ܡܘܠܦܠܐ ܠܝ ܕܗܘܢܘ ܪܝܠܝܣܬ. ܡܩܡ 20 30 ܫܢ̈ܐ ܘܚܕ ܟܬܘܐ ܠܢ ܚܘܠܡܐ ܟܠܢ ܡܘܝܢܐ ܒܝܬ ܢܗܪܝܢ، ܐܪܡ ܢܗܪܝܢ، ܛܘܪ ܥܒܕܝܢ. ܐܘܟܝ، ܒܠܟܐ ܒܬܪ 1000 ܫܢ̈ܐ ܗܢܘ ܡܕܐ ܕܐܠܗܐ ܟܘ ܕܥܠܘܢܘ ܠܝ ܒܝ ܕܘܡܢܘ، ܚܕ ܐܢܣܢ، ܐܝܢܐ ܩܕ ܚܘܝܢܘ ܒܝ ܣܝܣܐ ܚܕ ܡܬܡܬܝܟ ܠܝ ܒܝ ܚܘܫܒܢܘ، ܐܝܕܐ ܟܠܝ ܒܛܘܪ ܥܒܕܝܢ 100 ܢܘܫ̈ܐ ܗܘܐ ܠܗ ܟܠܗ ܕܦܢܟ، ܠܝ ܒܝ ܡܚܪܒܢܘ ܬܐ ܚܝܠܐ. ܐܝܕܐ ܒܣܘܪܝܐ ܦܫܢܘ ܒ105 ܠܝ ܒܝ ܡܚܪܒܢܘ ܠܐ ܥܪܒ، ܠܐ ܟܘܪܕ، ܠܐ ܬܘܪܟ. ܟܘ ܠܙܡ ܗܘܝܢܐ ܪܝܠܝܣܬ ܒܝ ܦܘܠܝܛܝܩܐ. ܠܐ ܒܣܠܘܓܢܐ ܡܩܢܥ. ܐܝܢܐ ܚܕܘܕܐ، ܐܡܝܢܐ ܚܒܪ̈ܐ ܪܒܢ، ܒܣ ܐܡܝܢܐ ܠܗ ܒܝܕ ܚܕܘܕܐ، ܠܐ ܬܘܫܪܘܠܢ. ܒܠܐ ܐܢܝ ܫܝܕܢ ܒܘ ܚܒܘܪ ܠܐ ܗܘܝ ܠܗ ܬܪܝ ܝܪ̈ܚܢ. ܒܠܐ ܐܢܝ ܫܝܕܢ ܘܐܢܐ ܥܡܝܕܢ ܒܨܕܬ ܠܘ ܩܕܪܝܢܐ ܡܚܡܝܢܢ. ܒܚܠܩܢܘ ܣܠܘܓܢ̈ܐ ܪܒܐ، شعارات ܪܒܐ، ܓܠܓܡܫ ܘܢܒܘܢܝܕ ܘܢܒܘܩܕܢܨܪ، ܘܠܘܓܕܥܢܘ ܐܝܢܐ ܘܐܝܢܐ، أهلا وسهلا ܒܘ مكتب ܙܒܢܘ، ܟܬܘ ܡܕܘܢܐ ܘܚܕ ܪܒܐ ܚܫܘܢܐ ܚܝܠܐ. ܐܕܝܘܡܐ ܠܝܬ. ܐܕܝܘܡܐ ܐܚܢܐ ܥܡܘ ܡܚܝܠܐ ܝܢܐ، ܥܡܘ ܢܘܩܘܨܐ ܝܢܐ، ܟܠܙܡ، ܐܘܟܝ. ܗܘܐ ܠܢ ܗܝܡܢܘܬܐ ܕܠܘ ܬܝܡܝܢܐ ܘܠܟ ܬܝܡܝܢܐ، ܘܡܕܢܘ ܟܠܙܡ ܠܗ ܥܒܘܕܘ. ܐܝܢܐ ܩܕ ܗܘܐ ܠܢ ܦܝܠܢ program ܕܡܥܝܫܝܢܐ ܐܝ ܡܪܕܘܬܐ ܟܘ ܡܩܒܢܘ، ܟܠܢܐ ܩܘܢܘ ܟܘ ܡܢܘ. ܒܠܟܐ ܥܝܫܝܢܐ 2000 ܫܢ̈ܐ ܐܚܪ̈ܢܐ، ܒܠܟܐ 10000، ܒܣ ܟܠܙܡ ܥܒܘܕܘ ܠܘ ܡܕܢܘ، ܒܣ ܒܝ ܓܓܠܐ ܠܘ ܟܘܐ. ܚܘܪ ܐܝ ܝܗܘܕܘܝܐ 2000 ܫܢ̈ܐ ܦܝܫܝ ܒܝ ܓܘܠܘܬܐ ܡܠܦܢܘ ܒܢܝܡܝܢ. ܥܡܘ ܡܬܠܘܟ ܕܐܝ ܝܗܘܕܘܝܐ ܠܝܬ، 2000 ܫܢ̈ܐ ܒܝ ܓܘܠܘܬܐ، ܘܡܩܡ 50 ܫܢ̈ܐ ܣܡܢܐ دولة، ܘܐܕܝܘܡ ܐܝ دولة ܩܘܝܬܐ ܕܝܪܥܘ ܒܠܟܐ ܗܢܟܢܐ. ܬܘܕܝ ܡܝܩܪܘ ܢܥܡܢ. ܟܐ ܒܚܝܐ ܝܪܝܟܘ ܡܓܓ ܠܙܡܠܢ. ܣܓܝ ܕܐܠܘܣܘ ܒܟܬܠܢ ܙܒܢܘ ܒܘ تلفزيون ܣܬܐ ܚܠܝܘ ܕܡܘܠܝܢܐ ܘܟܬܠܢ ܫܘܘܠܐ ܣܬܐ ܘܥܡ ܚܒܘܠ ܕܡܝܢܐ ܘحرب ܓܡܕܐܘܢ ܒܘ ܫܟܠܢ ܘܚܕ ܡܓܒܪ ܣܬ ܡܓܓ ܝܪܝܟܘ ܥܠ ܘܬܪܘ ܘܥܠ ܕܟܘܬܢܟ. ܗܢܘ ܡܕܐ ܕܘܕܐ ܓܓܝܠܐ ܡܓܓܘܠܝܢܐ ܦܝ ܚܪܝܬܘ، ܒܣ ܗܫ ܛܘܪܝܢܐ ܒܝ ܚܪܝܬܘ ܡܢ ܚܕ ܟܐ ܒܣܘܡ ܠܘ ܙܒܢܘ ܕܥܬܝܕ. ܒܣ ܫܡܘܥ ܚܪܝܢܘ ܦܝܫܝܢܐ ܥܠ ܟܘܪܕ، ܘܕܘܪܡ ܕܟܘ ܡܠܟ ܐܕܝܘܡܐ ܒܣܘܪܝܐ. ܒܝܬ ܚܪܣܘ ܕܫܦܥ ܡܠܘܟ ܐܝ PYD ܘܐܝ PKK ܥܡ ܚܕܘܕܐ ܟܘ ܫܘܓܠܝ. ܐܝܢܐ ܩܝܘ ܟܘܬܝܘ ܐܝ ܓܓܠܐ ܕܬܘܪܟܝܐ ܕܐܪܕܘܓܢ، ܕܟܘ ܡܪܘܣܝ ܠܗ ܗܢܐ ܕܟܘ ܒܘܬܘܠܝ PYD، ܓܘܝܐ ܠܬܢܐ ܗܢܝ terrorist، ܓܡܘܛܐ ܠܝ ܕܐ ܕܚܪ̈ܢܐ. ܘܗܕ ܟܡܐ ܕܥܡ ܚܕܘܕܐ، ܐܝܢܐ ܩܝܘ ܓܓܠܐ ܬܘܪܟܝܐ ܟܘ ܢܦܩܘ؟ ܠܬ، ܐܝ ܓܓܠܝܬܐ ܗܘܚܐ ܟܘ ܢܦܩܘ، ܒܣ ܗܝ ܐܝ PYD ܐܝܢܐ ܩܐ ܚܪܝܬܘ ܣܡܪܠܝ. ܗܝ ܐܘܓܠܢ تقريبا ܡܢ 1979 ܘܗܠ 1998، قريب ܠ20 ܫܢ̈ܐ ܥܐܫ ܒܣܘܪܝܐ. ܘܩܕܡܝ ܕܝ PKK ܒܠܘܒܢܢ ܘܒܬܪ ܙܒܢܐ ܚܪܘܝܐ ܒܘ ܫܡܐ، ܒܪܝܬܘ ܟܠܗ ܟܘܕ ܥܘܡܕܢܘ. ܐܟ ܟܘܪܕ ܕܣܘܪܝܐ ܡܐܬܪܝ ܡܝ PKK. ܘܓܠܒܐ ܡܐ ܡܚܪܒܘܢܐ ܕܝ PKK ܕܩܪܥܕܐ ܛܘܪܘܢܐ ܬܘܪܟܝܐ ܘܕܢܦܝܠܝ ܣܘܕܐ ܒܬܘܪܟܝܐ ܣܢܐ ܡܘ ܥܡܘ ܕܣܘܪܝܐ. ܐܘܢܘ ܟܘܕܢܘ ܗܠ 2000 ܥܠܝܡܐ ܕܣܘܪܝܐ ܕܢܦܝܠܝ ܒܚܕܘܕܐ ܬܘܪܟܝܐ ܣܘܕܐ. ܘܥܡܢܘ ܒܘܚܬܐ ܕܡܝ ܬܘܪܟܝܐ ܡܗܓܪ ܠܗ ܟܡܝܠܗ ܡܝ ܚܨܪܐ ܕܣܪܚܬ ܐܘ ܕܝܪܒܟܪ ܘܡܪܕܐ ناحية ܠܣܘܪܝܐ، ܟܡܐ ܣܠܝܕܢ ܕܐ ܣܘܪܝܘ ܕܟܠܢ ܣܘܪܝܐ ܬܡܐ ܟܘܪܕ ܣܢܐ ܥܝܢܝ ܡܕܐ. ܟܘܒܢܐ ܘܣܘܪܘܓ ܚܕ ܥܡܘ ܐܝܢܐ ܚܕܘܕܐ ܘܠܐ ܝܩܛܝܥܝ ܡܝ ܚܕܘܕܐ، ܒܣ ܚܕ سياسة ܐܝ PYD ܡܐܬܪܬܘ ܡܝ PKK ܗܢܘ ܫܪܘܠܘ ܝܘ، ܒܣ ܝܐ ܓܒܘܠ ܪܘܚܐ ܝܘ، ܐ قرار ܐܝܕܐ ܟܘ ܡܝܕܠܗ ܒܣ ܓܠܒܐ ܟܘ ܫܒܗܘ ܠܝ PKK. ܘܒܬܪ ܚܙܐ ܠܢ ܒܝ ܚܨܪܐ ܕܫܢܓܠ ܐ ܡܚܪܒܘܢܐ ܕܝ PKK ܘܕܝ YPG ܥܡ ܚܕܘܕܐ، ܡܚܠܨ ܗܘܐ ܠܐ ܟܠܟܘܝܐ. عسكري ܥܒܕܐ ܥܡ ܚܕܘܕܐ. ܐܕܝܘܡܐ ܡܢܟܪܝܢܐ ܘܡܕܢܘ ܠܐ ܬܝܘܢ ܫܦܝܪܘ ܢܩܕ ܟܘܡܢܘ ܟܝܬ ܡܕܘܢܐ، ܠܫܢ ܫܡܕܝ سياسة ܘܚܕ ܒܡܕܘܢܐ رافع ܚܕ محالف ܘܫܟܠܬܐ ܚܟܝܒܐ ܒܣ ܠܐ ܬܝܘܢ ܫܦܝܪܘ. ܘܥܡܝܕܢ ܣܢܐ ܛܪܘܕ ܥܘܡܕܢܘ ܠܘ ܒܣ ܚܛܪ ܕܐܪܕܘܓܢ ܐܘ ܬܘܪܟܝܐ ܕܟܡܘ، ܐܝ PYD ܘܐܝ PKK ܚܕ ܚܝܠܘ سياسي ܝܢܐ. ܒܣ ܬܪܝ ܫܡܘܢܐ ܡܒܕܠܐ ܝܢܐ، ܥܡ ܚܕܘܕܐ ܟܘ ܥܒܕܝ ܡܘ ܒܡܘ، ܥܠ ܕܟܘܕܥܢܐ ܬܪܝ ܚܝܠܐ ܣܒܒ ܡܫܬܠܘܢܬܐ. ܒܣ ܗܝ ܐܕܝܘܡܐ ܠܫܢ ܣܪܛܘ ܠܐܘܪܘܦܐ ܘܠܐܡܪܝܟܐ ܐܝ PYD، ܚܕ ܚܝܠܘ ܒܓܡܨܙ ܐܘ neutral ܟܘ ܥܒܕܘ، ܒܣ ܐ ܡܚܪܒܘܢܐ ܕܝ YPG ܕܟܬܢܐ ܡܨܪܐ ܒܝ PYD، ܐܝܢܐ ܩܕ ܟܘ ܡܚܠܩܝ slogan ܟܡܝ ܒجنب ܐܚܪܢܐ ܡܬܪܐ ܢܝܣܪܘܟ، ܝܥܢܝ ܐܝܢܐ ܩܝܘ ܕܡܟܝ ܡܨܪܐ ܝܢܐ ܒܐܘܓܠܢ. ܕܡܝܠܬ ܢܚܐ، ܘܐܝܢܐ ܩܕ ܡܚܠܩ slogan ܙܝܢܘ ܦܠܣܘܬܘ، معناته ܚܢܐ ܩܝܠܘ ܟܘܡܪ ܒܝܓܝ ܒܪܙܢܝ، ܟܘܡܪ ܒܝܓܝ ܐܘܓܠܢ. ܝܥܢܝ، ܐܝ مسألة ܬܘܪܟܝܐ ܕܟܡܘ ܗܢܝ ܚܢܐ، ܐܘܟܝ. ܒܣ ܠܐ ܬܝܘ ܗܢܘ معنى ܕܬܘܪܟܝܐ ܟܚܘܝܩ ܠܗ هجمܘ ܥܠ ܐܝ PYD، ܐܝ PYD ܒܚܕܘܕܐ ܕܣܘܪܝܐ ܟܘ ܥܒܕܘ. ܐܝ PYD عسكر ܡܢ ܬܘܪܟܝܐ ܠܘ ܩܛܝ ܠܗ، ܦܘܠܝܣ ܡܢ ܬܘܪܟܝܐ ܠܘ ܩܛܝ ܠܗ. ܘܠܘ ܝܘܡܘ ܗܓܝܡܘ ܥܠ ܬܚܘܡܐ ܬܘܪܟܝܐ. ܡܘܚܐ ܠܐ ܬܠܗ ܚܩ ܕܡܘ terrorist. ܘܚܝܠܘ عسكري ܕܝ PYD ܕܟܡܝܠܗ YPG ܟܘ ܡܚܪܒ ܒܘ داعش جبهة النصرة. ܪܘܣܝܐ ܐܡܪܝܟܐ ܟܡܝ ܠܐ ܬܝܘ terrorist. حتى ܐܘܪܘܦܐ ܟܡܘ ܠܐ ܬܝܘ terrorist. Office ܒܒܪܠܝܢ ܦܬܚܐ، ܒܦܪܝܣ ܦܬܚܐ، ܒܡܘܣܟܘ ܦܬܚܐ. ܐܡܪܝܟܐ ܡܘ ܓܒܝܣܐ ܟܘ ܦܬܚܘܬܘ. ܐ ܚܝܠܐ ܪܒܐ ܕܒܪܝܬܘ ܟܒܝ ܕܘܡܢܘ ܗܢܝ ܝܢܐ. ܘܗܢܝ ܟܘ ܡܩܒܠܝ PYD ܠܘ terrorist. ܐܝ ܙܘܚܬܐ ܕܘ ܥܡܝܕܢ ܟܘ ܚܘܙܝܢܘ ܓܠܒܐ ܟܘ ܫܡܥܝܢܐ ܠܗ ܒܬܠܦܘܢܐ، ܡܝ ܪܘܚܢ ܣܬܐ ܟܘܕܥܝܢܐ ܥܠܘ ܡܩܟܝܬܘ ܣܒܪܐ ܕܚܘܫ ܥܡܘ ܟܘܪܕ. ܢܦܩ ܣܬܐ ܓܓܠܝܬ ܒܝܘܡܢܝ ܒܙܒܢܢܝ ܐܚܪܘ، ܡܬܝܩܢܘ ܟܬܠܘܟ ܝܕܥܬܐ ܛܘܡܐ ܟܘܠܢ، ܡܩܟܬܠܐ ܥܣܠܝ ܗܕܟܝ ܒܘܚ ܕܡܬܠܢ ܕܟ ܗܢ ܟܡ ܝܟܘܪ ܡܢܟ ܐܘܐ ܟܘܪܕ ܦܘܪܩ. ܕܣܡܐ ܫܟܠ ܦܝܠܢܐ ܐܢܝ ܐܘܚܐ ܣܘܪ̈ܝܐ ܕܙܐ ܡܘ ܐܬܪܘܢ ܡܝܕܝ ܘܥܦܪܝܕܐ، ܡܕܐ ܕܫܡܥܢܐ ܡܣܐܠܐ ܟܠܝܐ، ܗܠܡܩܐ ܟܝ ܒܕܐ ܒܬܠܢ ܡܕܥܘܢܘܬܐ ܥܠܬܐ ܡܩܐ ܟܕ ܠܐ ܥܣܠܝܐ ܡܢ ܝܘܫܪܘܪܘܢ. ܐܝܐ ܫܡܥܢܐ ܘܡܕܢܘ، ܫܡܥܢܐ ܐܘܢܘܣܐ ܗܪܟܐ ܡܗܢܡܐ ܣܘܪ̈ܝܐ. ܓܓܠܢܘ ܐܝ ܚܟܘܡܐ ܕܝ ܓܘܙܪܬܘ ܐܕܝܘܡ ܕܡܝܢܐ ܟܬܐ ܪܝܫ ܘܙܝܪ̈ܐ ܘܟܬܐ ܘܙܝܪ̈ܬܐ ܕܠܪܘܠ، ܬܡ 25 ܫܢ̈ܐ ܕܟܘܕܥܢܘ ܐܬܪܐ ܒܝܙܬ، ܘܓܝܪ ܡܩܘܡܘܬܢܐ ܥܣܟܪܝܢܐ ܩܕ ܫܡܥܢܘ، ܠܟܒܥܢܘ ܒܢܘܫܡܐ ܚܬܐ ܚܐ ܚܘܪܝ ܡܢ ܕܝܕܢ ܣܘܪ̈ܝܐ ܕܝ ܥܕܬܘ ܣܘܪܝܝܬܘ، ܡܬܠܦܢ ܠܗ ܠܝ ܐܘܡܪ ܟܝ ܬܘܚܐ ܘܚܬܐ ܡܕܘܢܐ ܝܩܘܪܬܪ، ܟܒܥܝܐ ܟܘܪܬ ܡܘܥܕܘ ܕܝܫܝ ܐܘ ܥܡܘ ܣܘܪܝܘ ܓܒܪܢܐ ܕܝܠܦܝ ܐܘ ܟܘܪܡܢܓܝ ܚܬܐ ܒܐ ܡܕܪܫܬܐ. ܐܝܢܐ ܠܘ ܫܘܠܐ، ܣܝܢܐ ܩܝܐ ܡܨܝܪܢ ܒܚܕܝܕܐ. ܝܥܢܝ ܗܘܚܐ ܣܐ ܐܬܝ ܠܝ ܫܘܠܐ، ܒܫܪܘܠܘ ܓܓܠܢܘ ܥܡ ܐܘ ܪܝܫ ܘܙܝܪ̈ܐ، ܕܟܡܝܠܐ ܨܠܚ ܓܕܘ ܕܘ ܒܢܘܫܡܐ، ܟܬܠܢ عبد الكريم عمر ܚܒܪܘ ܓܠܒܐ ܡܝܩܪܘ ܕܟܬܝܘ ܘܙܝܪ̈ܬܐ ܕܠܪܘܠ، ܡܫܝܠܝ ܕܝܪܟ ܠܐܢܝ ܫܘܠܐ، ܝܥܢܝ ܠܘ ܠܡܠܦܘܢܘ ܕܝ ܡܕܪܫܬܘ، ܐܘ ܚܢܘ ܛܘܪܘ ܕܝ ܫܘܝܬܘ ܐܘܡܢܘ ܟܝ ܬܘܚܐ ܡܡܪܘ، ܐܬܪܐ ܣܢܐ ܐܡܝ ܐܚܢܐ ܕܟܬܢܐ ܡܫܬܠܘܢܐ ܕܝ ܚܟܘܡܬܐ ܠܘ ܫܡܥܝܢܐ ܡܕܘܢܢ ܢܘܫܐ ܓܝܪ ܡܝܢܢ ܡܕܠܐ ܦܣܩܘܢܐ ܕܠܘ ܡܝܢܢ ܠܘ ܟܘܕܥܝܢܐ. ܒܣ ܐܚܢܐ ܒܝ ܓܘܙܪܬܘ ܦܣܩܘܢܘ ܗܘܚܐ ܠܬܠܢ. ܡܕܪܫܝܘܬܐ ܕܡܩܡ ܒܝ ܚܣܟܐ ܡܣܠܐ ܟܬܘ ܗܘܚܐ ܩܛܪܘ ܡܕܪܫܬܘ ܪܒܬܘ، ܒܘܚ ܕܝ ܚܟܘܡܐ ܕܒܫܪ ܐܣܥܕ ܚܕ قرارگاه عسكري ܗܘܐ، ܘداعش ܗܓܡ ܗܘܐ، ܡܗܙܡܐ ܒܬܪ ܗܢܝ ܕܟܪܬ ܡܝܕܠܡܣ، ܥܠ ܕܟܬ ܗܘܐ بناية ܥܠܝܬܘ ܡܚܬ ܗܘܐ ܠܗ ܥܣܟܪܬܐ ܒܐ. ܘܒܬܪ ܡܕܚܠܢ ܬܡܘ ܠܫܢ ܡܫܪܐ ܘܫܘܠܐ ܘܫܪܐ ܘܝܠܢ، ܐܡܝ ܗܘܠ فترة ܟܝܬܘ تهديد ܕܘ داعش أعلن ܡܘ ܓܪܒ ܝܘ ܕܝ ܚܣܟܐ مجبور ܡܝܕܝܢܐ ܐ بناية ܕܟܬܢܐ استراتيجيك ܠܫܢ ܕܡܚܡܢ ܪܘܚܝܐ عسكري ܓܠܙܡܝܠܢܐ. ܒܣ ܐܘ ܡܕܐ ܕܟܬܝܘ ܬܦܘ ܕܘ ܥܡܘ ܣܘܪܝܘ إذا ܟܘܥܘܫ ܬܡܘ ܐܫܘܪܝܐ ܐܘ ܐܪܡܢܘܝܐ ܐܘ غير ܥܡܐ، ܐܘ ܚܘ ܡܕܐ ܕܟܬܝܘ ܕܝܕܐ، ܕܝܕܐ ܘܬܢܘ ܫܠܝ ܒܐ ܣܘܝܡ غصب ܡܕܐ ܕغير ܥܡܘ. ܘولو ܫܩ ܣܘܪܝܘ ܟܝ ܒܕ ܐܘܡܢܘ إذا ܗܝ ܡܕܘܢܐ ܓܠܛܐ ܢܥܝܡܐ ܕܠܘ فاهمي ܛܒܘ. يمكن ܗܘܚܐ ܕܐܘܡܢܘ ܒܩܪܝܬܘ ܐܘ ܒܫܘܬܘ ܡܕܐ ܕܠܬܠܐ ܐܝ ܚܟܘܡܐ ܕܝ ܓܘܙܪܬܘ ܚܒܪܘ ܡܝܢܐ. ܚܕ ܐܘܡܪ ܓܡ ܙܒܢܘ ܒܝܬ ܗܝܕܝ، ܒܠܟܐ ܐܘ ܟܘܪܕ ܐܘܡܪ ܠܟܒܐ ܩܒܢܘ ܕܘ ܒܬܠܐ ܠܚܐ عرب، ܒܠܟܐ ܟܘܙܘܥ ܕܡܙܒܢܘ ܒܝܬ ܗܘ العرب ܕܘܬܐ ܚܐ داعش ܒܘܝܛ ܪܘܚܐ. ܟܝܬܘ حساسية ܕܡܘܫܟܠܢܘ. ܟܘܡܫܕܪܝ تروريست ܠܝ منطقة، ܒܠܟܐ ܠܒܥܝ ܐܘ ديموغرافي ܠܫܢ ܡܝܒܕܠ ܩܪܝܘܬܐ ܕܣܘܪܝܘ ܡܙܒܢܝ ܐܘ ܡܕܬܐ ܠعرب، ܒܠܟܐ. ܒܣ ܐܘ ܡܕܢܘ ܠܝܬܘ ܦܣܩܘܢܘ ܒܚܩ ܕܝܕܐ. ܢܘܫܐ ܒܩܪܝܘܬܐ ܒܫܘܝܬܘ ܗܘܝܠܗ ܗܘܚܐ ܩܛܪܐ، ܟܝ ܒܕ ܐܘܡܢܘ ܕܝܣܐ ܐܘ ܣܘܪܝܘ ܙܬ ܗܪܟܐ، ܟܒܚܘ ܡܝܕܘܬܘ ܫܘܠܢܝ رسمي ܕܕܥܝܢܐ ܡܢܐ ܡܢܐ، ܐܘܢܐ ܥܡ ܚܟܘܡܐ ܕܝ ܓܘܙܪܬܘ ܚܕܝܪܘܢ ܘܕܘܪܫܢܢܐ، ܘܒܬܪ ܟܬܠܝ ܡܫܬܝܠܘܢܝܬܘ ܒܝ ܩܘܢܓܪܐ ܕܟܘܪܕܝܣܬܢ ܘܚܡܝ ܣܘܚܬܘ ܥܠܝܬܘܢ ܕܟܡܝܠܐ ܐܘ ܩܘܢܣܝ ܬܡܘ، ܥܡ ܚܒܪܘܢܐ ܬܡܘ ܕܟܬܐ ܫܠܛܘܢܘܬܘ ܒܢ ܐܪܒܥ ܦܠܩܐ ܕܝ منطقة ܕܟܡܝܠܐ ܟܘܪܕܝܣܬܢ، ܥܡ ܚܒܪܘܢܐ ܡܕܘܢܢܝ ܟܕܪܫܝܢܢܐ ܟܬܠܢ ܥܘܕܘ قوميسيون ܕܟܡܝܢܐ ܠܗ ܕܙܕܩܐ ܢܘܫܘܐ، ܘܬܡܘ ܣܐ ܟܘܡܘܝܕܢܘ ܕܘܟܬܘ ܕܝܪܟ، ܐ ܫܘܠܐ ܕܟܬܠܢ ܠܟܡܢܘ سحربازܢܘ ܒܓܘ ܕ24 ساعات ܟܫܘܪܝܢܐ ܟܠ ܡܕܐ، ܒܣ ܡܢ ܫܘܠܐ ܕܟܬܠܘ ܥܡܝܕܢ، ܚܕܝܪܢܐ ܕܐܚܢܐ، ܐܘ ܚܝܠܘ ܕܐܘܡܪ ܪܘܚܐ ديمقراط ܐܘ ܢܘܫܘܝܘܢܘ ܣܘܨܝܠܝܣܬܢܘ، ܕܫܘܒܗ ܠܐ ܬܪܟ ܐܘ غير فاشيست، ܐܘܢܘ ܒܕܪܓܐ ܩܡܝܬܘ ܠܟܡܩܒܢܘ، ܝܥܢܝ ܐ ܡܕܘܢܢܝ ܕܗܘܢ ܫܪܘܠܘܢܘ ܟܠܢ مقابل ܕܬ. ܟܝܬܘ ܚܬܐ ܙܝܕܐ ܘܣܚܪܝܬܘ ܡܕܐ ܠܓܘܥܢܘ، ܠܓܢܘܦܠ ܒܘ ܥܩܠ ܒܣ ܡܘ ܛܝܐ ܟܘܡܢܛܪ ܟܠ ܡܕܐ، ܒܣ ܐܢ ܠܬܠܐ علاقة ܥܡ ܛܝܘܬܘ. ܐܘܡܪ ܚܬܐ ܡܪܐ ܒܥܝܬܘܬܐ ܡܚܠܦܘ عربي ܠܙܡ ܦܐܫ ܟܘܪܡܢܓܝ ܐܘ ܟܘܪܕܝ ܕܡ. ܗܘ ܣܠܐ ܬܘܫܪܘܢܘ. ܝܥܢܝ ܡܕܐ ܕܠܘܟ، ܐܣܐ ܟܬܗܐ ܩܥܢܬ ܡܘ عربي، ܗܝ ܡܕܢܐ ܒܝܢܬܝ؟ ܠܘ، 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 ܐܝ ܥܕܬܘ ܣܘܪܝܝܬܘ ܢܘܫܐ ܡܕܘܢܢܝ ܠܝܒܐ ܕܘܡܠܢܐ، ܐܘ عربي، ܐܘܟܝ، ܝܥܢܝ. ܠܘ، ܟܘܒܥܢܘ ܕܡܐ ܕܘ ܥܡܘ، ܫܘܡܐ، ܠܘ، ܠܘ، ܡܕܐ ܒܓܘܬܐ ܕܠܘ ܟܘܪܚܝ. ܕܘܡܢܘ ܚܝܐ ܒܓܘܬܐ ܕܟܡܝ ܓܠܒܐ ܡܕܘܢܐ ܒܫܪܘܪܘ علاقة ܒرياليتا ܠܬܐ. ܝܥܢܝ ܐ ܟܘܪܕ ܠܬܢܐ ܒܕܪܓܐ ܗܩܐ ܕܘܡܢܘܟ بربر، ܟܘܡܝܩܪܝ ܐܝ ܡܪܕܘܬܝܕܢ ܗܘܠ درجة ܕܫܘܐ ܘܕܟܬܝܘ لايق. ܥܘܕܐ ܡܕܪܫܘܬܐ ܕܝ ܓܘܙܪܬܘ، ܡܠܘ ܒܘܢܘ ܡܘܣܘ ܕܝ ܚܟܘܡܐ ܕܝ ܓܘܙܪܬܘ ܟܬܘ ܡܕܢܘ، ܟܘܡܪ، ܠܘ ܟܘܡܪ، أقليات ܣܐ ܚܬܐ ܒܘ عربي ܡܕܐ ܕܟܬܘ ܒܘ ܕܐ ܣܘܪܬܐ ܒܘ ܟܘܪܕܝ. ܟܡܪܥܡܐ ܫܪܫܘܝܐ ܕܝ منطقة. ܐܢ ܣܘܪ̈ܝܐ، ܐܢ ܐܪ̈ܡܢܝܐ ܘܥܪܒ ܘܟܘܪܕ ܟܐ ܚܕܘܕܐ ܡܢ ܟܬܠܗ ܐܘ ܟܘܪܕ ܡܪܕܘܬܐ ܘܣܘܪܝܘܣܐ ܟܬܠܗ. حتى ܘܐܪ̈ܡܢܝܐ ܘܥܪܒ، ܝܥܢܝ ܬܡܐ ܗܘܠ ܕܡܝܢܐ ܕܪܓܐ ܕܐܘܪܬܘܩܠܝܘ ܐܘ ܠܝܣܝܘ ܠܐ ܟܘܕܥܢ ܒܟܠܘܪܝܐ ܒܐ ܡܢ ܟܡܝܠܗ. ܐܘ ܣܘܪܝܘ ܒܡܕܪܫܘܬܐ ܕܝܢܐ ܩܕ ܗܘܐ ܚܕܝܪܐ ܟܐ ܒܐ ܡܩܪܐ. ܘܒܬܪ ܗܫ ܐܘ statut ܕܟܘܪܕܣܬܢ ܕܟܡܝܠܗ ܬܡܐ ܐܘ system ܗܫ ܠܐ ܬܝܘܪܐ ܟܐ ܘܡܠܦܢܐ ܒܢܝܡܝܢ ܟܬܒܠܢ ܫܘܠܐ ܥܠ ܣܘܪܝܐ ܟܐ ܒܕܘܡܢܐ ܙܠܩܝܢܐ ܗܘܣܬܐ ܐܘ statut ܚܬܘܝܢܐ ܩܕ ܗܘܐ ܦܕܪܠܝܐ ܒܣܘܪܝܐ. ܐܘܥܕܐ ܪܘܣܝܐ ܘܐܟܘܪܕ ܘܫܡ ܟܘܕܪܫܝ ܥܡ ܥܪܒ ܣܘ ܡܝܕܢܐ. ܡܢ ܫܟܠ statut ܚܬܘ ܟܕܘܬܐ ܠܣܘܪܝܐ ܗܫ ܐܘܢܐ ܣܝܠ ܓܘܕܥܢܐ. ܒܣ ܐܝܕܐ ܗܘܝ system ܦܕܪܠܝܐ، حتى ܐܚܢܐ ܟܕ ܣܘܪ̈ܝܐ، ܢܩܐ ܚܪܬܐ ܣܡܪܘܝܐ ܠܝ ܘܐܕܝ ܢܨܪ ܐܘܩܠܝܡܐ ܐܘܥܕܐ ܟܡܕܪܫ ܕܗܘܐ autonom ܠܘ ܥܡܐ ܣܘܪܝܝܐ. ܐܘ ܒܓܘܐ ܕܝ ܓܘܙܪܬܐ autonom، ܒܓܘܐ ܕܘ autonom. ܐܡܐ ܕܘܢܢܝ ܟܘ لازم بسرعة ܐܚܢܐ ܟܕ ܣܘܪ̈ܝܐ ܫܘܓܠܝܢܐ ܥܠܝܗܝ، ܘܐܗܐ ܚܩܢܐ ܕܝܕܢ ܐܝܕܐ ܡܝܕܝ ܠܘ guarantee ܟܕ ܚܝܠܐ ܕܪܘܣܝܐ ܕܟܬܝܘ guarantor ܬܡܐ ܦܛܝܪܐ ܪܚܘܕܪܘܣ ܟܘܕܥ ܓܠܒܐ ܛܒܐ ܡܫܝܚܝ̈ܐ ܕܣܘܪܝܐ ܘܕܟܡܝܩܪܐ، ܟܐ ܒܕܘܡܢܐ ܒܠܟܐ ܒܐܝܡܘܬܐ ܡܚܝܕܘܬܐ ܩܘܕܪܝܢܐ ܕܗܘܐ ܠܢ statut ܒܓܘܐ ܕܣܘܪܝܐ، ܟܕ autonom ܣܐ، ܒܠܟܐ، ܟܬܠܢ ܫܢܣܢܝ. ܒܣ ܠܐܢܝ ܟܠܗ ܐܚܢܐ، ܟܕ ܡܪܠܘܟ ܒܓܘܬܐ ܕܟܡܓܓܘܠܝܢܐ، ܘܟܠܢܐ ܩܐ ܡܝܕܘܢ̈ܐ negative، ܒܣ ܡܝܕܘܢ̈ܐ positive، ܠܫܢ ܡܢ ܡܚܕܪܝܢܐ ܪܘܚܢ، ܡܢ plan، ܡܢ program، ܡܢ concept ܟܬܠܢ، ܠܫܢ ܐܘ Zukunft ܕܝܕܢ، ܐܘ مستقبل ܕܝܕܢ، ܒܡܝܕܘܢܢܝ ܡܚܝܠܝܢܐ. ܟܕܘܬܝܢܐ ܗܕܝ ܗܕܝ ܠܐ ܝܐ ܚܒܪܘܢܐ ܟܡܚܘܐ ܟܬܐ ܙܒܢܐ ܕܝܘܡܐ ܓܠܒܐ ܟܡܝܣܘܡܘ ܗܫ ܡܘܪܝܟܘ، ܒܣ ܟܘܒܥܢܐ ܒܘ ܙܘܕܐ ܦܠܓܬ ܫܘܚܬܘ ܗܫ ܙܬ ܠܓܠܘܙܡ، ܠܘܡܕܐ ܕܝܘܪܚ ܛܥܡܐ ܠܘ ܟܘܦܫܠܗ، ܟܬ ܓܠܒܐ ܡܝܕܘܢܐ، ܟܘܕܥܢܐ ܣܘ ܥܡܘ ܓܠܒܐ ܟܘܒܣܡ ܠܗ ܡܝܕܘܢܢܝ، ܓܪܘܚܡܝ ܕܫܡܥܝ ܠܘܟ ܣܐ، ܒܣ ܟܠ ܡܕܐ ܚܛܘܪܐ ܠܗ ܒܛܥܡܘ، ܦܠܓܬ ܫܘܚܬܘ ܡܕܐ ܗܫ ܡܫܓܘܠܢܐ ܢܩܫ ܡܘ ܒܝ ܦܠܓܬ ܫܘܚܬܬܐ ܒܝ ܚܪܝܬܐ ܚܘܙܝܢܐ، ܐܝ ܕܪܒܘ ܟܝ ܒܢ ܗܘܝܢܐ ܡܘܪܕ ܡܕܐ. ܝܥܢܝ ܒܝ ܓܓܠܝܐ، ܒܘ ܬܐܘܪܝ، ܒܐ ܡܙܪܛܝܢܐ ܟܕ ܡܠܘܟ ܚܘܠܡܐ ܟܘ ܚܠܡܝܢܐ، ܐܝ ܕܪܒܘ ܟܝ ܒܢ ܡܘܛܝܢܐ ܠܘ ܡܝܕܢܐ ܕܡܠܘܟ ܟܝ ܒܐ ܬܘܝܐ ܕܘܟܬܘ ܡܕܐ. ܗܬ ܟܘ ܡܬܝܩܢܐ ܒܝ ܩܡܝܬܘ ܥܠ ܣܘܪܝܐ ܕܘܡܢܘ، ܡܬܝܩܢܐ ܕܣܘܪܝܐ ܕܘܥܪܘ ܢܩܐ ܚܪܬܐ ܠܕܪܓܘ ܚܕܘ دولة، ܚܕܘ ܣܘܪܝܐ ܟܕ ܡܝܩܡ ܒ40، 50 ܫܢ̈ܐ، 20 ܫܢ̈ܐ؟ ܠܐ. ܗܘ ܟܘܝܘ ܟܡܬ ܡܕܐܘ؟ ܠܐ، ܠܐ. ܗܝ ܣܘܪܝܐ ܠܐ ܗܘ ܟܘܝܘ ܟܐ ܡܝܩܡ، ܗܢܘ ܡܕܐ ܕܠܐ ܪܘܐ ܠܕܐ ܩܢܘܢܐ ܕܘ ܕܝܠܟܬܝܘ. ܒܬܪ ܡܐ حرب ܗܩܐ ܩܫܝܘ هجرة ܕ9 ܡܠܝܘܢ̈ܐ ܐܢܣܢܬ ܘܩܛܠܘ ܕܦܠܓܐ ܕܡܠܝܘܢ ܕܐܢܣܢܬ، ܟܐ ܡܝܩܡ ܣܘܪܝܐ ܠܐ ܗܘ ܟܘܝܘ. ܐܘܢܐ ܟܘ ܡܓܓܢܐ ܡܘ حدود، ܡܘ ܬܚܘܡܐ ܐܝܕܐ، ܝܥܢܝ ܕܦܝܫܘ ܚܕܘ دولة ܟܡܬ ܠܘ ܟܘܝܘ. ܐܬ ܬܚܘܡܐ ܟܦܝܫܝ. ܐܬ ܬܚܘܡܐ ܟܦܝܫܝ، ܒܣ ܐܘ system ܟܡܝܓܝܪ. ܝܥܢܝ ܡܝܩܡ ܐܘ ܫܡ ܚܘܟܡܘ ܥܠ ܩܪܢܘܬܐ ܕܣܘܪܝܐ ܟܘܠܗ. ܟܬܘ ܐܕܡܝܢܐ ܡܢܝܘܢܘ ܪܒܘ ܕܛܝܐ ܣܢܐ. ܐܘ ܡܢܝܘܢܘ ܪܒܘ ܣܢܐ ܘܝܢܐ. ܟܬܘ ܡܢܝܘܢܘ ܪܒܘ ܡܫܝܚܝܐ، ܐܘ ܟܬܘ ܕܪܘܙ، ܟܬܘ ܡܪܘܢܝܐ، ܐܘ ܣܘܪܝܝܐ، ܐܘ غير ܥܡܐ. ܥܠܘܝܐ ܚܘܟܡܝ ܗܘܐ. أقلية ܘܝܢܐ ܒܣ ܚܘܟܡܝ ܗܘܐ. ܗܢܘ ܣܢܐ ܟܝ ܒܕܘܡܢܐ ܩܐ ܕܪܕܘܡܐ ܕܢ ܚܘܡܨ ܥܘܠܐ ܐܡܦܪܝܠܝܣܬܐ ܘܚܕ ܣܡܘܐ ܠܗ. ܐ ܦܘܪܣ ܒܘ ܐܝܪܢ ܟܠܗ ܠܦܐ 6 ܡܠܝܘܢ̈ܐ ܟܘ ܚܘܟܡܝ ܥܠ 80 ܡܠܝܘܢ̈ܐ. ܐ ܬܘܪܟ ܒܓܘܐ ܬܘܪܟܝܐ ܟܠܗ ܠܦܐ 5 ܡܠܝܘܢ̈ܐ ܟܘ ܚܘܟܡܝ ܥܠ 76 ܡܠܝܘܢ̈ܐ. ܐܝ ܩܒܝܠܝܬ̈ܐ ܕܥܠܘܝܐ ܣܐ ܟܝ ܒܕܘܡܢܐ ܚܕ ܥܠܘܝܐ ܒܣܘܪܝܐ ܠܦܐ ܠ4 ܡܠܝܘܢ̈ܐ ܚܘܟܡܝ ܗܘܐ ܥܠ 22 ܡܠܝܘܢ̈ܐ. المهم، ܐܘܥܕܐ ܐܘ statut ܚܬܘ ܕܡܝܩܡ ܫܘܛܐ ܓܓܠܢܐ ܥܠܗ ܗܢܘ ܝܘ. ܪܘܣܝܐ ܘܐܡܪܝܟܐ ܕܪܫܐ ܥܡ ܚܕܘܕܐ. ܟܝܬ ܡܝܕܘܢܐ ܕܢܦܝܩܝ ܠܝ ܡܕܝܐ ܐܘ ܠܝ ܦܪܣܐ، ܘܟܝܬ ܡܝܕܘܢܐ ܕܡܚܒܪܘܢܐ ܐܝܕܢ ܒܟܠ ܐܝܬܘܬܐ ܕܟܢܐ ܚܕܝܪܐ ܕܐܘܢܘ ܫܡܥܢܘ. ܕܡܝܢܐ ܨܠܚ ܡܣܠܡ ܒܐܝܬܘܝܘܬܐ ܕܪܘܣܝܐ ܟܠܗ ܚܕܝܪܐ ܗܘܐ. ܟܬܠܢ ܡܗܘ ܫܓܘܠܐ ܥܡ ܚܕܘܕܐ، ܗܝ ܫܟܠ ܕfederal system ܒܫܪ ܘܪܘܣܝܐ ܘܟܘܪܕ ܩܢܝܥܝ. ܘܟܝܬܘ ܥܡܝܗܝ ܡܢܝܘܢܘ ܪܒܘ ܕܥܪܒ ܕܡܘܩܪܛ ܕܗܢ ܟܣܐ ܩܢܝܥܝ ܝܢܐ. ܒܣ ܐܘ statut ܕܣܘܪܝܐ ܐܘ ܚܬܘ ܐܘ ܕܡܘܓܪܦܝ ܫܡܘ ܟܬܐ problem. ܐܝ ܕܪܒܘ ܣܝܡܝ ܐܝܠܢܝ ܚܘܟܡܢܐ مثلا ܚܠܒ ܟܕ ܐܝܠܐ ܗܘܝܘ، ܐܝ ܓܘܙܪܬܘ ܐܝܠܐ، ܐܘ ܟܘܒܢܝ، ܐܘ ܐܝ ܚܨܪܐ ܕܝ ܠܕܩܝܐ. ܗܫ ܒܘ وقت ܦܪܢܣܐ ܠܕܩܝܐ ܐܝܠܐ ܠܪܘܚܐ ܘܐܘ ܫܡ ܠܪܘܚܐ ܐܘ ܚܠܒ ܠܪܘܚܐ. ܒܣ ܐܘܥܕܐ ܐܘ statut ܚܬܘ ܡܢ ܓܕܘܐ، ܟܝܬ ܡܘܝܕ ܙܒܢܘ ܥܡܝܗܝ. ܒܣ ܒܘ princip ܪܕܢ ܡܚܕܘܕܐ. ܐ ܟܘܪܕ ܟܘ ܚܘܝܐ autonom، ܒܡܢܐܛܩ ܕܟܬܐ ܡܢܝܘܢܘ ܓܠܒܐ. ܐ ܥܪܒ ܕܟܬܢܐ ܣܢܐ ܛܝܐ، طبعا ܠܐ ܪܘܐ ܠܡܘ داعش ܘجبهة النصرة. ܥܡܘ ܕܟܘ ܡܩܒܠ ܐ ܩܢܘܢܐ ܕܘ ܕܡܘܩܪܣܝ، ܟܚܘܝܩ ܠܗ ܩܠܝܡܘ. ܐܘܫܡ ܐܘ ܛܪܛܘܣ ܐܝܠܗ ܕܩܝܐ ܥܠܘܝܐ ܟܚܘܝܩܐ ܐܩܠܝܡܐ. ܒܣ ܐܢܐ ܟܠܗ ܟܝ ܒܕ ܐܡܪܢܐ ܗܫܐ ܐܝܡܘܬܐ ܡܚܝܕܘܬܐ ܕܡܩܪܝܐ ܥܠܗ، ܟܝ ܒܐ ܡܘܝܕ ܝܪ̈ܚܐ، ܟܝ ܒܐ ܡܘܝܕ ܐܫܢ̈ܐ، ܒܣ ܣܘܪܝܐ ܚܕܐ ܘܒܫܪ حكم ܗܘ ܟܡܕܪܫܐ، ܟܡܕܪܫ ܥܠ ܣܛܛܘܬܐ. ܐܚܢܐ ܒܓܘ ܕܘ ܣܛܛܘܬܐ ܟܕ ܡܪܠܝ، ܝܥܢܝ ܐܗܐ ܩܢܘܢܐ ܕܘ منطق ܟܡܩܒܠܝ ܡܝܕܢܐ. ܘܐܕܝ نصارى ܒ170، ܐܗܐ ܚܕܘܕܐ ܕܡܐ ܚܡܨ ܘܠܠܬܚ ܠܐܗܐ ܚܕܘܕܐ ܕܠܒܢܢ، ܗܠ ܕܡܛܐ ܠܐܦܙܚܠܐ، ܟܝܬܘ ܩܪܝܒܐ ܠ160 ܩܪܝܘܬܐ ܕܟܬܢܐ ܡܠܟܘܝܐ ܡܪܘܢܝܐ ܥܡ ܚܕܘܕܐ. ܘܡܢܝܢܐ ܪܒܐ ܕܝ جغرافيا ܕܝ أيالة ܕܚܡܨ ܡܫܝܚܝܐ ܡܠܟܘܝܐ ܝܢܐ. ܐܘܟܝ، ܟܝܬܘ ܡܢܝܢܐ ܪܒܐ ܒܚܨܪܐ ܕܘ ܫܡܣܐ ܘܒܚܠܒ، ܒܣ ܐܘ ܕܡܘܓܪܦܝܐ ܢܘܥܕܘ ܗܘ ܚܝܘ. ܘܡܢܝܢܐ ܕܡܫܝܚܝܐ ܬܡܘ ܝܘ. ܐܝܢܐ ܩܕ ܪܘܣܝܐ ܕܐܒܥܘ ܐܡܫܝܚܝܐ ܚܘܝܩܐ ܘܬܢܘܢ ܬܡܘ، ܡܕܐ ܕܟܝ ܒܐ ܗܘܐ، ܝܥܢܝ ܠܐ ܬܝܘ ܡܕܐ ܓܠܒܐ ܩܒܐ، ܕܡܐ ܬܘܠܝ ܒܛܘܪ ܥܒܕܝܢ ܐܘܬܘܢܘܡ ܠܐ ܣܘܪܝܝܐ، ܝܥܢܝ ܐܝܟܘ ܟܕܡܝܐ، ܐܝܟܘ ܟܕܡܝܐ ܒܓܘܟܐ، ܟܬܠܢ ܬܠܬ ܐܪܒܥ ܩܪܝܘܬܐ، ܐܘܟܝ، ܛܪܘܢ ܚܝܪ̈ܐ، ܟܘܐ، ܠܝܬܘ ܛܝܒܝ ܒܓܘܟܐ، ܟܬܘܝܠܢ ܬܡܘ، ܘܛܘܪܐ ܕܝܙܠܘ ܟܡܘ ܩܪܝܘܬܐ، ܒܣ ܘܐܕܝ نصارى ܘܡܢܝܢܐ ܕܡܫܝܚܝܐ ܓܠܒܐ. ܐܝܢܐ ܩܕ ܗܘܐ ܠܗ ܣܛܛܘ رسمي ܘܡܝܕܢܐ ܕܡܥܒܕ ܥܠܗ، ܘܦܛܪ ܐܪܟܘ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣ، ܘܦܛܪ ܐܪܟܘ ܕܝ ܥܕܬܐ ܡܠܟܝܬܐ ܐܪܬܘܕܘܟܣ، ܘܦܛܪ ܐܪܟܘ ܕܝ ܥܕܬܐ ܡܠܟܝܬܐ ܕܟܬܢܐ ܟܬܘܠܝܟ ܥܒܕܝ، حتى ܐܝ ܥܕܬܐ ܡܪܘܢܝܬܐ ܕܠܒܢܢ، ܟܝܬ ܒܪܝܬܐ ܡܝܕܐ ܠܗ ܓܕܝ، ܝܥܢܝ ܩܝܠܘܝܐ ܠܗ ܘܣܘܪܝܝܐ ܬܡܘ ܣܛܛܘ. ܟܝ ܒܐ ܗܘܐ؟ ܡܨܬܢ ܥܠܝ ܓܓܠܝ ܕܟܡ ܦܬܘܟܪܐ ܕܐܚܣܝ، ܐܗܐ ܦܛܪܝܪܟܐ. ܡܥܢܬܐ ܐܘ ܥܡܢܐ ܫܝ ܥܕܬܐ ܟܘ ܚܘܟܡܘ ܟܠܗ ܟܡܕܒܪܘ ܠܗ؟ ܐܝ ܥܕܬܐ، ܐܝ ܟܡܕܒܪܘ ܠܗ. ܐܘ ܥܡܐ ܡܨܪܘ ܒܝ ܥܕܬܐ ܝܘ. ܥܘܕܐ ܫܘܬܘܣ ܐܝܕܢ. ܒܝܢܐ ܩܝܕܪ ܘܡܚܫܘܝܢܐ ܥܡܐ. ܒܠܐ، ܒܠܐ، ܐܝ ܥܕܬܐ ܥܡܐ ܝܘ. ܐܝ ܥܕܬܐ. اشرح لي ܝܘܫ ܡܐ ܟܒܥܢܐ ܦܗܡܢܐ. ܚܘܪ ܟܫܘܪܚܢܐ ܒܘܫ ܟܠܢܘ، ܐܗܐ ܫܘܬܘܣ ܐܝܕܢ. ܥܘܕܐ ܐܘܢܐ ܣܝ ܡܫܬܐܠܢܐ ܕܫܘܬܘܣܢܐ ܗܫ ܕܓܠܒܐ ܠܘ ܟܘܡܝܕܥ ܕܡܝܢܐ ܟܬܠܢ ܩܘܢܓܪܐ ܕܒܝܬ ܢܗܪܝܢ ܣܡܠܢ ܟܡܝܢܐ ܠܗ ܡܙܘܒܛܢ. ܚܡܪܝ ܒܪܝܢܐ ܒܫܡܘܢܐ، ܠܘ، ܐܚܢܐ ܡܕܐ ܝܥܢܝ ܓܘܢܘܝܬ ܘܥܡܐ ܐܘܢܐ ܪܝܫܐ ܕܫܘܬܘܣ سياسي ܢܘ. ܐܘܟܝ. ܩܢܐ ܫܘܬܘܣ ܐܚܪܢܐ ܕܠܡܝ ܩܝ ܟܘܡܪܝ ܥܕܬܐ. ܒܣ ܐܘܢܐ ܟܕ ܐܫܡܝ ܟܘܕܥܢܘ، ܐܕܝܘܡ ܒ180 ܥܡܐ ܐܝܕܢ ܡܨܪܘ ܒܝ ܥܕܬܐ ܝܘ. ܘܠܘ ܐܘܢܐ ܦܪܨܘܦܐ ܕܢܘܩܘܨܐ ܕܟܘܙܝܢܘ ܠܝ ܨܠܘܬܐ. ܒܣ ܒܥܝܕܐ ܟܘܙܝ. ܐܡܐ ܣܘܪܝܝܐ ܡܫܝܚܝܐ ܢܘ. ܠܬܢܘ ܓܠܒܐ ܕܡܝܢܐ ܚܡܢܝ ܟܘܙܐ ܠܝ ܥܕܬܐ ܐܡܐ ܟܘܡܩܒܢܐ ܫܘܠܛܢܘܬܐ ܕܝ ܥܕܬܐ. ܕܡܘܬܘ ܛܪܝ ܥܕܬܐ ܠܘ ܡܕܚܠܘ ܒܝ سياسة. أهلا وسهلا. ܐܘܢܐ ܣܝ ܛܪܦܕܪܢܘ ܕܗܘܐ ܘܝܠܢ ܪܝܫܘܢܐ سياسي ܕܡܝ ܡܘܕܝ ܗܘܐ ܓܕܝ. ܓܠܒܐ ܛܒܐ ܒܣ ܗܠ ܐܕܝܘܡ ܐܝ ܥܕܬܐ ܐܝܕܢ ܟܬܠܐ ܝܘܩܪܘܙܐ ܕܡܐ ܫܘܬܘܣܐ سياسي. ܗܢܘ ܠܐ ܬܝܘ ܡܥܢܐ ܕܠܓܠܙܡܝ ܐܗܐ ܫܘܬܘܣܐ سياسي ܡܠܦܢܘ ܒܢܝܘܡܝܢ. ܐܗܐ ܫܘܬܘܣܐ سياسي على عيني. ܠܓܒܥܢܘ ܒܝܢܘ ܫܡܘ ܕܐܝܐ ܫܘܬܘܣܐ ܗܪ ܟܠܘ ܛܒܐ ܠܘ ܚܪܒܐ. ܒܣ ܦܐܫܝ ܡܚܝܠܐ، ܦܐܫܝ ܢܘܩܘܨܐ. ܐܝܢܐ ܩܕ ܗܘܢܐ organisation قوية ܐܗܐ ܫܘܬܘܣܐ ܩܘܝܬܪ ܡܝ ܥܕܬܐ، ܐܝܢܐ ܩܐ ܝܘ ܦܛܪ ܐܪܟܘ ܚܣܝܘ مجبور ܡܩܒܠ ܗܘܐ ܫܘܬܘܣܢܟ. ܗܫ ܟܠ ܚܣܝܘ ܟܘܚܘܙܐ ܐܝ قوة ܕܥܡܐ، ܩܘܝܬܪ ܡܝ ܫܘܬܘܣܐ. ܥܠ ܐܘ ܥܡܐ ܥܡܐ ܝܘ ܟܘܚܘܫܘ ܪܘܚܐ ܡܟܬ. ܐܝܢܐ ܩܕ ܗܘܐ ܐܘ ܥܡܐ ܥܡܐ ܫܘܬܘܣܐ، ܐܗܐ ܫܘܬܘܣܐ ܐܝܕܢ ܐܗܐ سياسي ܟܡܫܬܥܢ ܗܘܐ ܙܘܕ ܪܘܠ. ܗܪ ܟܢܐ ܩܐ ܠܙܢܘ ܠܚܝܠܘ ܗܘܚܐ. ܐܝ ܥܕܬܐ ܡܩܐ ܟܘ ܚܘܟܡܘ ܐܘ ܫܘܬܘܣܐ ܛܘܟܘܣܐ. ܐܘܢܐ ܗܝܟ ܠܐ ܗܘܚܐ ܟܘܡܪܢܘ ܐܗܐ ܛܘܟܘܣܐ ܐܝܕܢ ܐܗܐ سياسي ܐܝ ܥܕܬܐ ܟܘ ܠܙܡ ܦܗܡܝ ܚܕܘܕܐ. ܐܘܟܝ، ܐܘ ܦܛܪ ܐܪܟܘ ܟܬܠܗ ܗܝܪܪܫܝ ܡܫܬܐܠܢܘ ܕܐ ܩܫܐ ܘܕܐ ܕܝܪܘܝܐ ܘܕܐ ܚܣܝܐ ܘܕܘ ܡܦܪܝܢܘ ܕܐ ܫܡܫܐ ܟܕܡܘܬܘ ܛܪܘ ܡܨܠܐ، أهلا وسهلا. ܟܬܠܗ ܗܝܪܪܫܝ ܛܪܘ ܥܒܕܐ ܒܗ. ܐܗܐ ܛܘܟܘܣܐ ܐܝܕܢ ܐܗܐ سياسي ܛܪܘ ܥܒܕܝ ܐܝ سياسة. ܒܣ ܠܘ ܡܚܕܘܕܐ ܠܘ ܟܘܐ. ܐܡܐ ܕܘܢܢܝ ܓܒܢ ܗܝ ܠܘ ܦܪܝܫܝ. ܐܘܪܘܦܐ ܗܢܝ ܡܬܝܫܢܐ ܕܚܠܩܐ جمهورية ܗܠ ܥܘܕܘ، ܗܠ ܡܝܩܡ ܟܘܫܢܐ ܥܕܬܐ ܡܫܬܥܝܘ ܐܘ ܪܘܠ ܐܝܕܐ. ܝܥܢܝ ܐܘ ܘܬܝܟܢ ܟܘܕܥܢܐ ܡܩܐ ܡܫܬܥܝܪ ܐܘ ܪܘܠ ܐܝܕܐ، ܐܕܝܘܡ ܐܘ ܪܘܠ ܕܝ ܥܕܬܐ ܒܐܘܪܘܦܐ ܬܐܝܡ. ܘܠܘ ܟܝܬܘ ܗܫ party ܡܫܝܚܝܐ. ܐܘ ܪܘܠ ܕܝ ܥܕܬܐ ܬܐܝܡ، ܥܠ ܕܟܬܐ ܗܢܝ جمهورية دولة ܟܬܐ ܐܘ system ܐܗܐ ميكانيزم ܕܝ دولة ܟܠܗ. ܐܚܢܐ ܚܡܢܝ ܠܬܠܢ. ܐܚܢܐ ܟܡܝܢܐ ܥܡܘܢܐ، ܡܕܐ ܐܚܪܢܐ ܠܝܬ، ܥܡܘܢܐ ܒܣ. ܥܡܘܢܐ ܟܬܠܢ ܗܠ ܠܫܢܘ ܟܬܠܢ ܡܪܕܘܬܐ. ܒܣ ܐܝ ܥܕܬܐ، ܐܝܢܐ ܩܕ ܚܫܘܝܢܐ ܠܗ ܟܕ ܗܝܪܪܟܝ ܥܕܬܐ، ܐܘ ܦܛܪ ܐܪܟܘ ܟܬܠܗ ܡܟܬ. ܟܬܠܗ ܝܩܘܪܘܙܐ ܕܡܐ ܛܘܟܘܣܐ ܐܝܕܢ ܟܠܗ ܚܒܚܐ. ܐܘܢܐ ܟܕ ܐܫܡܝ ܟܘܕܥܢܐ ܐܕܝܘܡ ܐܘ ܦܛܪ ܐܪܟܘ ܣܝܢܐ ܡܐ ܪܝܫܘܢܐ ܕܐ ܕܘܠܢܝ ܕܙܝܙܬ ܡܝܢܝ ܐܘ ܡܐ غير ܪܝܫܐ ܛܘܟܘܣܐ ܟܘܕܥܝ ܠܗ ܘܟܡܝܩܪܝ ܠܗ. ܗܪ ܟܐ ܐܚܢܐ ܐܝ ܥܕܬܐ ܟܘ ܠܙܡ ܦܗܡܝܢܐ ܚܕܘܕܐ ܥܒܕܝܢܐ ܥܡ ܚܕܘܕܐ. ܐܘܢܐ ܗܬܐ ܟܘܡܪܢܘ. ܩܝ ܐܝ ܥܕܬܐ ܟܡܩܪܫܘ ܒܝ سياسة. ܗܢܘ ܣܝ ܡܕܐ ܓܠܛܘ ܐܝ ܥܕܬܐ ܛܪܘ ܚܘܕ ܡܝ سياسة ܐܡܬܘܢܝܬܐ ܟܘܡܪܢܘ. ܠܘ ܦܛܪ ܐܪܟܘ ܕܐܡܪ ܐܨܠܘܢܘ ܓܠܛܘ ܝܘ. ܦܛܪܪ ܚܘܛܪܘ ܠܐ ܒܗ تعليمات سياسي. ܐܘ ܦܛܪܪ ܚܘܛܪܘ ܗܘܐ ܡܬܘܢܘܝܘ. ܡܘ ܫܟܠ ܟܝܒܗ ܗܘܐ ܡܬܘܢܘܝܘ؟ ܟܬܠܢ ܨܒܘܬܐ ܕܘ ܣܝܦܘ ܐܘ ܦܛܪܪ ܚܘ ܟܪܝܡ ܥܒܕ ܠܗ ܐܥܠܐ. ܬܘܕܝ ܣܓܝ ܥܒܕ ܠܗ. ܡܚܘܐ ܠܗ ܙܕ ܬܪ ܡܐ ܦܛܪܝܪܟܐ ܕܡܩܡ ܬܪ ܕܟܘܕ ܥܝܢܐ ܕܪܒܘ ܡܬܘܢܘܝܘ. ܗܢܘ ܡܕܐ ܫܦܝܪܘ، ܐܚܐ ܣܝܕܢ ܛܪܘ ܡܝܕܝ ܐܘ ܦܛܪܝܪܟܘ ܡܬܠܘ. حتى ܐܢܘ ܗܘܟܐ ܠܪܘܚܝ ܣܢܐ ܡܪ ܗܘܐ ܠܝ، ܓܓܠ ܗܘܝܢܘ ܥܡܗܢ ܚܣܝܣܬܐ ܥܠ ܐܘ ܡܕܢܘ، ܒܣ ܒܘ ܣܢܕܘܣ ܦܝܬܝܢܐ ܐܘ ܡܕܢܘ. ܐܝ ܥܕܬܘ ܣܘܪܝܝܬܘ ܟܝܒܐ ܡܝܕܘ ܦܣܩܘܢܘ ܚܘܬ ܣܢܕܘܣ ܓܠܒܐ ܩܘܝܘ، ܒܠܟܝ ܡܝܙܒܪܘ ܐܝ ܥܕܬܘ. ܐܡܐ ܐܝ ܩܠܐ ܕܐܢ ܫܡܘܢܐ ܛܪܝܘ ܠܗ ܒܚܣܪܐ، ܐܝ ܥܕܬܘ ܡܒܪܟܘ ܥܒܘܕܘ ܡܬܘܢܘܝܘ، ܠܘ ܝܘ طرف سياسي ܗܝܐ. ܛܪܘ ܡܒܪܟܘ ܥܒܘܕܘ ܡܬܘܢܘܝܘ ܕܟܬ ܝܘ سياسي، ܠܘ ܐܓܠܛܐ ܕܟܬܢܐ سياسي. ܐܘܢܘ ܠܐ ܟܡܩܒܠܢܘ ܦܛܪܝܪܟܐ ܘܚܣܝܘ ܕܐܡܪ ܟܠܟܘ ܚܕ ܚܕܘܕܐ ܗܬܘ. ܗܝܘ ܣܐ ܓܠܛܘܝܘ. ܠܐ، ܬܢܘ ܫܐ ܠܐ ܬܝܘ ܚܕ ܚܕܘܕܐ. ܐܘܢܘ ܗܬ ܣܐ ܠܐ ܬܢܐ ܚܕ ܚܕܘܕܐ، ܐܘܢܘ ܘܒܪܝܕܝ ܣܐ ܠܐ ܬܢܐ ܚܕ ܚܕܘܕܐ، ܐܘܢܘ ܥܡܝ ܣܐ ܠܐ ܬܢܐ ܚܕ ܚܕܘܕܐ. ܐܓܐ ܓܒܝܕܢ ܣܐ ܠܐ ܬܢܐ ܚܕ ܚܕܘܕܐ. ܟܠ ܓܒܘ ܡܩܐ ܩܪܝܒܘܝܘ ܠمصلحة ܕܐܡܬܘ، ܗܘ ܟܠܙܡ ܝܩܪ ܚܕ ܟܬ ܝܘ. ܐܘ ܚܪܢܘ ܡܩܐ ܪܚܘܩܘܝܘ ܡܫܘܠܐ ܕܐܡܬܘ، ܐܘ ܡܩܐ ܟܘܥܒܕ ܓܠܛܘ، ܟܠܙܡ ܓܠܛܐ ܕܗܘ ܣܐ ܡܚܙܘܝ ܟܫܝܪܘܬܐ ܕܐܘ ܚܪܢܘ. ܗܢܝ، طبعا ܫܘܠܐ ܕܟܝܒܘܟ ܒܣ ܥܝܐ ܕܪܫܬܐ. ܗܪ ܟܐ ܥܒܕܘ ܓܠܒܐ ܡܕܒܪܘܢܘ ܓܓܠܢܘ، ܒܣ ܐܝ ܥܕܬܘ ܟܘܕܥܘ ܡܟܘܡܢܘ، ܘܐܝ ܡܥܠܝܘܬܐ ܕܘ ܦܛܪܝܪܟܘ ܣܐ ܟܘܕܥ ܡܟܘܡܢܘ. ܟܡܢܘ ܚܕ ܟܘܒܥ ܦܘܗܡ، ܟܦܘܗܡ ܒܣ ܟܥܘܡܩܝܢܐ ܫܡܘ ܚܪܢܘ. ܟܬܠܢ ܬܠܦܘܢ، ܟܘܒܥܢܘ ܒܥܘ ܟܪܝܘ ܫܘܠܘ ܡܕܐ ܬܘܝܐ ܡܕܝܢܐ ܠܗ. ܡܝܩܪܘ ܓܪܝܒܘ، ܓܪܝܒܘ، ܒܫܝܢܐ ܒܫܠܡܐ ܠܝܬ ܚܪܣܬܘ. ܒܪܝܟ ܪܡܫܘ. ܒܫܝܢܐ ܒܪܝܟ ܒܪܝܟ. ܦܩܘܕ. ܬܚܪܣܬܘ ܡܘܬܪܘܢܝܬܘ ܟܢܩܠܐ ܟܘܒܣܡܠܝ ܐܝ ܚܙܝܬܝ ܕܝ ܡܫܡܥܢܢ ܚܘܝܘ. ܡܪ ܬܘܝܘ ܟܪܝܬܐ ܒܘ. ܟܘܡܢܘ ܝܥܢܝ ܐܚܢܐ ܬܘܝܢܐ حاضرة ܘܥܡܝܕܢ محايد سياسي وعسكري، ܘܝܥܢܝ ܐܝ ܦܪܨܬܐ، ܝܥܢܝ فرصة مكتب ܙܒܢܝܬܘ ܥܒܕܘ ܐܝ ܢܩܕ ܡܣܟܪܝܢܐ ܐܝ ܦܪܨܬܐ، ܝܥܢܝ ܐܝ ܦܪܨܬܐ ܣܝ ܕܙܢܝ ܕܝܢܐ، ܝܥܢܝ ܚܡܟܡܝ ܚܣܪܝܢܐ ܟܠ ܡܕܐ ܒܣ. ܝܥܢܝ ܓܠܒܐ ܡܕܐ ܟܠܙܡܠܢ ܕܘܡܢܝ ܗܘܝܢܐ ܡܚܝܫܐ ܟܠܝܢܐ ܥܡ ܚܕܘܕܐ، ܝܥܢܝ ܡܚܝܕܝܢܐ ܥܡ ܚܕܘܕܐ. ܫܦܝܪܐ، ܬܘܕܝ. ܬܘܕܝ، ܠܠܝܘ ܒܣܝܡܐ. ܬܘܕܝ، ܠܠܝܘ ܒܣܝܡܐ، ܙܝܪ ܒܫܠܡܐ. ܐܝܢܐ ܩܡ ܓܓܘܪܝܢܐ ܥܠ ܐܘ ܥܡܘܟ ܕܚܙܐ ܠܢ ܠܝܒܢ ܫܦܥܝܢܐ ܥܠ ܐܝ ܥܕܬܘ ܠܘ ܟܘܝ ܘܠܘ ܛܘܥܝܢܐ ܣܕܝܐ ܡܐ ܫܘܬܘܣܘ ܕ2000 ܫܢ̈ܐ ܠܝ ܒܣܡܢܐ ܚܕ ܫܘܬܘܣܘ ܕܗܪܟ ܘܐܢܝ 30، 40، 50 ܫܢ̈ܐ. ܕܦܝܫܝܢܐ ܒܣ ܫܘܠܘ ܟܪܝܐ ܘܦܛܪܝܪܟܘ ܚܙܐ ܠܢ. ܟܬܠܘ ܡܬܘܢܘܝܬܘ، ܒܣ ܡܠܘܟ ܗܪ ܟܐ ܡܕܐ ܬܡ ܠܘ ܦܗܡܢܐ ܕܠܘ ܣܝܡ ܐܝ ܥܕܬܘ ܕܠܘ ܣܝܡܘ ܥܡܘܚܐ. ܐܕܝܐ ܡܐ ܟܦܗܡܢܐ ܒܫܟܠ، ܐܕܝܐ ܡܐ ܓܠܒܐ ܕܘ ܥܡܘ ܕܡܘܕܢܘ ܐܠܡܢܝܐ ܠܘ ܥܡܘܚܐ، ܐܬܘ ܟܘܣܘܡܢ. ܗܐ، ܝܥܢܝ ܐܬܘ ܐܝܕܪ ܒܪܘܣ. ܐܘܡܢܘ ܐܬܘ ܟܘܣܝܕܢ ܠܐ ܬܢܝܚܐ. ܐܘ ܦܛܪܝܪܟܘ ܘܐܝ ܥܕܬܘ، ܠܝܒܐ ܕܡܘ ܟܠܟܘ ܚܕ ܚܕܘܕܐ ܗܬܘ ܒܚܒܪܐ ܘܚܕ ܡܕܒܪܢܐ، ܠܘ ܟܘ ܡܚܝܕܝܢܐ. ܐܝܕܪ ܒܘ ܟܠܙܡ ܕܡܘ ܝܢܐ ܩܝܐ. ܕܡܘ ܠܘ ܦܘܕܘ ܟܠܙܡ ܕܡܘ ܠܗ ܦܘܕܘ ܗܬ؟ ܟܝܒܝ ܕܐܡܢܘܟ ܥܒܕܘ ܗܢܘ ܩܕܚ ܕܡܝܘ ܗܬܐ ܩܚܘܝܘ. ܐܝܢܐ ܩܐ ܕܐܡܢܐ ܬܪܢܝ ܚܕ ܚܕܘܕܐ ܢܘ ܟܘܬܘܟ ܡܬܐ ܡܝܘ ܒܣ ܗܢܘ خليط مادة ܕܩܚܘܐ ܒܗ ܗܘܝ ܩܚܘܐ ܗܘ ܦܝܫܝܚܐ. ܘܗܢܘ ܠܘ ܦܐܫ ܡܝ ܗܘܝ ܩܚܘܐ. ܐܝܢܐ ܩܐ ܕܗܘܐ ܠܝ ܓܒܘ سياسي ܡܢ ܥܒܕ ܠܗ ܟܠܙܡ ܚܢܘ ܒܘ ܦܪܬܝܟܝܕܐ، ܒܥܒܘܕܝܕܐ، ܚܕ ܡܫܝܚܘ ܕܟܐܡܪ ܟܠ ܐܝܠܘܢܘ ܡܦܝܪܝܕܐ ܟܘܡܝܕܐ. ܝܥܢܝ ܐܝܢܐ ܩܐ ܕܐܘܡܢܘ ܐܬܘ ܟܘܣܝܕܢ ܟܠܗ ܚܕ ܚܕܘܕܐ، ܓܠܛܘܝܘ. ܝܥܢܝ ܐܝ ܥܕܬܘ ܡܕܢܐ ܡܣܘܡ ܠܗ ܟܘ ܣܝܡܘ ܠܗ، ܟܡܐ ܕܓܠܛܘܝܘ. ܓܪܒܘ ܚܘܪ ܐܝ ܥܕܬܘ، ܗܘܟܐ ܟܘܡܢܘ، ܒܨܘܪܝܬ، ܕܡܦܗܡ. ܟܝܒܐ ܕܡܘ ܥܒܕܘ ܥܡ ܚܕܘܕܐ، ܛܒܘܝܘ. ܟܝܒܐ ܕܡܘ ܥܒܕܘ ܥܡ ܚܕܘܕܐ. ܟܬܠܢ مصالح مشترك، ܐܚܢܐ ܟܬܢܐ ܥܡܘܚܐ. ܐܓܐ ܓܒܝܕܢ ܟܬܝܪܢ ܡܫܚܠܦܐ ܒܣ ܥܡܘܚܢܐ. ܐܓܐ ܓܒܢܝ ܕܥܒܕܝ ܥܡ ܚܕܘܕܐ ܕܡܢܐ ܟܬܠܢ ܨܒܘܬܘ ܕܘ ܣܝܦܘ، ܟܬܠܢ ܐܕܝܐ ܡܨܒܘܬܘ ܕهجرة، ܨܒܘܬܘ ܕܟܘ ܡܒܪܒܙܝܢܐ ܕܥܒܕܝ ܥܡ ܚܕܘܕܐ ܡܠܬܡܝ ܛܒܘܝܘ. ܒܣ ܐܝܢܐ ܩܐ ܕܐܓܐ ܓܒܢܝ ܕܐܪܢܝܬܐ ܗܘܢ ܪܚܘܩܐ ܡܚܕܘܕܐ، ܠܝܒܘܟ ܕܡܬܐ ܠܗ محايد. ܥܒܕܘ ܚܘܪ. ܟܬܠܢ ܩܛܪܘ ܓܠܒܐ ܓܕܝ ܒܝܢ ܐܘ ܥܡܘ ܣܘܪܝܘܝܘ، ܗܢܝ 40 ܫܢ̈ܐ ܒܐܘܪܘܦܐ ܠܘ ܟܘܡܢܘ ܙܬܪ. ܚܕ ܕܐܡܪ ܪܘܚܐ ܐܘܬܘܪܘܝܘ ܚܕ ܐܘܪܘܡܘܝܘ. ܐܘܪܘܡܘܝܘ ܘܐܘܬܘܪܘܝܘ ܡܚܪܒܐ ܚܕܘܕܐ، ܠܝܒܢ ܕܡܝܢܐ ܠܘ ܡܚܪܒܐ. ܡܚܪܒܐ ܘܟܐ ܠܘ ܩܛܠ ܠܗ ܡܚܕܘܕܐ، ܒܣ ܒܪܢܝܐ ܡܚܪܒܐ ܚܕܘܕܐ. ܐܘܢܘ ܟܘܡܢܘ ܡܕܪܒܐ ܕܝ ܩܠܬܐ ܕܥܒܪܘ ܗܘܐ ܒܝܢܘܬܢܐ ܚܕ ܐܘܪܘܡܘܝܘ ܘܐܘܬܘܪܘܝܘ ܒܠܟܝ ܕܥܒܕܝ ܗܘܐ ܒܘ ܣܘܪܝܘ ܢܓܚܝ ܗܘܐ ܙܬܪ. ܗܪ ܟܘܢܘ ܠܓܡܐ ܢܘܪܢܝܕܝ ܡܘ ܒܡܘ ܬܪܝܨܘܝܘ، ܐܕܝܘܡܐ ܐܘ ܦܛܪܝܪܟܘ ܕܝܪܟ ܕܐܘܬܐ، ܕܐܡܪ ܗܐ ܬܪܝ ܡܘ ܐܪ̈ܡܘܝܐ ܘܗܐ ܬܪܝ ܡܘ ܐܬܘܪ̈ܘܝܐ ܥܒܕܝ ܒܣܘܪܝܘܝܐ، ܒܠܟܐ ܫܦܝܪܘ، ܒܣ ܐܘ ܐܪܡܘܝܐ ܬܢܝ 40 ܫܢ̈ܐ ܟܐ ܥܒܕ ܠܟܛܘܪ̈ܐ ܘܐܬܘܪ̈ܘܝܐ ܠܟܛܘܪ̈ܐ. ܕܐܟܘ ܡܝܚܝܕܝ ܘܗܢܝ ܠܐ ܟܐ ܡܝܚܝܕܝ. ܟܝܬܘ غير ܛܘܟܣ̈ܐ ܠܟܒܥܢܘ ܒܝܢܘ ܫܡܘ. ܕܐܟܘ ܝܬܘܢܐ ܥܠ ܐܝ ܛܒܠܝܬܬ̈ܐ، ܒܣ ܟܝܬܘ ܗܢ ܡܐ ܛܘܟܣܢܝ ܟܬܐ ܓܠܛ̈ܐ ܪܒܐ ܡܩܒܠ ܕܘ ܥܡܢܘ ܕܝܡܬܬ̈ܐ. ܘܡܫܬܐܠܘܢܢܝ ܠܐ ܟܐ ܪܘܕܢ ܡܚܕܘܕܐ. ܐܝ ܥܕܬܐ ܟܡܢܘ ܕܥܒܪܘ ܒܗܘܟܐ ܕܪܘܡ ܒܠܟܐ ܙܬܪ ܡܕ ܢܓܚܝܢܐ، ܒܠܟܐ ܚܘܣܪܝܢܐ ܣܡܝܕܘܢܐ. ܐܘܢܘ ܟܡܢܘ، ܐܘ ܦܛܪܝܪܟܘ، ܐܘ ܣܢܕܘܣ ܕܝ ܥܕܬܐ ܟܝܒܐ ܕܐܡܪ ܟܠ ܦܠܚܘܢܘ ܐܡܬܘܢܘܝܘ ܡܒܪܟܘܝܘ، ܒܣ ܠܟ ܠܘܙܡ ܡܘܝ طرف. ܐܘ ܐܬܘܪܘܝܘ، ܐܘܢܘ ܐܠܝ ܣܘܪܝܘܝܘ، ܐܘ ܐܪܡܘܝܘ ܣܘܪܝܘܝܘ. ܒܣ ܐܘ ܪܢܝܢܘ ܓܒܘ ܡܪܘܢܝ ܡܫܟܠܝܘ، ܓܒܘ ܟܠܕܘܝܘ ܕܘ ܥܝܪܩ ܡܫܟܠܝܘ، ܓܒܘ ܐܬܘܪܘܝܘ ܕܘ ܐܝܪܢ ܡܫܟܠܝܘ. ܗܢܝ ܫܘܠܐ ܕܗܢܝ ܐܠܦܘܬ حتى ܡܘܬ ܕܫܢ̈ܐ ܕܦܪܝܫܝܢܐ ܒܐܫܡܘܢܐ ܡܚܕܘܕܐ ܠܘ ܒܣܘܐ، ܝܥܢܝ ܚܕ ܣܘܪܝܘܝܐ ܕܐܬܝܢܐ ܡܝ ܛܘܪ ܥܒܕܝܢ مثلا. ܥܕܘ ܟܬܠܢ ܣܘܪܝܘܝܐ ܟܬܘܠܝܟ، ܟܬܠܢ ܣܘܪܝܘܝܐ ܐܪܬܘܕܘܟܣ. ܗܢܘ ܟܦܘܗܡܢܐ. ܟܝܬܘ ܡܪܘܢܝܬ ܟܬܢܐ ܣܘܪܝܘܝܐ، ܟܝܬܘ ܡܠܟܘܝܬ ܟܬܢܐ ܐܪܬܘܕܘܟܣ ܟܬܘܠܝܟ ܟܦܘܗܡܢܐ. ܒܣ ܣܘܪܝܘܝܐ ܕܐܬܝܢܐ ܡܝ ܛܘܪ ܥܒܕܝܢ، حر. ܚܩ ܕܐܡܪ ܐܪܡܘܝܘ ܗܐ ܐܬܘܪܘܝܘ ܡܚܕܝܡܘ ܡܝ ܚܒܒܘ ܡܘܠܕܝ. ܘܐܝܢܐ ܩܕ ܡܝܕܐ ܕܐܬܪܢܝ ܚܕ ܢܨܝܘܢ ܦܪܝܫܘ، ܕܙܘܟ ܠمحكمة، ܙܠܡ ܕܒܐܘܪܘܦܐ ܡܘܠܕ ܟܕܐܡܪ ܗܢܘ ܠܟ ܥܒܪ منطقة ܝܕܝ. ܟܝܒܘ ܚܘܘܐ ܕܣܡܘܠܘܝܘ ܐܘ ܝܡܝܢܘܝܘ ܒسياسة، ܟܝܒܘ ܚܘܘܐ ܕܡܘܩܪܛ، ܟܝܒܘ ܚܘܘܐ ܕܣܘܨܝܠܝܣܬ، ܟܝܒܘ ܚܘܘܐ ܠܘܟ ܪܢܝܘ ܠܝܒܪܠ، ܐܘ ܗܘܐ ܕܥܡܢܝ ܝܪܘܩܐ، ܐܘ ܠܘܟ ܕܥܢܘ ܡܢ. ܫܟܠܐ ܕܝ سياسة ܡܒܕܠܐ، ܒܣ ܚܕ ܢܨܝܘܢ، ܐܝܢܐ ܩܕ ܡܬ ܐܪܡܘܝܘ ܘܐܬܘܪܘܝܘ ܕܡܘܠܕܝ ܡܚܕܘ ܐܡܘ ܚܒܒܘ، ܘܡܝܕܢܘ ܓܒ إنسان منطقي ܠܐ ܝܒܘܟ ܫܪܚܬ. ܐܢܐ ܩܕ ܓܒܠܘܟ ܠܝ ܕܡܫܢܘܟ ܡܝܕܝ. ܡܫܐܠܝ ܦܛܪܝܪܟܘ. ܘܡܢܘ ܐܝܕܪ ܒܘ ܬܪܝ ܐܒܪܘ ܘܒܒܘ ܠܐ ܒܥܝܢܐ ܩܐ ܥܘܒܢܘ ܦܬܐ، ܒܣ ܢܩܡ ܓܓܘܢܐ ܥܠ ܐܘ ܐܬܪܐ ܐܝܕܪ ܒܘ ܥܡܘ ܟܝܒܐ ܗܘܝܟ ܒܓܒܘܪܝܢܐ، ܠܐ ܝܒܢ ܫܦܝܢܐ ܥܠܐ. ܘܡܢܘ ܬܪܝ ܐܚܘܢܘܢܐ ܐܒ ܡܚܕܘ ܐܡܘ ܒܒܘ ܚܟܡ ܐܪܡܘܝܘ ܚܐ ܐܬܘܪܘܝܘ ܐܝܕܪ ܒܘ ܟܘ ܬܪܝ ܥܡܘܢܐ، ܐܘܡܪ ܠܘ ܐܢܝ ܪܢܝܢܐ. ܠܘ ܠܐ ܬܝܘ ܪܢܝܘ. ܗܐ. ܐܝܘܢܣ ܠܐ ܦܗܡܢ، ܘܦܛܪܝܪܟܘ ܟܠܟ ܕܘܡܢܘ ܟܢܘܫ ܬܪܘܫܡ ܐܘܡܪ ܗܢܝ سياسي ܝܢܐ، ܐܘܡܪ ܠܐ ܬܝܘ ܗܝܘܬܘ. ܐܘܟܝ، ܗܝ ܒܣ ܗܘ ܕܟܐܡܪ سياسة ܟܡܐ ܕܠܐ ܒܗܝܘܬܐ، ܠܐ، ܗܝ ܚܒܪܐ ܕܘ ܦܛܪܝܪܟܘ ܝܐ ܒܘ ܚܫܘܬܐ سياسة ܟܘ ܣܝܡܝ، ܒܣ ܐܝܢܐ ܩܕ ܡܬ ܐܪܡܘܝܘ ܘܐܬܘܪܘܝܘ ܬܪܝ ܟܡܠܟܬ ܡܚܠܦܐ ܝܢܐ. ܗܝܘܬܘ ܡܚܠܦܬܘ. ܥܕܘ ܕܚܪܬ، ܒܘ ܡܟܬܒ ܙܒܢܘ، ܐܘܟܝ، ܗܘܟܐ ܡܝܕܝܢܐ ܠܐ، ܐܝ ܟܝܪܘܟܐ ܕܢܘܚ ܕܡܝܢܐ، ܐܝܢܐ ܩܕ ܟܐܡܪ ܟܬܘܐ ܠܗ ܐܒܪܘ ܚܪܡ. ܕܝ ܠܡܐ ܟܝܪܘܟܐ ܟܛܘܪܐ ܕܝܥܝܬ ܕܡܝܠܢ ܡܝܕܘܢܐ. ܠܘ، ܠܘ، ܐܝ مسألة ܕܢܘܚ. ܕܡܝܢܐ ܛܪܘܐ ܒܝܬ ܬܒܪܐ ܠܘ ܟܘܦܘܬ ܟܬܘܐ ܠܗ ܐܒܪܘ ܐܪܡ ܘܚܐ ܐܫܘܪ. ܐܢܐ ܒܢܝ ܕܫܝܡ ܐܝܢܐ. ܕܘ ܐܒܪܘ. ܐܢܐ ܒܝܟܝܕܐ. ܕܫܝܡ. ܥܕܘ ܡܝܕܬ ܠܗ ܗܘܟܐ ܚܕ ܡܟܬܒ ܙܒܢܘ ܟܝܬܘ ܡܘ ܙܒܢܘ ܫܡܘ ܕܐܪܡܘܝܘ ܘܐܬܘܪܘܝܘ. ܬܪܝ ܐܚܘܢܘܢܐ ܟܡܝ. ܒܣ ܐܝܢܐ ܩܕ ܚܪܬ ܠܘ ܓܘܪܢ، ܕܐܢܐ ܐܪܟܘܠܘܓ، ܕܐܢܐ ܐܘܪܘܦܘܝܐ ܒܡܬܐ ܫܢܢܝ ܕܚܦܪܐ ܘܡܚܒܪܐ ܘܚܙܠܗ، ܥܠܡܐ ܦܪܬ ܐܝ ܚܣܪܐ ܕܟܘܙܘܟ ܠܦܬܕܡܘܪ ܠܘ ܫܡ ܟܚܘܙܬ ܡܡܠܟܝܘܬܐ ܕܐܪܡܘܝܐ ܘܠܐ ܠܬܚ ܟܚܘܙܬ ܟܠ 2000 ܫܢ̈ܐ ܫܪܫܐ ܐܬܘܪܘܝܐ. ܝܥܢܝ ܬܪܝ ܥܡܐ ܓܝܪܢܐ ܝܢܐ ܗܢܝ، ܘܠܘ ܗܘܢ ܚܐ ܥܡܘܣܐ ܝܢܐ. ܚܐ ܥܡܘܣܐ ܬܪܝ ܥܡܐ ܦܪܝܫܐ ܝܢܐ. ܟܬܐ ܡܪܕܘܬܘ ܗܘܠ درجة ܦܪܝܫܬܘ. ܐܘܢܘ ܗܘܟܐ ܟܘܡܢܘ، ܐܝܢܐ ܩܕ ܐܬܝ ܡܫܝܚܘ ܟܝܬܘ ܐܪܡܘܝܐ، ܟܝܬܘ ܐܬܘܪܘܝܐ، ܟܝܬ ܒܒܠܘܝܐ، ܟܝܬ ܐܩܕܘܝܐ ܕܟܘܕܥܝܢܢ ܚܕ ܥܡܐ، ܘܕܟܬܐ ܡܪܕܘܬܘ ܒܨܚܬ ܒܝܬ ܢܗܪܝܢ. ܗܢܝ ܡܗܝܡܢ̈ܐ ܒܡܫܝܚܘ ܦܫܝܪܝ ܘܝܢܐ ܚܕܘܕܐ. ܡܘܟܐ ܟܘ ܣܡܢܘ ܣܪܪ ܒܘ ܣܘܪܝܘܝܐ، ܠܐ ܝܒܝ ܡܐܟܕܢܘ ܕܟܬܢܘ ܐܪܡܘܝܐ ܐܬܘܪܘܝܐ ܒܒܠܘܝܐ ܘܐܩܕܘܝܐ. ܒܣ ܟܘܕܥܢܘ ܕܟܬܢܘ ܡܫܝܚܘܝܐ ܣܘܪܝܘܝܐ ܗܢܝ 2000، 2000 ܘܡܝܕܐ ܐܫܢ̈ܐ. ܐܝܢܐ ܩܕ ܐܚܢܐ ܒܘܫ ܡܘ ܣܘܪܝܘܝܐ ܥܒܕܝܢܐ، ܙܕ ܢܓܚܝܢܐ. ܒܘ ܡܕܢ ܚܘܡܨ ܥܫܢܘ ܓܠܒܐ. ܣܐ ܡܪܘܢܐ ܥܡ ܡܘ ܦܛܪܝܪܟܬܘ ܥܡ ܓܠܒܐ سياسي ܓܓܠܢܘ، ܘܫ ܡܘ ܣܘܪܝܘܝܐ ܟܘ ܡܣܬܥܡܠܝ ܘܟܘ ܒܘܣܡܝ ܗܫ ܟܘ ܡܩܪܒܝ ܒܘ ܣܘܪܝܘܝܐ. ܐܡ ܡܠܟܘܝܐ ܕܡܬܐ ܣܘܪܝܘܝܐ ܟܘ ܡܩܒܠܝ، ܒܣ ܕܡܬ ܠܘ ܐܬܘܪܘܝܐ ܟܘ ܪܘܚ ܓܠܒܐ. ܚܕܡܬ ܟܠܐ، ܕܡܬ ܟܠܐ ܘܩܪܒܝܘ. ܐܢܐ ܐܬܘܪܘܝܐ ܕܬܗܪܢ، ܕܐܘܪܡܝܐ، ܕܒܓܕܘܕ، ܕܕܗܘܟ، ܕܐܪܒܝܠ، ܟܡܝ ܣܘܪܝܐ. ܣܘܪܘܝܘ. ܝܥܢܝ ܚܒܪܘ ܣܘܪܘܝܘ ܘܣܘܪܝܘܝܘ ܓܠܒܐ ܒܣܝܡܘ ܠܘ ܥܡܝܕܢ ܟܠ ܒܘ ܡܕܢ ܚܘܡܨ ܥܘܝܘ ܣܘܪܝܘܝܘ ܟܘ ܡܠܟ. طبعا ܡܫܪܛܐ ܕܡܚܠܦܐ ܐܝ سياسة ܒܐܘܪܘܦܐ ܐܪܡܘܝܐ ܘܐܬܘܪܘܝܐ ܘܦܛܪܝܪܟܘ. ܒܠܟܐ ܟܘܒܥ ܗܘܟܐ ܕܐܡܪ، ܗܢܝ سياسة ܟܘ ܣܝܡܝ ܚܐ ܥܡܘܢܐ، ܟܘܒܥ ܗܘܟܐ ܕܐܡܪ، ܥܠ ܕܐܢܐ ܐܬܘܪܘܝܐ ܡܕܐ ܪܢܝܘ سياسي ܥܒܕܐ ܘܐܪܡܘܝܐ ܗܘܟܐ. ܒܣ ܬܪܝ ܫܡܘܢܢܝ، ܚܕ ܫܡܘܢܐ ܕܢܨܝܘܢ ܦܪܝܫܐ ܝܢܐ. ܡܕܡ ܚܢܐ، ܐܝܢܐ ܩܝܘ ܒܝ ܒܠܕܝܐ ܓܘ ܬܪܣܘ ܕܘܡܢܐ ܐܪܡܝܐ ܘܚܪܢܘ ܕܐܡܪ ܐܣܘܪܐ، ܡܕܡ ܚܢܐ ܛܪܡܝܚܐ. ܕܡܟܝ ܗܪ ܟܐ ܐܚܢܐ ܦܪܝܫ ܠܢ ܚܕܘܕܐ ܒܢܝܡܝܢ، ܘܠܘ ܠܐ ܬܘܝܢܐ ܦܪܝܫܐ، ܦܪܝܫ ܠܢ ܚܕܘܕܐ. ܟܝܬܘ ܓܠܒܐ ܟܬܘܒܐ ܕܘ مكتب ܙܒܢܘ ܡܪܐ ܐܘܪܘܡܘܝ، ܟܝܬ قسم ܐܘ ܥܡܝܕܢ ܟܘܡܬ ܝܩܢܝܬ ܟܬܢܐ ܐܘܪܘܡܘܝ، ܚܘܪܢܘ ܣܢܐ ܓܠܒܐ ܩܛܪܘ ܪܒܘ ܝܘ. قسم ܐܘ ܥܡܘ ܡܢܝܘܢܘ ܪܒܘ ܒܐܠܡܢܝܐ ܕܝܠܘ ܢܘ ܕܘܡܢܘ، ܐܝ ܥܝܬܝܕܢ ܒܠܟܝ ܒܡܘ 70 ܗܫ 80 ܟܘܡܬ ܝܩܢܝܬ ܟܬܢܐ ܐܘܪܘܡܘܝ، قسم ܚܪܢܘ ܕܟܘܡܬ ܝܩܢܝܬ ܟܬܢܐ ܐܬܘܪܘܝ. ܟܘܡܬ ܝܩܢܝ. ܐܝܢܐ ܩܕ ܚܕ ܡܬܝܩܢ ܐܢܘ problem ܝܢܐ ܩܐ. ܟܘܡܬ ܝܩܢ. ܐܘܢ ܪܟ ܡܬܝܩܢ ܐܢܘ ܟܘܕܢܐ ܒܒܝ ܡܢܝܘ. ܝܥܢܝ، ܐܢܐ ܩܝܢܐ ܩܕ إنسان ܡܬܝܩܢ ܠܪܢܝܘ، ܠܐ ܝܒܘܟ ܕܡܬ ܠܗ ܩܝ ܟܘܡܬ ܝܩܢܬ. ܐܘܢܘ ܐܢܝ 30 ܫܢ̈ܐ ܕܟܬܢܘ ܒسياسة، ܐܘܢܘ ܣܐ ܟܘܡܬ ܝܩܢܘ ܕܟܬܢܘ ܣܪܝܘܝܘ. ܝܥܢܝ، ܡܘܚܣܬܐ، ܡܪܠܝ ܠܗ ܠسيد ܐܘ ܦܛܪܝܪܟܘܣ ܣܢܐ، ܗܬ ܡܪܠܘܟ ܠܗ ܡܕܐ، ܐܘܢܘ ܣܐ ܡܪܠܝ ܠܗ. ܐܘ ܫܡܘ ܣܪܝܘܝܘ ܟܘܡ ܚܝܕܠܢ، ܐܘ ܫܡܘ ܣܪܝܘܝܘ ܒܣܝܡܘܝܘ ܠܐ ܥܡܢܝ ܕܟܬܢܐ ܒܘ ܡܕܢܚܐ ܚܘܡܨ ܥܘ ܕܟܬܢܐ ܡܫܝܚܘܝܐ ܟܠܝ، ܘܗܪܟܐ ܒܐܘܪܘܦܐ ܣܢܐ ܒܘ ܫܡܢܘ ܕܥܒܕܝܢܐ ܒܝ بلدية ܕܪܘܡܪܠܝ ܐܪܡܝܐ، ܒܣ ܐܘܢܘ ܟܝ ܒܝ ܕܘܡܢܘ ܠܘ ܥܡܝܕܝ ܣܪܝܘܢܘ، ܡܕܙܝ ܠܝ بلدية ܟܘܕܥ ܠܝ ܐܪܡܝܐ، ܐܪܡܝܐ، ܒܘ ܐܢܓܠܝܣ ܟܡܝܠܢ ܣܪܝܟ، ܟܘܡܦܡ ܣܪܝܘܝܘ، ܕܡܝܢܐ، ܒܘ ܣܘܕ ܟܡܝ ܐܣܝܪܝܣܟܐ ܘܣܘܪܝܢܝܣܟܐ، ܟܘܡܦܡܝ، ܗܢܘ problem ܕܘ ܥܡܝܕܢ ܘحقيقة ܒܠܟܝ غير ܙܒܢܘ ܣܐ ܟܘ ܠܘܙܡ ܕܪܫܝܢܐ ܘܡܫܓܘܠܝܢܐ. ܠܘܙܡ ܕܪܫܝܢܐ ܒܣ ܐܘ ܡܕܐ ܕܒܢܘ ܕܫܡܥܢܐ ܐܘ ܥܡܝܕܢ ܕܟܬܠܗ ܐܘܦܬܟܪ ܕܢܘܫܐ ܓܒܐ ܒܕܘ ܥܡܝܕܢ ܚܠܩܐ ܐܘ ܡܕܢܘ ܒܝܢ ܐܘ ܥܡܘ ܕܟܘܡܫܝܓܝ ܟܝ ܒܝ ܕܘܡܢܘ ܡܝܚܝ، ܡܕܐ ܕܟܘܡܪ ܒܘ ܝܘܠܦܢܘ ܕܠܬܠܗ ܥܣܠܝܐ ܫܬܐܣܬܘ، ܐܝܢܐ ܩܐ ܕܘܡܢܘ ܠܬܪܝ ܐܚܘܢܘܢ̈ܐ ܗܬ ܐܘܪܘܡܘܝ ܘܐܬܘܪܘܝ ܚܕ ܗܬ ܐܘ ܥܡܘ ܠܙܡ ܦܘܗܡ ܕܬܪܝ ܡܕܢܢܝ ܠܦܐ ܒܘ ܝܘܠܦܢܘ ܗܘܢ ܚܕ. ܟܘܕܢܐ ܐܚܘܢܘܢ̈ܐ ܝܢܐ، ܒܣ ܠܐ ܝܒܫ ܬܪܝ ܕܥܡܐ ܕܟܬܐ مكتب ܙܒܢܘ ܒܢܐ ܠܦܕܫܢܐ ܕܘܡܢܘ ܬܪܝ ܗܬܬ̈ܐ ܘܒܥܝܢܐ ܕܫܡܥܢܘ. ܝܥܢܝ ܐܘ ܥܡܘ ܫܡܘ ܠܙܡ ܦܘܬ ܗܘܢܐ ܡܦܬܟܪ ܟܘܕܝܢܐ ܣܪܝܘܝܐ ܝܢܐ. ܘܗܢܐ ܐܘ ܫܘܠܝܕܢ ܕܘܬܝܢܐ ܢܐ ܩܐ ܒܘ ܐܬܪܘ ܕܣܘܪܝܐ ܐܕܝܘܡ ܕܟܘܡܫܓܘܠܝܢܐ، ܠܐ ܟܦܗܡܢܘ ܩܝܘ ܟܘܡܚܠܩ ܐܘ ܡܕܢܘ. ܐܕܝܘܡ ܒܐܘܪܘܦܐ ܟܘܕܝܢܐ ܒܐܠܡܢܝܐ ܟܘܕܥܬܐ ܣܝܚܘܬ ܟܠܢ ܩܛܪܘ ܕܝ ترجمة، ܐܝܢܐ ܩܐ ܕܘܡܢܘ ܙܘܪܐ ܒܘܠ ܐܠܡܢܝܐ ܕܚܘܫܒܠܝ عرب، ܕܘܡܢܘ ܠܘܟܘ، ܝܥܢܝ ܟܘܡܓܒܢܘ ܕܘܡܢܘ ܡܕܐ ܚܪܢܘ ܓܒܘ ܡܦܪܫܢܘ. ܒܣ ܟܘ ܚܘܙܢܐ ܣܐ ܒܝܢ ܟܘܪܕ، ܕܓܓܠܝܢ ܥܠ ܟܘܪܕ ܝܘ ܓܠܒܐ، ܟܘܡܣܬܥܡܠܘ ܚܒܪܘ ܐܣܘܪܝ ܣܘܪܝܢܝ. ܠܡܢ ܡܢܟܘ ܡܢܝ ܕܟܬܟܘ ܡܐ ܗܘܫܩܘ ܡܥܒܠܐ ܡܕܢܘ ܒܝܢܬܢܝ. ܒܫܪܘܪܘ ܒܠܟܝ ܐܘܢܘ ܚܕ ܡܢܢܘ. ܐܢܐ ܩܐ ܟܘܒܢܘ ܕܘܕܥܢܘ ܝܥܢܝ، ܩܝܘ ܥܒܪ، ܡܕܡ ܠܝܬܘ، ܐܕܝܘܡ ܐܘ ܟܘܪܕ ܟܘܕܥ ܠܝ ܣܘܪܝܢܝ ܘعرب ܣܘܪܝܢܝ ܘܬܘܪܟ ܣܘܪܝܢܝ، ܩܝ ܡܥܒܪܟܘ ܡܕܢܘ ܒܝܢܬܢܝ؟ ܡܥܒܪܠܢ ܐܘ ܐܣܘܪܝ ܣܘܪܝܢܝ، ܗܝ ܒܣܘܪܝܐ ܟܘܕܥܝܠܢ ܣܪܝܘܝܐ، ܐ ܟܘܪܕ ܣܐ ܘܐ عرب ܣܐ، ܒܬܘܪܟܝܐ ܣܢܐ ܟܘܕܥܝܠܢ ܣܪܝܘܝܐ. حتى ܒܘ ܐܝܪܢ ܓܠܒܐ interessante ܡܕܢܘ، ܟܡܝ ܣܘܪܝܢܝ ܗܐ، ܠܐ ܣܪܝܘܝܐ. ܘܡܣܬܥܡܠ ܗܘܐ ܠܗ ܙܒܢܘ ܐܪܝܟܘ ܐܚܪܦܬ ܐܘܪܘܡܘܝܐ ܒܘ ܘܩܬ ܗܫ ܕܪܝܘܫ ܐܘ ܡܠܟܘ. ܣܘܪܝܢܝ ܗܐ ܟܡܝ، ܘܗܫ ܒܝ ܡܘܙܐ ܕܫܝܪܙ، ܓܚܘܙܐ ܕܠܘܚܐ ܒܘ ܣܪܢܓܠܝ، ܘܫܪܫܬܐ ܦܪܣܘܝܐ، ܒܣ ܐܚܪܦܬ ܣܪܢܓܠܝ. ܣܘܪܝܢܝ ܗܐ ܝܕܝܥܐ ܝܢܐ، ܘܥܡܘ ܣܘܪܝܘ ܒܝ جغرافيا ܕܝ ܒܠܟܝ ܡܘ ܘܩܬ ܕܐܣܟܢܕܪ ܝܘ، ܒܬܪ ܡܘ ܘܩܬ ܕܝܘܢܘܝܐ ܕܟܘܡܝܠܝ جغرافيا ܣܘܪܝܐ ܐܘ ܣܘܪܝܘܝܐ ܐܘ ܐܣܘܪܘܝܐ، ܐܬܘܪܘܝܐ. ܟܝܬܘܢ ܐܘ ܚܕ ܟܘܫܪܚ ܝܐ ܡܕܘܢܢܝ، ܒܣ ܐܝ مسألة ܕܐܚܢܐ ܒܘ literature سياسي ܡܚܬܠܢ ܐܣܘܪܝ ܣܘܪܝܢܝ، ܩܨܕܝ ܗܘܐ ܝܢܐ ܐܢܘ ܐܬܘܪܘܝܐ ܕܘ ܥܝܪܩ ܘܕܘ ܐܝܪܢ ܘܐܚܢܐ ܕܟܬܢܐ ܥܡܘ ܚܕ. ܗܘܚܐ ܚܕ، ܐܢܘ ܐܬܘܪܘܝܐ ܕܘ ܥܝܪܩ ܘܕܘ ܐܝܪܢ ܩܪܝܒܐ ܝܢܐ ܐܠܢ، ܩܪܘܬܪ ܡܢ ܕܟܬܢܐ ܠܘ عرب ܘܠܘ ܦܪܣ. ܟܬܠܢ ܡܕܘܢܐ مشترك. ܥܘܕܘ ܠܫܢܘ ܡܕܢܚܘܝܐ ܘܠܫܢܘ ܐܘܪܘܡܘܝܐ ܓܠܒܐ ܩܪܝܒܐ ܝܢܐ ܠܚܕܘܕܐ ܡܠܦܢܘ ܒܢܝܡܝܢ. ܡܐ ܐܘܪܘܡܘܝܐ ܝܢܐ ܡܐ ܡܢܝܐ. ܝܥܢܝ ܥܘܕܘ ܗܢܝ ܕܟܘܕ ܐܘ ܠܫܢܘ، ܐܘܢܘ ܓܠܒܐ نقاط ܡܠܝ. ܐܘ ܕܥܘܐ ܝܢܐ ܐܘ ܠܫܢܘ ܐܘܪܘܡܘܝܘ ܐܘ ܐܘ ܟܬܘܒܘܢܘܝܘ ܩܪܝܒܐ ܗܘܐ ܠܐܕܢܝ، ܠܓܡܢܘ ܒܡܘ ܡܘ ܕܥܘܐ ܝܢܐ ܐܘ ܚܕ ܒܡܘ 90 ܒܠܟܝ ܡܐ ܚܒܪܐ، ܢܚܬܢܘ ܠܐܪܒܝܠ، ܢܚܬܢܘ ܠܛܗܪܢ، ܓܠܒܐ ܪܚܐ ܝܠܦܢܘ ܡܕܢܚܘܝܐ ܥܠ ܕܘ ܕܥܘܐ ܝܢܐ ܐܘ ܟܬܘܒܘܢܘܝܘ. ܘܓܠܒܐ interessante، ܘܡܠܝ ܓܠܒܐ ܚܒܪܘܢܐ نقاط ܒdialogue ܐܘ ܚܣܐ. ܒܠܟܝ ܐܘ ܨܘܪܐ ܕܘ ܥܕܘ ܕܟܘܡܫܓܘܠܝܢܐ ܩܪܝܒܐ ܠܘ ܐܩܕܝ ܙܬ ܡܬ ܠܘ ܟܬܘܒܘܢܘܝܘ. ܐܘ ܡܕܢܚܘܝܘ، ܒܣ ܟܠܝܗܝ ܐܘܪܘܡܘܝܐ ܝܢܐ، ܠܐ ܥܒܪܝܢܐ ܙܘܕܐ، ܝܥܢܝ ܐܘ ܡܕܢܚܘܝܘ، ܘܠܥܙܘ ܕܟܡܢܐ ܠܗ ܐܘ ܣܘܪܝܘ ܡܕܢܚܘܝܘ، ܘܟܬܘܒܘܢܘܝܘ ܩܪܘܬܪ ܡܘܛܘܪܘ ܝܢܐ ܠܚܕܘܕܐ. ܝܥܢܝ ܗܢܘ دليل ܕܬܝܘ ܫܪܫܬܐ ܚܕ. ܡܐ ܗܝ ܙܬܢ ܒܘ مكتب ܙܒܢܘ ܢܘܫܐ ܡܢ ܠܘܫܐ ܥܡ ܕܟܬܠܝ ܠܫܢܘ ܐܬܘܪܘܝܘ. ܒܟܝܬܘ ܗܢ ܟܡܝ ܐܘ ܛܘܪܘܝܘ ܟܘܬܐ. ܡܐ ܡܕ ܒܥܕ ܡܚܟܢ ܛܘܪܝܢܐ. ܟܝܬ، ܟܘܡܝܬ ܐܚܪ ܕܘܬܝܢܐ ܠܘ ܚܒܪܘ، ܣܒܒ ܢܝܕܢ ܟܘܬܘܝܡ ܐܘ ܚܒܪܘ ܡܣܬܥܡܠܟܘ ܟܡܐ ܕܫܒܘܝ ܕܬܪܝ ܥܡܢܝ ܕܡܢ ܡܕܢܚܘܝܐ ܡܐ ܥܪܒܘܝܐ ܕܡܣܘܕܝ ܒܚܕܘܕܐ. ܡܝܕܘܥܝ ܚܕ ܥܡ. ܐܡܐ ܒܟܬܒܬܘ ܠܐ ܐܘܚܐ ܟܘܡ، ܟܬܕܝ ܡܐ ܟܘܪܕܢܐ ܩܕ ܟܘܡܪܐ ܣܘܪܝ ܣܘܪܝܢܝ ܟܘܣܡ ܠܗ ܚܕ. ܚܕ ܚܒܪܘ. ܘܐܚܢܐ ܣܐ ܟܘܡܩܒܠܝܢܐ ܕܟܬܝܘ ܫܪܫܬܐ ܚܕ ܥܡܘ. ܐܘ ܫܪܫܘ ܚܕ ܝܘ. ܝܥܢܝ ܗܬܘ ܟܘ ܐܝܢܐ ܩܕ ܟܘܡܣܬܥܡܠܝ ܐܘ ܟܘܪܕ، ܝܥܢܝ ܡܢܝܘ ܟܘܒܥ ܕܘܡܪ ܐܘ ܣܘܪܝܘ ܡܕܢܚܘܝܐ ܘܐܘ ܣܘܪܝܘ ܡܐ ܥܪܒܘܝܐ، ܝܥܢܝ ܐܬܪܢܝ. ܟܘܒܥ ܐܬܪܝ ܬܘ. ܥܝܢܢ ܗܘܚܐ، ܚܕ ܥܡܘ ܝܢܐ. ܘܐܘܢܘ ܟܘܡܬܝܩܢܘ ܠܘ ܡܕܢܘ. ܐܘܥܕܘ ܟܘܕܥܢܘ ܓܠܒܐ ܛܘ مكتب ܙܒܢܘ ܕܝܥܝ ܬܝܕܢ ܐܡܪܘ ܢܝܘܐ ܡܠܟܘܝ ܐܝ ܡܦܪܝܫܝ ܝܕܝܥܘ ܡܠܦܢܘ ܒܢܝܡܝܢ. ܠܐ ܬܢܘܚ ܕܥܒܪܢܐ ܠܐ ܕܝܬ ܕܘ تاريخ. ܡܠܟܘܝ ܡܪܘܢܘܝ ܡܝܢܢ ܦܪܝܫܝ. ܚܕ ܥܕܬܘ، ܐܝ ܥܕܬܘ ܡܕܢܚܝܬܘ ܕܟܡܠܐ ܟܠܕܝܬܘ ܐܘ ܢܨܪܢܝܬܘ ܡܝܢܢ ܦܪܝܫܝ. ܐܘ مكتب ܙܒܢܘ ܕܦܪܝܫܝ ܓܠܒܐ ܝܕܝܥܘ، ܚܕ ܟܘܡܪ ܩܪܝܚܘ، واضح ܝܘ. ܘܐܝ ܥܕܬܬ̈ܐ ܗܘܠ ܙܒܢܘ ܡܥܝܢܘ ܕܟܬܘܚܐ ܒܬܪ ܒܚܠܩܝܕܘܢܝܐ ܒܘ ܣܢܕܘܣ ܕܦܪܝܫܝ، ܐܪܢܝ ܕܟܬܢܐ مونوفيزيت وغير وغير. ܒܣ ܟܘܡܕܐ ܠܟܠ شكل ܕܘ تاريخ، ܐܘ ܥܡܢܘ ܡܝܢܐ ܩܕ ܡܫܝܚܘ ܠܐ ܦܪܟܬ ܟܬܠܗ ܫܡܘ ܣܪܝܘ ܒܬܪ ܕܦܪܝܫ ܡܚܕܘܕܐ. ܐܘܢܘ ܗܢܘ ܟܘܡܟܦܝܠܝܘ ܐܬܪ 1000 ܫܢܢܝ، ܠܓܠܘܙ ܡܢܘܚܬܢܘ 3000 ܫܢ̈ܐ ܡܩܡ ܡܫܝܚܘ. ܐܘܥܕܘ ܐܚܢܐ ܚܕ ܟܠܕܘܝܐ، ܐܘ ܐܬܘܪܘܝܐ، ܐܘ ܡܘܪܘܢܘܝܐ، ܡܠܟܘܝܐ، ܣܪܝܘܝܐ، ܟܘܩܪܝܢܐ ܠܚܕܘܕܐ ܙܕ ܡܐ عرب، ܡܐ ܦܪܣ، ܡܐ ܬܘܪܟ. ܟܝ ܒܢܐ ܥܕܬܘܬܢܝ ܥܒܕܝܢܐ ܥܡ ܚܕܘܕܐ، حتى ܥܡ ܐܪܡܢܘܝܐ، حتى ܚܕ ܡܫܝܚܘܝܐ ܕܘ شرق. ܐܥܝܠܐ ܕܒܘܒܝܕܢ ܚܢܐ، ܩܛܘܠܝܕܢ ܚܢܐ، ܐܝܢܐ ܩܕ ܡܝܚܝܕܝܢܐ ܥܡ ܚܕܘܕܐ، ܐܝ منفعيܕܢ ܣܢܐ ܚܝܘ. ܐܝ ܩܘܝܕܢ ܙܕ ܟܙܝܕܘ، لشان ܐܘ Zukunft. ܐܘ ܦܛܪܝܪܟܝܕܢ ܟܘܡܚܠܩ ܕܘܣܬ ܓܠܒܐ ܫܦܝܪܐ ܥܡ ܥܕܬܘܬܢܝ، ܟܬܢܐ ܐܚܘܬܘ ܐܠܢ، ܘܟܘܚܘܙܢܘ ܗܢܘ ܡܕܐ ܡܩܕܫܘ ܡܒܪܟܘ، سياسي ܣܝ ܟܚܘܕܡ ܠܝ ܨܒܘܬܝܕܢ، ܐܚܢܐ ܐܫܘܛܘ status quo ܣܝ ܘܝ ܥܕܬܘ ܥܡ ܚܕܘܕܐ، لشان ܐܘ Zukunft ܝܕܢ ܕܗܘܐ ܠܢ ܬܚܪܣܐ ܥܡ ܚܕܘܕܐ ܟܢܓܚܝܢܐ ܒܓܠܒܐ ܡܝܕܘܢܐ. ܟܘܡܛܝܢܐ ܠܦܝܚܐ ܪܝܬܘ. ܗܝ ܡܣܠܬܐ ܟܘܕܥܢܘ ܗܢ ܡܐ ܡܦܪܓܘܢܐ ܟܕܡܝܢܐ ܐܦܝܩܘܬܘ ܓܓܝܪܘܬܘ ܥܠ ܐܘ ܫܘܠܐ ܕܐܢ ܫܡܘܢܐ ܬܡܘ ܝܘ ܟܡܓܒܘܪܝܢܐ ܡܓܓܘܠܝܢܐ ܥܠܗ ܡܘܚܣܬܐ ܒܚܪܝܬܐ ܘܚܕ ܡܠܬܡܝܢܐ ܠܗ. ܫܘܠܘ ܒܣ ܟܪܝܘ ܒܬܪ ܕܡܝܕܢܐ ܫܘܠܘ ܚܪܘܝܘ. ܟܘܚܘܙܬ ܝܥܢܝ ܒܚܨܪܐ ܕܝܥ ܥܕܬܘ. ܐܝܢܐ ܩܐ ܕܘ ܦܛܪܝܪܟܘ ܟܘܚܘܙܢܐ ܟܘܡܚܠܩ ܕܘܣܬ. ܐܪܝܫܘܢܐ ܕܐ ܥܕܬܘܬܐ ܕܡܝܢܐ ܣܪܝܘܬܐ ܕܟܬܢܐ ܦܪܝܫܐ ܡܚܕܘܕܐ. ܕܡܩܪܒܝ ܠܚܕܘܕܐ ܘܥܡܘ ܟܡܩܪܒ؟ ܐܝ. ܝܥܢܝ ܒܥܕܬܘ ܓܠܒܐ ܡܘ ܡܕܐ ܡܨܪܘ ܒܥܕܬܘ ܟܡܬ. ܟܘܡܬܝܩܢܘ، ܐܝ. ܝܥܢܝ ܡܬܡܘ ܬܘܝܐ ܕܘܣܬ ܕܚܕܘܕܘܬܐ ܘܥܡܘ ܣܬܓ ܡܝܚܕ. ܟܘܡܬܝܩܢܘ. ܟܘܢܟܘ ܒܓܠܒܐ ܨܒܘܬܐ ܘܚܝܘ. ܝܥܢܝ ܢܩܐ ܬܪܝ ܪܝܫܘܢܐ ܕܘܠܬ ܟܘܡܘܕܢ ܦܪܘܛܘܩܘܠ ܥܡ ܚܕܘܕܐ ܥܡܬܐ ܟܘܠܐ ܕܝܐܠܘܓ. ܐܝܢܐ ܩܝܘ ܕܡܟܝ ܘܦܪܝܓܘܬܐ ܕܘ ܥܡܝܕܢ ܐܓܠܒ ܡܝ ܥܕܬܘ ܗܘܝܘ. ܐܪܝܫܘܢܐ ܟܘܡܫܬܥܢ ܪܘܠ. ܝܥܢܝ ܐܓܠܒ ܐܘ ܦܠܘܓܘܬ ܟܘܝ ܕܚܠܝܩܝ ܐܢ ܫܡܘܢܐ ܣܝ ܟܒܢ ܡܝܢܐ ܡܝ ܥܕܬܘ ܢܦܝܩܝ ܘܗܘܢ. ܒܚܪܝܬܘ. ܡܘܚܐ ܡܕܐ ܚܪܘܝܐ ܡܠܬܡܐ ܥܕܟܘܬܐ ܫܘܠܘܣܬܐ، ܐܚܢܐ ܐܝ ܕܪܒܘ ܟܒܢ ܥܝܫܝܢܐ ܥܡ ܟܘܪܕ، ܐܝ ܕܪܒܘ ܟܒܢ ܦܝܫܝܢܐ ܬܡܘ، ܐܝ ܕܪܒܘ ܟܒܢ ܢܛܪܝܢܐ ܡܕܐ ܕܘܟܬܘ، ܐܝ ܕܪܒܘ ܓܠܘܙܡ ܡܣܬܪܝܢܐ ܪܘܚܢ، ܡܫܟܠ ܓܠܘܙܡ ܢܦܩܝܢܐ ܠܘ ܡܝܕܢ، ܐܝܢܐ ܩܕ ܢܦܩܝܢܐ ܒܬܪܝ ܬܠܘܬܐ ܐܪܒܥܘ ܫܡܘܢܐ ܟܬܠܢ ܓܪܘܦܐ ܕܒܝܢܘܬܢ ܣܓ ܡܚܬܝ ܐܪܒܥܘ ܫܡܘܢܐ ܥܠ ܚܕ شخص. ܐܚܢܐ ܡܠܘܟ ܣܝ ܒܝܬ ܚܪܣ ܕܫܦܥ ܠܟ ܛܘܥܝܢܘ ܡܠܘܟ ܘܐܝܡܐ ܛܟܣܬܘ ܒܘ ܙܒܢܝܕܐ ܕܢܦܩܘܐ ܒܫܡܘ ܣܪܝܘ ܙܕ ܟܢܓܚܘܐ ܟܘܡܬܝܩܢܐ ܗܠܒܬ ܠܐ ܒܘ ܕܡܬ ܡܝܕܢ ܠܘ ܟܬܬܠܝ، ܝܥܢܝ ܒܝܢܝܐ ܝܘ. ܝܥܢܝ ܟܚܘܙܬ ܐܕܝܘܡ ܒܣܘܪܝܐ ܒܣ ܒܫܡܘ ܣܪܝܘ ܘܥܡܢܘ ܕܣܘܝܡ ܟܘܡܬܝܩܢܐ ܝܥܢܝ ܗܬܝ ܘܡܕܐ ܕܟܒܥܬ ܐܘ ܡܕܐ ܚܪܘܝܐ ܡܠܢ ܘܥܡܘ ܐܕܝܘܡ ܒܣܘܪܝܐ. ܒܘ ܚܪܒܢܘ ܘܥܡܘ ܣܪܝܘ ܐܘ ܐܡܫܝܚܘ ܣܪܝܘ ܡܢ ܓܠܘܙܡ ܣܝܡܬ ܕܩܘܕܪܝܢܐ ܡܛܝܢܐ. ܗܝ ܡܝܕܢܘ ܠܘ ܚܬܘ ܟܘܡܢܐ ܕܢ ܟܘܕ ܥܘܪܢ ܝܕܝ ܡܝ ܡܛܟܣܘܣܬܐ ܘܡܐ ܕܘܪܘܢܘܣܬܐ ܘܡܝ ܚܨܪܐ ܕܦܐ ܕܪܐ ܣܢܘܪܘܡܘܣܬܐ ܡܢ ܟܘܕ ܚܙܝܬ ܝܕܝ ܘܡܝ ܢܩܐ ܕܓܓܠܢܘ ܒܫܡܐ ܕܝ سياسة ܟܠ ܢܩܐ ܟܘܡܢܘ ܣܪܝܘ ܟܘܡܚܝܕ. ܘܐܡܫܬܐ ܟܬܢܐ ܕܝ ܡܛܟܣܘ ܕܟܘܥܝܫܝ ܒܣܘܪܝܐ ܘܒܓܘܠܘܬܘܣܬܐ. ܡܩܪܝܒܘ ܟܘܕܥܢܘ ܠܟܠ ܘܠܐ ܡܕܒܪܘܢܐ. ܒܣܘܪܝܐ ܣܝ ܡܪܠܝ ܘܗܪ ܟܣ ܕܥܒܕܘܬܘ ܒܘ ܣܪܝܘ ܙܕ ܟܢܓܚܘܬܘ. ܐܘ ܚܒܪܘ ܕܘ ܐܬܘܪܘ ܠܘ ܡܠܬܡܠܗ ܦܪܝܫܠܗ. ܠܬܢܘ ܐܢܘ ܡܩܒܠ ܕܘ مكتب ܙܒܢܘ ܕܢܘ ܐܬܘܪܝ ܕܟܬܘܐ ܠܗ ܐܡܦܪܛܘܪܝܐ ܕܒܢܝܡܝܢ ܛܪܘ ܠܘ ܦܡ ܡܓܠܛܘ. ܝܥܢܝ ܟܬܘܐ ܠܗ ܥܠ عيني ܘܕܒܒܝ. ܚܟܡܐ ܡܝ ܠܓܫ ܡܝ ܩܒܪܣ ܠܘ ܟܘܕܥܢܘ ܠܝܟܘ أهلا وسهلا. ܒܣ ܐܕܝܘܡܐ ܐܘ ܥܡܘ ܣܪܝܘ ܕܟܘܥܘܫ ܒܒܝܬ ܢܗܪܝܢ ܐܘ ܒܓܘܠܘܬܘ. ܡܝܕܝܢܐ ܩܢܕܐ، ܐܡܪܝܩܐ، ܐܘܣܬܪܠܝܐ ܘܗܪܟܝ. ܗܫܬܐ ܕܥܒܕܝܢܐ ܒܘ ܣܪܝܘ ܠܬܢܐ ܓܠܛܘ. ܗܫܬܐ ܠܬܢܐ ܡܫܛܘܚܪܐ. ܚܕ ܡܠܝܐ ܝܗܘܕܘ 2000 ܫܢ̈ܐ ܒܓܘܠܘܬܘ، ܠܬܘܐ ܠܗ ܩܛܪܘ ܕܘ ܫܡܘ ܫܪܒܘܬܐ ܡܚܠܦܐ ܒܣ ܟܬܘܐ ܠܗ ܥܦܪܘ ܡܩܕܫܘ، ܐܬܪܘ ܡܩܕܫܘ ܠܫܢܐ ܒܡܚܝܐ ܘܟܬܘܐ ܠܗ ܡܝܕܘܢܐ ܡܩܕܫܐ ܕܡܠܬܡܢܐ. ܐܚܢܐ ܣܝ ܟܬܠܢ ܐܘ ܥܦܪܝܕܢ ܐܠܢ ܡܩܕܫܘ ܚܕ ܛܘܪ ܥܒܕܝܢ ܚܕ ܕܝܪܐ ܐܘ ܒܣܘܪܝܐ ܐܘ ܒܛܘܪ ܥܒܕܝܢ. ܐܘ ܥܦܪܢܘ ܕܝܕܢ ܐܝܕܐ ܐܠܢ ܡܩܕܫܘ ܝܘ ܘܐܝܡܘ ܡܩܕܫܬܘ ܝܘ ܒܝܬ ܢܗܪܝܢ ܐܘ ܐܪܡ ܢܗܪܝܢ، ܟܘܠܘܙܡ ܡܫܓܠܝܢܐ ܐܫܡܘ ܐܘ منطق ܕܝܕܢ ܐܝ مصلحة ܕܝܕܢ ܚܕ ܥܡܘ ܚܕ ܐܡܬܘ، ܐܝ ܩܠܐ ܕܐܢ ܫܡܘܢܐ ܡܬܪܟܝܢܐ ܠܗ، ܡܥܕܘܠ ܪܡܚ ܠܟ ܬܝܡܘ ܒܣ ܒܐܫܡܘ ܡܚܝܕܘܢܘ ܐܝ بلدية ܕܓܘ ܬܪܣܘ ܡܓܕܡܘܠܝ ܐܘ ܕܣܘܩܘܠ ܡܓܕܡܘܠܝ ܠܘ ܚܪܘܠܝ. ܐܝܢܐ ܩܐ ܚܪܬܘ ܡܪܠܝ ܕܝܣܟ ܕܘܡܢܘ. ܟܬܠܢ ܕܝܪܐ ܒܐܘܪܘܦܐ، ܐ ܕܝܪܢܝ ܚܝ ܩܢܫܪܢ ܚܘܕܐ ܩܕܡܝ ܕܢܨܝܘܢ ܟܦܐ ܚܘܕܡܝ ܐܝ ܡܪܕܘܬܘ ܐܘ ܠܫܢܘ ܣܪܝܘ، ܚܘܠܩܝܢܐ ܠܢ ܡܠܦܘܢܐ ܘܡܥܝܫܝܢܐ ܪܘܚܢ ܡܘܕܫܢܐ ܚܕ ܥܡܘ ܐܘܪܘܦܝ ܣܝ ܘܠܘ ܒܐܘܪܘܦܐ. ܐܝܕܐ ܗܘܝ chance ܒܘ ܡܕܢܚܘ ܡܨܥܘܝܘ ܚܕ ܣܘܪܝܐ، ܚܠܝܩ ܐܡܟܢ ܕܐܘܬܘܢܘܡ ܐܘ ܠܒܢܢ، ܟܝܬܘ ܗܫ ܐܡܟܢ ܒܠܟܐ ܒܠܒܢܢ ܣܢܐ ܟܕ ܐܬܪܐ ܡܫܝܚܝܐ ܕܓܠܒܐ ܡܕܘܢܐ ܩܘܕܪܝܢܐ ܣܝܡܝܢܐ. ܝܥܢܝ ܐܘ ܚܝܠܝܕܢ ܟܠܗ ܠܐ ܡܣܟܪ ܠܢ، ܗܫ ܟܬܠܢ ܐܫܡܐ ܕܒܗܪܐ ܘܝܪܩܐ، ܒܣ ܟܠܘܙܡ ܠܗ ܥܒܘܕܐ ܩܫܝܐ، ܟܠܘܙܡ ܠܗ ܥܒܘܕܐ ܟܕ ܡܝܠܝܬܢ̈ܐ مناضلين، ܕܩܘܕܪܝ ܣܝܡܝ ܦܕܟܪܝܐ ܙܕ ܡܘܡܕܐ ܕܘܥܕܐ ܕܟܘ ܣܝܡܝܢܐ. ܐܗܐ ܥܡܐ ܗܘܟܐ ܟܘ ܩܝܡܝ. ܠܐ ܟܒܥܢܐ ܡܟܟܢܐ ܒܕܝܬܝ ܕܘ تاريخ، ܒܣ ܥܡܐ ܕܠܘܠܗ ܓܠܒܐ تضحية ܐܘ ܦܕܟܪܝܐ ܪܒܬܐ ܕܠܐ ܣܡ ܠܗ ܠܐ ناجح. ܐܚܢܐ ܥܡ ܚܒܘܠ ܕܘܡܢܐ ܟܬܠܢ ܓܓܠܝܐ ܟܠܢܐ ܩܐ ܙܕ ܡܘ عمل ܕܝܕܢ. ܒܚܘܕܪܐ ܟܘ ܡܫܓܘܠܝܢܐ، ܒܓܘܬܐ ܟܘ ܡܫܓܘܠܝܢܐ، ܒܟܠ ܕܘܟܬܐ ܟܘ ܡܫܓܘܠܝܢܐ ܓܠܒܐ ܡܕܘܢܐ، ܒܣ ܓܠܒܐ ܫܡܐ ܟܘ ܣܝܡܝܢܐ. ܝܥܢܝ ܐܕܝܘܡ ܡܠܝ ܡܬܠܐ ܐܘ ܚܕܐ ܚܟܡܬܐ ܟܡܠܢ ܢܥܝܡܐ ܟܡܪܘ ܕܙܘܕܐ ܡܫܓܠ ܟܘܝܠܗ وقت مفتكر. ܫܪܘܠܘ ܝܘ. ܗܘܟܐ ܝܘ. ܛܘܪܝܢܐ ܠܥܠܝܘ؟ ܡܚܠܦ ܓܓܠܝܐ ܙܘܕܐ عمل. ܡܛܝܢܐ ܠܝ ܚܪܝܬܘ ܕܝ ܬܚܪܣܘ. ܡܪܡܐ ܕܚܪܢܐ. ܠܘ ܡܕܐ ܕܘܡܢܐ ܗܬܐ ܐܘܢܐ ܟܘ ܛܘܠܒܢܐ ܠܐ ܥܒܕ ܕܝܡܬܐ ܕܟܬܢܐ ܟܫܝܪ̈ܐ ܘܢܗܝܪ̈ܐ ܕܟܘ ܥܒܕܝ ܒܫܪܝܪܘܬܐ، ܐܝܟܐ ܕܥܒܕܝ ܛܪܘ ܥܒܕܝ ܛܘܠܒܢܐ ܠܟܠܗ ܟܫܝܪܘܬܐ، ܘܚܠܡܢܐ ܠسيدنا ܘܦܛܪܝܪܟܐ ܘܕܡܥܘܢ ܠܢ ܙܬܪ ܒܫܘܠܐ ܕܝܡܬܐ ܘܟܘ ܡܫܬܥܒܪ ܠܝܕܐ ܙܬܪ ܡܩܟܝ ܒܕܘܡܢܐ. ܐܘ ܫܡܐ ܣܘܪܝܝܐ ܕܟܠܢ ܝܢܐ ܡܩܕܫܝܢܐ ܠܗ ܩܘܕܪܝܢܐ ܥܒܕܝܢܐ ܥܠ ܐܘ ܫܡܢܐ ܘܫܠܡܐ ܠܡܦܪܓܘܢܝܕܢ ܐܝܟܐ ܕܟܬܢܐ ܒܘܬܪܐ ܘܒܘܪܝܒܝ. ܒܫܝܢܐ ܬܘܕܝ ܡܝܩܪܐ ܢܥܡܢ ܫܒܘ ܐܘ ܕܒܝܬ ܫܒܘ. ܒܝܬ ܫܒܘ. ܒܝܬ ܒܣܡ ܝܟ ܕܘܡܢܐ ܢܥܡܢ ܕܒܝܬ ܫܒܘ. ܒܫܝܢܐ ܒܫܠܡܐ ܬܘܠܝ ܠܘܟ ܕܐܬܐ ܡܕܠܘܟ ܠܘ ܙܒܢܢ ܩܐ ܚܪܝܬܘ. ܕܟܬܠܢ ܗܘܟܐ ܟܘܬܝܢܐ ܒܫܪܘ ܢܘܩܘܨܐ ܢܣܬܝ ܒܝܢ ܐܘ ܥܡܝܕܢ، ܩܢܘܡܐ ܒܘ ܫܟܠܢܐ ܕܟܬܝ ܕܚܬܐ ܥܠ ܐܝ سياسة ܕܘܬܪܐ ܕܘܡܢܐ ܕܐܕܝܘܡ ܕܟܘ ܡܠܟ ܘܕܡܝܩܡ، ܡܘܚܣ ܦܨܝܚܘܝܢ ܕܟܘ ܡܕܬ ܠܘܟ ܙܒܢܐ ܘܕܐܬܐ ܕܦܢܐ ܠܘܟ ܫܘܠܢ̈ܐ ܒܘ ܫܟܠܢܐ. ܡܢ ܓܓܝܠܝܢܐ ܦܪܓܘܢܐ ܡܝܩܪܐ ܗܝܐ ܟܝܬܘ ܘܬܪܐ ܟܝ ܒܚܐ ܓܠܒܐ ܘܓܠܘܙܡ ܣܬܐ ܡܓܓܘܠܝܢܐ ܓܠܒܐ ܢܩܒܐ ܬܚܪܙܘܬܐ ܫܟܠܐ ܕܚܪ̈ܢܐ. ܓܓܝܠܝܢܐ ܥܠ ܓܘܒܘܝܐ ܕܬܘܪܟܝܐ ܓܢܛܪܝܢܐ ܚܘܙܝܢܐ ܡܕ ܚܘܫܒܐ ܡܢ ܟܬܘܒܐ ܡܢ ܡܫܚܠܦ ܗܠܒܬ ܥܠ ܟܬܠܢ ܬܡܐ ܥܡܐ ܓܡܓܓܘܠܝܢܐ ܥܠܝ، ܓܡܓܓܘܠܝܢܐ ܥܠ ܓܘܒܘܝܐ ܕܘܡܢܐ ܕܐܘܣܬܪܠܝܐ ܐܘ ܕܟܢܕܐ ܐܘ ܕܘܟܬܐ ܚܪܬܐ ܐܘ ܕܐܦܪܝܩܐ ܬܘܝܐ ܗܠܒܬ ܐܘ ܥܡܝܕܢ ܬܡܐ ܓܡܓܓܘܠܝܢܐ ܥܠܝ ܚܘܙܝܢܐ ܕܠܘ ܕܣܘܡ ܫܝܢܘ ܕܡܝܢܩܐ ܓܒܐ ܛܒܐ ܕܩܘܕܪܝ ܠܘ ܥܡܝܕܢ ܗܠܒܬ ܐܝ ܚܐܪܘܬܐ ܘܫܝܢܘ ܬܘܝܐ ܒܘܬܪܐ. ܘܥܠ ܐܝ ܥܝܫܐ ܕܥܡܐ ܟܘܪܕ ܡܫܝܠܝ ܡܝܩܪܐ ܢܥܡܢ ܫܒܘ ܥܠ ܫܘܠܐ ܕܟܘܐ ܐ ܟܘܪܕܘܝܐ ܕܟܘ ܟܒܥܝ ܡܝܕܝ ܐܝܕܐ ܒܘ ܙܘܪ ܐܘ ܐܝܕܪ ܒܘ ܥܦܪܡ ܕܣܪܝܘ ܕܠܬܢܐ ܒܘܬܪܐ ܕܢܦܝܩܝ ܡܓܠܘܠܐ ܘܡܕܢܘܣܬܐ ܟܘܡܠܬ ܠܗ ܥܣܠܝܐ ܘܠܬ ܫܪܘܪܘ. ܗܢܘܣܬܐ ܡܠܢ ܐܝܕܐ ܕܫܡܥܘܬܝ ܘܡܘܚܡܐ ܕܚܪܢܐ ܡܠܐ ܣܘܡܪ ܟܒܚܘܡܐ ܫܡܥܘܬ ܠܝ ܐܘܢܟ ܡܡܛܝܢܐ ܠܪܝܫܘ ܢܬܐ ܬܡܐ ܕܘ ܡܕܢܐ ܕܠܘܐ ܘܕܘ ܥܦܪܘ ܐܘ ܐܝ ܕܘܟܬܐ ܕܚܠܝܘ ܕܠܙܝܐ ܡܝܕܘ. ܝܐ ܐܘ ܫܘܠܐ ܕܝܚܕܘܝܬܘ ܓܠܒܐ ܟܘܪܐ ܟܘܬܐ ܘܦܬܟܪ ܕܘ ܢܥܡܢ ܕܡܫܝܠܝ ܡܐ ܒܘܬܪܐ ܙܘܕ ܡܘ ܣܘܪܝܘ ܓܠܘܙܡ ܠܢ، ܒܘ ܣܘܪܝܘ ܟܘܡܪ ܛܘܟ ܡܝܚܝܬ ܕܘ ܥܡܐ ܬܡܐ ܗܠܒܬ ܒܘܬܪܐ ܘܚܘܙܝ ܟܠ ܚܕ ܡܚܠܦ ܛܘܠܒ ܛܪܘܣܘܝܡ، دائما ܐܚܢܐ ܟܬܠܢ عادة ܟܘ ܛܠܒܝܢܐ ܒܘܫ ܨܒܝܚܐ ܪܝܬܘ ܡܠܢ ܟܘ ܡܓܓܘܠܝܢܐ ܙܕ ܡܕ ܟܘ ܡܦܬܟܪܝܢܐ ܐܘ ܕܣܝܡܝܢܐ. ܡܘܚܣܐ ܟܠ ܚܕ ܛܪܘ ܡܓܪܒ ܕܡܥܘܢ ܣܘܝܡ، ܢܩܒܐ ܕܟܝܬܘ ܓܓܠܝܐ ܟܡܝ ܡܕܐ ܬܘܝܐ ܕܘܓܠܘܣ ܕܚܕ ܡܓܓܠ ܥܠܝ ܓܠܒܐ ܟܘܝܐ ܕܫܪܘܪܘ. ܡܕܐ ܠܝܬܘ ܣܬܐ ܠܘ ܣܝܡܝܢܐ، ܐܚܢܐ ܟܠ ܕܟܘ ܡܓܓܘܠܝܢܐ ܥܠ ܐܘ ܩܛܪܐ ܟܘ ܣܝܡܝܢܐ ܠܗ ܩܛܪܐ. ܓܪܒܝܢܐ ܡܓܓܘܠܝܢܐ ܥܠ ܐܝ ܛܒܘܬܐ ܥܠ ܡܕܘܢܐ ܕܟܬܠܢ ܘܕܫܘܓܠܝܢܐ ܥܡ ܚܕܘܕܐ ܡܬܝܩܢܐ ܡܕܘܢܐ ܚܪ̈ܢܐ ܟܦܫܪܝ ܡܝܩܡ ܪܘܚܝܐ ܘܓܙܢ ܥܡ ܐܘ ܙܒܢܘ. ܗܘܠ ܬܚܪܣܬܘ ܚܪܝܬܘ ܡܬܝܩܢܐ ܡܕ ܚܘܫܒܐ يمكن ܬܘܝܠܝܢܐ ܩܐ ܚܪܝܬܘ ܗܪܟܐ، ܬܚܪܣܬܘ ܢܩܐ ܚܪܝܬܘ ܗܪ ܟܠ ܝܘܡ ܡܕ ܚܘܫܒܐ ܟܘܡܢܢ ܚܘܠܠܝܘ ܒܣܝܡܐ ܘܦܘܫܘܢ ܒܫܠܡܐ.